ຊາວລາວຜູກພັນໄມຕີ ຮ່ວມສາມັກຄີຮັກຮ່ວມກັນ ຮັກຊາດຮັກປະເທດເຮົາ ຮັກເຈົ້າໂພເກດເກສາ ຮ່ວມຮັກຮ່ວມສາສະໜາ ແຕ່ບູຮານມາຮັກສາດິນແດນ ບໍ່ໃຫ້ຊາດໃດມາລວນຫາວີ ລົບກວນຍາດແຍ່ງຊິງເອົາ ໃຜຄືນເຂົ້າມາລວນວຸ່ນວາຍ ສູ້ຈົນຕົວຕາຍຕ້ານທານສັດຕູ ຊ່ວຍເສີດສູ້ເລືອດເນື້ອເຊື້ອເຜົ່າ ຟື້ນຟູຜູ້ເອົາບັນເທົາທຸກກັນ. ສະບາຍດີທ່ານຜູ້ຊົມທີ່ເຄົາລົບ, ຍິນດີຕ້ອນຮັບເຂົ້າສູ່ລາຍການລາວຄໍເນີເນາະ. ພົບກັບຂ້າພະເຈົ້າອີກ ແລະ ລາຍການລາວຄໍເນີ ມຸມຂອງລາວເນາະ, ຂ້າພະເຈົ້າແສງຈິດດາໄລ ຜູ້ດຳເນີນລາຍການ. ມື້ນີ້ກໍແມ່ນມື້ວັນອັງຄານເນາະ, ວັນທີ 18 ເດືອນມິຖຸນາ ປີ 2013 ເນາະ ຫຼືວ່າເດືອນຈູນປີ 2013. ກະຂໍຖາມສະບາຍພໍ່ແມ່ພີ່ນ້ອງທຸກໆຄົນທີ່ຕິດຕາມຊົມລາຍການຂອງຂ້າພະເຈົ້າເປັນປະຈຳ ແລະກະໃຫ້ການອຸ້ມຊູສະໜັບສະໜູນມາຕະຫຼອດເນາະ, ບໍ່ວ່າແຕ່ທາງໜ້າຈໍ ແລະ ຫຼັງຈໍ ບໍ່ວ່າຈະເປັນກຳລັງໃຈ ແລະ ກຳລັງຊັບທຸກໆທ່ານເນາະ, ຜູ້ລະເລັກລະນ້ອຍປະກອບສ່ວນເຂົ້າມາ. ຂ້າພະເຈົ້າກໍຂໍສະແດງຄວາມຂອບອົກຂອບໃຈທຸກໆທ່ານເນາະ ທີ່ມາຮ່ວມປັນພະລັງ ເຮັດໃຫ້ລາຍການນີ້ຢູ່ຕໍ່ໄປໄດ້. ແລ້ວກໍຂໍຖາມສະບາຍພໍ່ແມ່ພີ່ນ້ອງທຸກໆຄົນທີ່ຕິດຕາມຊົມລາຍການຂ້າພະເຈົ້າທາງຢູທູບ ໂດຍສະເພາະກັບຜູ້ຢູ່ໃນປະເທດລາວເນາະ, ເພາະວ່າຂ້າພະເຈົ້າໄດ້ເຊັກຕົວເລກຂອງທ່ານຜູ້ຊົມຢູ່ໃນປະເທດລາວເຮົາ ປາກົດວ່າມີ 30,000 ກວ່າຄົນທີ່ໄດ້ຕິດຕາມຊົມລາຍການຂອງຂ້າພະເຈົ້າເນາະ ທາງຢູທູບ. ກໍຂໍຂອບໃຈນຳທຸກໆທ່ານ ແລະ ບາງທ່ານກໍໄດ້ຕິດຕໍ່ເຂົ້າມາທາງເຟສບຸກ ລົມນຳຂ້າພະເຈົ້າເປັນປະຈຳເນາະ, ກໍແປວ່າເພິ່ນກໍ ຄັນຊິເວົ້າແລ້ວ ເພິ່ນກໍສະໜັບສະໜູນລາຍການຂອງໄທເຮົາ ແມ່ນບໍ່ ທີ່ເປັນກະບອກສຽງໃຫ້ພໍ່ແມ່ພີ່ນ້ອງປະຊາຊົນ ຜູ້ທີ່ປາກບໍ່ໄດ້ອາຍບໍ່ດັງ ແລ້ວກໍໂດຍສະເພາະຜູ້ທີ່ທາງນອກປະເທດ ຜູ້ທີ່ປາກໄດ້ອາຍດັງ ຜູ້ທີ່ຢາກປະກອບສ່ວນ ມີຄວາມຄິດຄວາມເຫັນ ແມ່ນວ່າເຂົ້າມາປະກອບສ່ວນໃນບັນຫາ ຫຼືວ່າປະເດັນຕ່າງໆ ກ່ຽວກັບເລື່ອງປະເທດຊາດບ້ານເມືອງຂອງໄທເຮົາ ໂດຍສະເພາະກ່ຽວກັບສະພາບການທີ່ເກີດຂຶ້ນຢູ່ໃນບ້ານເຮົາໃນປັດຈຸບັນເນາະ. ໝາຍຄວາມວ່າ ໄທເຮົາກໍພະຍາຍາມຕິດຕາມເອົາຂ່າວຄາວ ເອົາຂໍ້ມູນມາສະເໜີໃຫ້ພໍ່ແມ່ພີ່ນ້ອງໄດ້ຊາບນຳກັນທົ່ວເຖິງກັນ. ມື້ນີ້ກໍແປວ່າເປັນອີກມື້ໜຶ່ງທີ່ຂ້າພະເຈົ້າໄດ້ນຳເອົາປະເດັນພິເສດໜ້ອຍໜຶ່ງເນາະ, ເພາະວ່າມັນເປັນປະເດັນອັນທີ່ດັງໃນທົ່ວໂລກດຽວນີ້ເນາະ, ບາງມື້ວານນີ້ມາຮອດມື້ນີ້ເນາະ, ກໍຄືວ່າປະເດັນຂອງອັນພະສົງເນາະ ເນນຄຳ ທີ່ດັງຢູ່ໃນອັນສື່ທົ່ວໂລກວ່າຊັ້ນຊະເນາະ, ບໍ່ວ່າຈະເປັນສື່ໜັງສືພິມ, ສື່ອອນລາຍ ຫຼືວ່າເປັນສື່ຂອງໂທລະທັດທີວີເນາະ ຂອງປະເທດໄທ, ເພິ່ນກໍໄດ້ອອກມາສະເໜີຂ່າວວິພາກວິຈານກັນໄປຕ່າງໆນານາເນາະ. ຂ້າພະເຈົ້າເອງກໍໄດ້ຕິດຕາມຂ່າວໂຕນີ້ ແລ້ວກໍໄດ້ນຳເອົາມາອອກອາກາດ ຄລິບມາເປີດໃຫ້ພໍ່ແມ່ພີ່ນ້ອງຊົມເນາະ ວ່າຂ່າວໂຕນີ້ນີ້ມັນເປັນຄືແນວໃດ, ຄວາມຈິງ ຄວາມບໍ່ຈິງ. ເພາະວ່າຫຍັງ ມັນກໍມີການພົວພັນນຳສັງຄົມລາວເຮົາຢູ່ໃນຕ່າງປະເທດນີ້ເຊັ່ນດຽວກັນເນາະ. ເພາະວ່າຢູ່ໃນສະຫະລັດອາເມລິການີ້ ເພິ່ນກໍໄດ້ມາຢ້ຽມມາຢາມ ມາແວະມາຢູ່ຕະຫຼອດວ່າຊັ້ນເນາະ, 2-3 ເດືອນເພິ່ນກໍກາຍມາ. ແລ້ວກໍຢູ່ໃນ Southern California ນີ້ ແມ່ນບໍ່ ຢູ່ໃນພາກໃຕ້ຂອງຄາລິຟໍເນຍນີ້ ເພິ່ນກໍມີອັນວັດ ຫຼືວ່າມີສຳນັກສົງວ່າຊັ້ນຊະເນາະ, ຍັງຊິເອີ້ນເປັນວັດແທ້ໆ ກໍຄືຊິບໍ່ທັນຖືກ ເພາະວ່າຕາມຂໍ້ມູນທີ່ຂ້າພະເຈົ້າໄດ້ມາຫັ້ນ ກໍຍັງບໍ່ທັນມີສິມເນາະ, ກໍໝາຍເຖິງວ່າເປັນໄດ້ແຕ່ທີ່ພັກຂອງສົງວ່າຊັ້ນຊະເນາະ ທີ່ເພິ່ນສ້າງໃຫຍ່ໂຕມະໂຫລານຢູ່ເຂດເມືອງເຕມິກູລາເນາະ ລະຫວ່າງຊັນດີເອໂກກັບອອເຣນຈ໌ຄາວຕີເນາະ. ຫຼາຍຜູ້ຫຼາຍທ່ານ ຄົນລາວເຮົາກໍເຫຼື້ອມໃສ ກໍໄປຊ່ອຍວ່າຊັ້ນຊະເນາະ, ເພິ່ນອັນບໍລິຈາກ ເພິ່ນທຳບຸນທຳທານ ກໍແປວ່າເພື່ອສ້າງສາວັດເພິ່ນ ຫຼືວ່າຫໍທີ່ພັກຂອງສົງ ແລ້ວກໍ ສຸດແລ້ວແຕ່ເພິ່ນຊິເອົາໄປໃຊ້ຈ່າຍທາງໃດເນາະ ເຮົາກໍບໍ່ຮູ້ຈັກນຳ. ແຕ່ວ່າມັນເປັນຂ່າວອອກມາກໍຍ້ອນວ່າມັນມີຢູ່ໃນອອນລາຍ ຢູ່ໃນຢູທູບ ຢູ່ໃນອັນນັ້ນຕ່າງໆ ທີ່ວ່າເພິ່ນໄປໂພສເນາະ ກໍຄືວ່າເພິ່ນໃຊ້ຊີວິດແບບທີ່ໂອ່ໂຖງວ່າຊັ້ນຊະເນາະ ມີເຮືອບິນສ່ວນໂຕ ມີລົດສ່ວນໂຕ ມີນັ້ນມີນີ້ ໄປຫັ້ນໄປນີ້ຢູ່ຕະຫຼອດ. ແລ້ວກໍແປວ່າຢູ່ທາງປະເທດໄທກໍເຊັ່ນດຽວກັນເນາະ ເພິ່ນກໍເຄື່ອນໄຫວແບບດຽວກັນ ມີຮອດເຮລິຄອບເຕີສອງລຳສາມລຳ ຢູ່ປະເທດໄທກໍເຊັ່ນດຽວກັນເນາະ. ຫຼາຍໆສຳນັກຂ່າວກໍວິພາກວິຈານວ່າ ພຶດຕິກຳດັ່ງກ່າວຂອງເນນຄຳນີ້ ມັນບໍ່ຢູ່ໃນຂອບເຂດຂອງສົງວ່າຊັ້ນຊະເນາະ ພະສົງ. ເພາະວ່າທຳມະດາແລ້ວຫັ້ນ ພະສົງຫັ້ນແມ່ນຕ້ອງໃຊ້ຊີວິດທີ່ວ່າແບບທຳມະດາ ທຳມະດາທີ່ສຸດ ກໍຄືວ່າລົດກິເລດຕັນຫາລົງຫຼາຍໆວ່າຊັ້ນຊະເນາະ ແລ້ວກໍເລັ່ງລັດ ແມ່ນບໍ່ ສິດສອນທຳມະ ຫຼືວ່າຄຳສັ່ງສອນຂອງພະພຸດທະເຈົ້າໃຫ້ພໍ່ອອກພໍ່ຕົນ ຫຼືວ່າພໍ່ແມ່ພີ່ນ້ອງທີ່ເຫຼື້ອມໃສໃນພຸດທະສາສະໜາເນາະ ອັນນັ້ນເປັນຫຼັກ. ແຕ່ວ່າເບິ່ງພຶດຕິກຳຂອງເພິ່ນແລ້ວນີ້ ທາງຂ່າວຕ່າງປະເທດເຂົາກໍບອກວ່າມັນບໍ່ແມ່ນພະສົງທຳມະດາວ່າຊັ້ນຊະເນາະ ມັນໂອ່ໂຖງຜິດປົກກະຕິ ແມ່ນບໍ່? ກໍມີຄຳຖາມກ່ຽວກັບເລື່ອງທີ່ໄປທີ່ມາຂອງເງິນເພິ່ນ ຂອງຜູ້ທີ່ບໍລິຈາກຫຼາຍໆດ້ານເນາະ ໂດຍສະເພາະບໍລິຈາກເຮືອບິນເຈັດຈັ່ງຊັ້ນເນາະ ບໍລິຈາກອັນນັ້ນອັນນີ້ຢ່າງໃຫຍ່ໂຕມະໂຫລານຫັ້ນ ເຂົາກໍຕັ້ງຄຳຖາມວ່າເງິນຊຸມນັ້ນຫັ້ນເອົາມາຈາກໃສ ເປັນແບບໃດ? ອັນນີ້ກໍແປວ່າເຮົາກໍຕິດຕາມຂ່າວໄປນຳກັນເນາະ. ຂ້າພະເຈົ້າກໍບໍ່ໄດ້ສະຫຼຸບຫຍັງ ກໍມີແຕ່ຢາກເອົາມາສະເໜີໃຫ້ພໍ່ແມ່ພີ່ນ້ອງໄດ້ຟັງນຳກັນວ່າຂ່າວຕ່າງປະເທດ ແລະ ຂ່າວຂອງປະເທດໄທເອງ ເຂົາວ່າຈັ່ງໃດເລື່ອງນີ້ເນາະ. ເພາະເພິ່ນກໍເປັນພະສົງມາຈາກປະເທດໄທ. ເຊີນຕິດຕາມຂ່າວ. สวัสดีครับท่านผู้ชมครับ สวัสดีครับ สวัสดีครับ ข่าวค้นคนเนชั่นในค่ำคืนนี้นะฮะ ก็คือวันจันทร์ต้นสัปดาห์นะฮะ ครับ เราเริ่มด้วยเรื่องยิ่งใหญ่เลยนะครับ ก็เป็นหนึ่งในสัญลักษณ์สีในธงชาติของเรานะครับ ก็คือชาติ ศาสนา พระมหากษัตริย์ ครับ เราจะพูดถึง ศาสนา ศาสนา สีขาว เห็นไหม วันนี้ โห เริ่มต้นโปรยดีไหมฮะ แจ๋วมากเลย ฮะ เยี่ยมมากเลย สุดยอดเลย ให้มันดูว่ามันยิ่งใหญ่จริงๆ ครับ นะฮะ สีขาวคือสีที่หมายถึงศาสนา ใช่ครับ นะฮะ แต่ก็ในช่วงหลายเดือนที่ผ่านมานะครับ ในโลกโซเชียลเน็ตเวิร์กก็จะมีการโพสต์คลิปเกี่ยวกับเรื่องของพระสงฆ์องค์พระเจ้า และส่วนใหญ่นะครับ คือเกือบจะ 100% ก็ถ้าเกิดปรากฏเป็นคลิปอยู่ในชุมชนสังคมออนไลน์นั้นก็มักจะเป็นเรื่องในด้านลบ ครับ แล้วล่าสุดนี่แบบลบแบบลบสุดๆ นะฮะ คือดูแล้วเนี่ยนะฮะ พุทธศาสนิกชนก็คงจะดูแล้วมีความสุขไปไม่ได้นะฮะ แม้กระทั่งคนที่นับถือศาสนาอื่นนะครับ ดูแล้วเนี่ยบางทีอาจจะแบบยืนอยู่วงนอกแล้วก็ส่ายหัวให้กับศาสนานี้นะฮะ ครับ นี่เป็นภาพที่ปรากฏในคลิปตามที่ได้รายงานมาตลอดนะครับ ทั้งวันวันนี้ก็เป็นพระที่เรียกว่าพระเจ็ตก็แล้วกัน พระเจ็ต ก็ยังดี เครื่องบินเจ็ต ทำไมฮะ ดีกว่า แยก ดีกว่าเอาเจ็ตมาไว้ข้างหน้า นี่นะฮะ โอ้โห นี่ตามชื่อของคลิป ก็อย่างที่เราทราบนะฮะ เครื่องบินเจ็ตประจำองค์สองนะฮะ ก็เป็นภาพที่เขาบรรยายในคลิปว่าอยู่ที่สนามบินอุบลราชธานี แต่เป็นพระอยู่ที่ศรีสะเกษ ครับ แล้วก็เป็นจังหวัดไหนไม่เป็น ดันเป็นจังหวัดศรีสะเกษนะฮะ จังหวัดที่มีปัญหาเรื่องรถหรู ที่กำลังจะไปส่งที่ศรีสะเกษ แต่เจอไฟไหม้ซะก่อนที่ปากช่องนะครับ วันนี้เรื่องนี้นะครับ ทางด้านของผู้อำนวยการสำนักงานพระพุทธศาสนาแห่งชาตินะครับ คุณนพรัตน์ เบญจวัฒนานันท์นะครับ ก็บอกนะฮะว่าตามข่าวที่มีการวิพากษ์วิจารณ์กันนะครับ ว่านี่ใช่หลวงปู่เณรคำ ฉัตติโก พระสงฆ์ชื่อดัง แห่งวัดป่าขันติธรรม ตำบลยาง อำเภอกันทารม จังหวัดศรีสะเกษ ใช่หรือไม่ ผอ.นพรัตน์บอกว่าก็ยังตอบไม่ได้ ยังบอกไม่ได้ว่าเป็นหลวงปู่เณรคำ หรือพระสงฆ์รูปไหน ก็ต้องรอรายงานจากสำนักงานพระพุทธประจำศรีสะเกษซะก่อนนะครับ ถามว่าพระรูปนี้เป็นเจ้าของเครื่องบินหรือไม่นะครับ ส่วนตัวของ ผอ.นพรัตน์ก็บอกว่ายังมองในแง่ดีว่าพระสงฆ์ทุกรูปคงไม่สามารถเป็นเจ้าของเครื่องบินส่วนตัวได้ เพราะต้องผ่านกระบวนการตรวจสอบฐานะทางการเงิน มีใบอนุญาตการบิน การจอด อาจจะเป็นเครื่องบินของญาติโยมหรือลูกศิษย์ก็ได้ ຕ່ຫາກຖາມແລ້ວວ່າຜິດໄໝນະຮະ ກໍຜິດອາຈາລະ ພຶດຕິກຳໂອເວີ ສວມແວ່ນຕາ ມີກິລິຍາມາລະຍາດ ຄວາມປະພຶດໄມ່ເໝາະສົມ ໄມ່ສອດຄ່ອງກັບສະຖານະຂອງຄວາມເປັນພະສົງ ທຳໃຫ້ຜູ້ພົບເຫັນເສື່ອມສັດທາ ຄວາມເຊື່ອ ຄວາມເຫຼື້ອມໃສໃນບຸກຄົນເຫຼົ່ານັ້ນ. ຄົນທີ່ເຄີຍສັດທາເຫຼື້ອມໃສຢູ່ແລ້ວກໍຈະຈືດຈາງ ເສື່ອມຄວາມເຄົາລົບນັບຖືລົງ. ພຸດທະສາສະນິກະຊົນດູແລ້ວກໍຫົດຫູ່ໃຈ ດູແລ້ວກໍໄດ້ແຕ່ປົງສັງເວດ. ນີ້ຮະ ໃນຂະນະທີ່ຜູ້ອຳນວຍການພຸດທະສາສະໜາປະຈຳສີສະເກດນະຄັບ ຜອ ວິໂຣດ ໄຊວັນນານະຄັບ ກໍບອກວ່າກໍຈະໄປຕວດສອບສອງປະເດັນ ຕວດສອບປະຫວັດທີ່ພັກສົງທີ່ພຳນັກຂອງຫຼວງປູ່ເນນຄຳ ວ່າປັດຈຸບັນຖືກຕ້ອງຫຼືໄມ່ນະຄັບ. ເບື້ອງຕົ້ນເທົ່າທີ່ຕວດສອບທີ່ຫຼວງປູ່ເນນຄຳພຳນັກຢູ່ນັ້ນ ຮຽກວ່າທີ່ພັກສົງທົ່ວໄປ ຍັງໄມ່ມີສະຖານະເປັນວັດ. ສອງ ຈະຕວດສອບປະຫວັດຂອງຫຼວງປູ່ເນນຄຳວ່າ ທ່ານສັງກັດວັດໄຫນກັນແນ່ ຂຶ້ນຢູ່ກັບເຈົ້າຄະນະປົກຄອງໃດນະຄັບ. ແລ້ວກໍທາງດ້ານຂອງຜອ ສຳນັກພະພຸດປະຈຳສີສະເກດ ກໍໄປຕວດສອບນະຮະ ທີ່ສຳນັກສົງແຫ່ງໜຶ່ງທີ່ອຳເພີກັນທາລົມທີ່ສີສະເກດນະຄັບ ຊຶ່ງສຳນັກສົງແຫ່ງນີ້ຍັງໄມ່ໄດ້ຮັບຈັດຕັ້ງເປັນວັດ ຈຶ່ງເປັນແຄ່ທີ່ພັກສົງ ມີພະຊື່ດັງນະຮະ ຊຶ່ງມີລູກສິດມາກມາຍເປັນປະທານສົງ ມີພະສົງປະຈຳຢູ່ທີ່ວັດຫົກຮູບ. ຈາກການສັງເກດຕອນທີ່ທາງດ້ານຂອງຜອ ສຳນັກພະພຸດປະຈຳສີສະເກດໄປຕວດສອບ ໄມ່ເຈີລົດຫຼູນະຮະ ໄມ່ເຈີລົດຫຼູ ແລ້ວກໍສອບຖາມມັກຄະນາຍົກຂອງວັດ ກໍຊາບວ່າຊ່ວງນີ້ຫຼວງປູ່ໄມ່ຢູ່ວັດ ເພາະໄປປະຕິບັດກິດນິມົນ ຊຶ່ງຍາດໂຍມນິມົນໄປທີ່ປະເທດຝຣັ່ງເສດ ນີ້ນະຮະ. ອັນນີ້ຄົນທີ່ວັດບອກນະຮະ. ຍັງໄມ່ຊາບວ່າຈະກັບເມື່ອໄຫຮ່. ຜູ້ສື່ຂ່າວສອບຖາມເຖິງຄລິບວິດີໂອ ຊຶ່ງເຜີຍແຜ່ຢູ່ໃນຂະນະນີ້ເນີ້ຍນະຮະ ທາງມັກຄະນາຍົກບອກວ່າ ກໍວັນນີ້ໄມ່ໄດ້ດູຂ່າວເລີຍນະຮະ ກໍອອກທຳງານຕັ້ງແຕ່ເຊົ້າ ຈຶ່ງໄມ່ຮູ້ວ່າມັນໃຊ່ຫຼວງປູ່ທີ່ວັດນີ້ຫຼືໄມ່ ທີ່ສຳນັກສົງນີ້ຫຼືໄມ່ນະຮະ. ສະຫຼຸບແລ້ວນະຮະ ບ່າຍ 2 ໂມງເຄິ່ງ ຜອ ວິໂຣດ ກໍຕວດສອບແລ້ວນະຄັບ ກໍເຈີແຕ່ພະທີ່ດູແລວັດນະຮະ ຍັງໄມ່ມີລາຍລະອຽດໃດໆບົ່ງຊີ້ວ່າ ພະເຈັດ ຄືພະທີ່ຢູ່ທີ່ນີ້ນະ ຫຼືວ່າສຳນັກສົງທີ່ໄປຕວດເນີ້ຍ ທາງເຈົ້າສຳນັກຄືຫຼວງປູ່ເນນຄຳຫຼືເປົ່າ ກໍຍັງໄມ່ຮູ້. ນີ້ນະຮະ ຕິດກິດນິມົນໄປຝຣັ່ງເສດ. ໃຊ່ ຈະໃຊ່ຫຼືເປົ່ານະຮະ ດູນີ້ຮະ ຈະໃຊ່ຫຼືເປົ່າ ແຕ່ດູແລ້ວມັນກໍໃຊ່ນະ. ແນວທາງມັນອອກໄປທາງໃຊ່ອະ. ດູຮູບນີ້ນະຮະ. ແລ້ວວັນນີ້ເນີ້ຍນະຄັບ ຜູ້ສື່ຂ່າວກໍໄປທີ່ບ້ານຫຼັງໜຶ່ງ ທີ່ຕຳບົນຊາຍມູນ ອຳເພີພິບູນມັງສາຫານ ຈັງຫວັດອຸບົນລາຊະທານີ ເພາະວ່າຊາບມາວ່າສະຖານທີ່ແຫ່ງນັ້ນເນີ້ຍເປັນບ້ານຂອງຄຸນພໍ່ຄຸນແມ່ ໂຍມພໍ່ໂຍມແມ່ຂອງຫຼວງປູ່ເນນຄຳນະຮະ. ນີ້ນະຮະ. ແລ້ວປາກົດວ່າ ໂອ້ໂຫ ຄືໃຊ້ຄຳວ່າຄະລືຫາດດີກວ່າ ໄມ່ໃຊ່ບ້ານນະຮະ ເພາະວ່າຢູ່ໃນເນື້ອທີ່ປະມານ 1 ໄຮ່ນະຄັບ ຢູ່ຕົງຂ້າມກັບວັດປະຈຳໝູ່ບ້ານນະຄັບ ມີນາຍລັດ ແລະ ນາງສຸດໃຈ ສຸຂະຜົນ ຊຶ່ງເປັນບິດາມານດາຂອງພະວີລະພົນ ຊະຕິໂກ ຫຼື ຫຼວງປູ່ເນນດຳເນີ້ຍ ພັກອາໄສຢູ່ນະຮະ. ກໍໃຫຍ່ໂຕມະໂຫฬານຢ່າງພາບທີ່ເຫັນເນີ້ຍ ແລ້ວກໍຜູ້ສື່ຂ່າວບອກວ່າໃນບ້ານເນີ້ຍມີລົດຍົນກັບລົດຈັກກະຍານຍົນຊັອບເປີຈອດຢູ່ຫຼາຍຄັນນະຮະ ແລ້ວກໍສອບຖາມກັບຍິງໄວກາງຄົນທີ່ແຈ້ງວ່າເປັນຜູ້ດູແລບ້ານ ກໍບອກວ່າໂຍມພໍ່ໂຍມແມ່ຂອງຫຼວງປູ່ເນນຄຳຢູ່ລະຫວ່າງພັກຜ່ອນ ແລ້ວກໍໄມ່ຊາບເລື່ອງລາວຕ່າງໆ ກໍເລີຍໄມ່ຢາກຈະອອກຄວາມຄິດເຫັນນະຄັບ. ສອບຖາມເພື່ອນບ້ານ ເພື່ອນບ້ານບອກວ່າຫຼວງປູ່ເນນຄຳເນີ້ຍໄມ່ໄດ້ເດີນທາງມາທີ່ບ້ານແຫ່ງນີ້ຫຼາຍເດືອນ ຕົວເອງກໍໄມ່ຊາບເລື່ອງລາວອະໄລມາກນັກ ເພາະວ່າໄມ່ຄ່ອຍໄດ້ພູດກັນ. ອີກຄົນໜຶ່ງກໍເລົ່າໃຫ້ຟັງບອກວ່າເວລາຫຼວງປູ່ເນນຄຳເດີນທາງມາທີ່ບ້ານຫຼັງນີ້ເນີ້ຍ ຈະມີລົດຕຳຫຼວດທ້ອງທີ່ ແລະ ລົດຕຳຫຼວດທາງຫຼວງເນີ້ຍນຳຂະບວນດ້ວຍ ແລ້ວກໍໃນຂະບວນເນີ້ຍຈະມີລົດແບບຫຼູຫຼາລາຄາແພງເນີ້ຍນັບ 10 ຄັນນະ ແລ້ວມາເຖິງເນີ້ຍກໍຂັບເຂົ້າໄປໃນບ້ານເລີຍ ຄືຈະໄມ່ໄປສຸງສິງພູດຄຸຍກັບເພື່ອນບ້ານແຖວນັ້ນເລີຍນະຮະ. ເນີ້ຍຮະ. ໂອ້ໂຫ ນີ້ບ້ານດູເສົາດິຮະ. ໃຫຍ່ມາກນະຮະ. ໂອ້ໂຫ ນີ້ມັນໂຮງແຮມຫ້າດາວຊັດໆ. ໂອ້ໂຫ ນີ້ມັນບ້ານເລີຍເນີ້ຍ. ບ້ານຂອງພໍ່ແມ່ຫຼວງປູ່ເນນຄຳໃຊ່ໄໝ? ໃຊ່ຄັບ. ໂອ້ໂຫ ໃຫຍ່ໂຕມາກນະຮະ. ໂອ້ ນີ້ເຮົາຕ້ອງທຳງານຈັດລາຍການອີກ ກີ່ປີເນີ້ຍ ເຖິງຈະມີເງິນໄປປູກບ້ານຂະໜາດນີ້ເນີ້ຍ. ໂອ້ ໄປບວດດີກວ່າເວີຍ. ເຮີ້ຍ ໂອ້ໂຫ ເຂົາອາດຈະມີມາແຕ່ເດີມກໍໄດ້ແໝ ຫຼືເປົ່າ? ເອີ ໃຊ່ ຄຸນບັນຈົງກໍມອງໂລກໃນແງ່ເຜື່ອໄວ້ກ່ອນ ພະຍາຍາມຊ່ວຍເຕັມທີ່ເລີຍອະ. ຄັບ. ແຕ່ວ່າຕາມຂ່າວກໍຄືວ່າ ເຂົາບອກວ່າຫຼວງປູ່ໄມ່ໄດ້ມາທີ່ ບ້ານຫຼັງນີ້ນານແລ້ວ ຫຼາຍເດືອນ ຫຼາຍເດືອນ ຄັບ ນະຮະ ແຕ່ມາທີນີ້ກໍເອິກກະເລີກເລີຍແຫຼະ ຕ້ອງມີລົດຕຳຫຼວດນຳຂະບວນເລີຍ. ໂອ້ໂຫ ຫຼວງปู่ເນນຄຳ ພາບນິ່ງທີ່ປາກົດຢູ່ຕອນນີ້ນະຮະ ມີຢູ່ຫຼາຍພາບ ນອກຈາກຄລິບທີ່ຢູ່ບົນເຄື່ອງບິນແລ້ວເນີ້ຍນະຮະ ພາບທີ່ຢູ່ໃນຫ້າງສັບພະສິນຄ້າ ໃນທີ່ສາທາລະນະ ຫຼືວ່າຖ່າຍຄູ່ກັບລົດເບັນซ์ນະຮະ ກໍມີໂພສຢູ່ໃນເວັບໄຊ ຢູ່ໃນຄລິບຕ່າງໆ ນີ້ນະຮະ ຢ່າງພາບນີ້ກໍໃຊ້ຊື່ວ່າ ເບັນອາດຕະມາ ໃຄຢ່າແຕະນະໂຍມ ນີ້ ເປັນພາບທີ່ຖ່າຍຄູ່ກັບລົດເບັນซ์ນະຮະ ປ້າຍທະບຽນຕ່າງປະເທດນະຮະ ດຽວລອງເອົາແຖບອອກກ່ອນ ນີ້ ເຫັນໄໝ ແລ້ວກໍຍັງມີພາບທີ່ຖ່າຍໃນຫ້າງສັບພະສິນຄ້ານະຮະ ທຳລັກສະນະແອັບແບ້ວ ຊູສອງນິ້ວ ໂອ້ໂຫ ອັນນີ້ເຫັນໄໝ ທະບຽນຕ່າງປະເທດ ຄັບ ນີ້ພະນະຮະ ນີ້ຢາກຈະອ້ອມໄປດ້ານຫຼັງແລ້ວກໍແບບ ແບ້ວເຫຼີ? ໂອ້ ນີ້ໃນຫ້າງຮະ ນີ້ໃນຫ້າງ ຊູສອງນິ້ວເລີຍ ໂອ້ ຊູສອງນິ້ວເລີຍ ເຫັນແລ້ວຢາກຈະອ້ອມໄປດ້ານຫຼັງເໝືອນກັນ ແບ້ວເຫຼີ? ໂອ້ ນີ້ ກໍມີເຍອະນະຮະ ມີເຍອະເລີຍ ຄັບ ນະຮະ ແລ້ວກໍມີຂ່າວລືເຖິງຂະໜາດທີ່ວ່າ ຄົນທີ່ຢູ່ແຖວສຳນັກສົງ ຄືເຂົາໄມ່ໄດ້ເປັນວັດນະ ຄັບ ເຂົາເປັນຄ້າຍໆກັບທີ່ພັກສົງນະຮະ ແລ້ວຊາວບ້ານທີ່ ອັນນີ້ເປັນພາບອີກພາບໜຶ່ງທີ່ຢູ່ໃນເຄື່ອງບິນ ໂອ້ໂຫ ມີສຽງລ່ຳລືວ່າຊາວບ້ານທີ່ຢູ່ແຖວນັ້ນກໍໄມ່ຄ່ອຍໄດ້ສັດທານະຮະ ໄມ່ທຳບຸນ ໄມ່ເຂົ້າວັດແຫ່ງນີ້ ໄມ່ເຂົ້າທີ່ພັກສົງແຫ່ງນີ້ນະຮະ ເວລາຈະຈັດງານແຕ່ລະທີ ຖ້າມີຍາດໂຍມເຍອະໆ ກໍຈະເປັນຍາດໂຍມຈາກທີ່ອື່ນມາກກວ່າ ຄັບ ເຫັນແລ້ວກໍແບບ ຈິງໆ ຢ່າງທີ່ ຜອ ສຳນັກງານພະພຸດບອກນະ ຄັບ ເຫັນແລ້ວຫົດຫູ່ໃຈເນາະ ໃຊ່ ເຫັນແລ້ວຫົດຫູ່ໃຈມາກໆ ມັນໄມ່ຢາກດູອະ ມັນໄມ່ຄວນຈະມີພາບແບບນີ້ອອກມາໄງ ຄັບ ຄວາມຈິງຫຼວງປູ່ເນນຄຳເນີ້ຍອາຍຸ 30 ເສດໆ ອະ ຫຼວງປູ່ໄດ້ໄງ? ແຕ່ວ່າຕັ້ງຊື່ ໃຊ້ຄຳວ່າຫຼວງປູ່ ອາຍຸນ້ອຍກວ່າທີລະອີກ ນັ້ນນະເດ້ ຫຼວງປູ່ຕົງໄຫນ? ທຳໄມ? ໂອ້ໂຫ ນີ້ສະພາບແບບ ຄົງຈະດູຟຸດບອນຄອນເຟສດຶກມັ້ງ ນີ້ ໂອ້ໂຫ ເຫັນແລ້ວແບບ ດູຊິຮະ ແໝ ແລ້ວຜົມກິນຂ້າວເຢັນມາແລ້ວດ້ວຍ ດຽວໆ ເອົາທີ່ມາກະໂຖນມາໃບໜຶ່ງ ເອົາລະຮະ ແລ້ວວັນນີ້ເຮົາກໍຕິດແທັກເລື່ອງພະລວຍ ພະລວຍນີ້ນະຮະ ພະລວຍນະຮະ ໃຫ້ທ່ານໄດ້ສະແດງຄວາມເຫັນກັນເຂົ້າມານະຮະ ແຕ່ກໍຍັງໄງກໍຂໍແບບເອົາຄຳທີ່ພໍຈະຂຶ້ນໜ້າຈໍໄດ້ນະຮະ ຂຶ້ນໜ້າຈໍໄດ້ນະຄັບ ຄັບ ຢ່າໃຫ້ຄຳນັ້ນດຸເດືອດເກີນໄປ ຄືເອົາໄງ ເຕັມທີ່ແຕ່ຂຶ້ນໜ້າຈໍໄດ້ ຢ່າງນັ້ນເຫຼີ? ແຕ່ກໍທ່ານກໍ ຄືລາຍການນີ້ເຮົາກໍຝຶກໃຫ້ທ່ານໄດ້ເລືອກໃຊ້ຄຳນະຮະ ຄືໃຫ້ທ່ານແບບເຕັມອາລົມທ່ານນະ ເຕັມ ແຕ່ກໍທ່ານກໍຄວນຈະມີວິຈາລະນະຍານວ່າມັນຂຶ້ນໜ້າຈໍໄດ້ນະຮະ ໄມ່ງັ້ນທີມງານເຮົາກໍຈະລຳບາກໃຈ ເອົາແບບເຊີງສ້າງສັນແນະນຳກໍໄດ້ ໃຊ່ ໃຊ່ ບາງທີແບບທີມງານຢາກຈະຂຶ້ນຂໍ້ຄວາມຂອງທ່ານ ແຕ່ມັນຂຶ້ນໄມ່ໄດ້ຈິງໆ ຄັບ ຄັບ ນະຮະ ເຂົ້າໃຈນະຮະ ແລ້ວຍັງມີພະອີກຮູບໜຶ່ງ ດຽວກັບມາຊ່ວງໜ້າ ຄັບ ດຽວກັບມາຊ່ວງໜ້ານະ ຕອນນີ້ເຮົາພັກກັນສັກຄູ່ຄັບ. ຄົນທີ່ຊື່ວ່າຫຼວງປູ່ເນນຄຳນີ້ນະຮະ ວັນນີ້ກໍປາກົດວ່ານັກຂ່າວຈາກຂອງເນຊັນກໍລົງໄປສອບຖາມໃນພື້ນທີ່ດູ ລອບໆສຳນັກສົງທີ່ຫຼວງປູ່ຄົນນີ້ຢູ່ນີ້ນະຮະ ກໍໄປສອບຖາມຈາກຊາວບ້ານນະຮະ ເຂົາບອກວ່າ ໂອ້ໂຫ ພໍເຫັນພາບທີ່ເຜີຍແຜ່ທາງອິນເຕີເນັດ ທາງສື່ແລ້ວໄມ່ສະບາຍໃຈນີ້ນະ ແລ້ວນີ້ ທ່ານຜູ້ຊົມດູນີ້ ຄືກ່ອນໜ້ານີ້ເນີ້ຍ ເຂົາມີການບອກວ່າຈະສ້າງພະແກ້ວມໍລະກົດອົງໃຫຍ່ທີ່ສຸດໃນໂລກນະຮະ ແລ້ວກໍມີຊາວບ້ານເນີ້ຍມາຮ່ວມບໍລິຈາກເງິນກັນເຍອະແຍະມາກມາຍ ມີມາກໃຫ້ມາກ ມີນ້ອຍໃຫ້ນ້ອຍ ບາງຄົນ 20-30 ບາດກໍຖວາຍໄປ ຄັບ ແຕ່ຊາວບ້ານເຂົາຕັ້ງຂໍ້ສັງເກດວ່າໄມ່ເສັດສັກທີນະ ສ້າງໄມ່ເສັດສັກທີນະຮະ ສຳລັບພະແກ້ວມໍລະກົດອົງໃຫຍ່ທີ່ສຸດໃນໂລກ ແລ້ວພໍສ້າງຍັງໄມ່ເສັດ ແລ້ວມັນມີຂ່າວຂຶ້ນມາວ່ານາຍເນນຄຳຄົນນີ້ເນີ້ຍ ໂອ້ໂຫ ເອົາເງິນໄປຈັບຈ່າຍໃຊ້ສອຍນະຮະ ໄມ່ວ່າຈະນັ່ງເຄື່ອງບິນເຈັດ ໃສ່ແວ່ນຕາ ໃຊ້ໂທລະສັບມີຍີ່ຫໍ້ ກະເປົາມີຍີ່ຫໍ້ ດູແລ້ວຊາວບ້ານເຂົາກໍໄມ່ສະບາຍໃຈນະຮະ ຫຼາຍຄົນນະຮະກໍພູດຕົງກັນວ່າ ເຫັນພາບແບບນີ້ແລ້ວກໍຮູ້ສຶກເສື່ອມສັດທານະຄັບ ແລ້ວກໍໃຫ້ສົງໄສໃນເລື່ອງກ່ຽວກັບເງິນທອງວ່າເອົາໄປໄດ້ຮັບບໍລິຈາກເງິນຕັ້ງເຍອະແຍະນະຮະ ມີທັງເງິນມີທັງທອງເນີ້ຍ ມັນຫາຍໄປໄຫນໝົດ ຄັບ ນະ ພະແກ້ວກໍຍັງສ້າງไม่เสร็จ แต่ในขณะเดียวกันก็ไปโผล่ขึ้นกับภาพที่มันไม่เหมาะสม รวมถึงก็ยังมีภาพบ้านหลังใหญ่ที่อำเภอพิบูลมังสาหาร อุบลราชธานี ที่เราเอาให้ดูเมื่อวานนี้นะฮะ มันก็ใหญ่โตราวกับคฤหาสน์ มีตึกห้าชั้น สร้างอย่างกับโรงแรม กำแพงสูง 4 ถึง 5 เมตรอย่างนี้นะฮะ ชาวบ้านเขาได้ยินเรื่องก็รู้สึกไม่สบายใจ ครับ นะครับ นี่นะฮะ แต่ในมุมของทางคุณนพรัตน์ เบญจวัฒนานันท์ ผู้อำนวยการสำนักพระพุทธศาสนาแห่งชาติเนี่ยนะฮะ ก็ดูแล้วคงจะไม่ได้ไปตรวจสอบอะไรมากมายเพิ่มกว่านี้นะฮะ ก็ดูจากคำพูดของคุณนพรัตน์แล้วเนี่ย บอกว่าที่เห็นภาพผ่านสื่อเนี่ย ผมก็ไม่ได้ไปเจาะจงว่าจะเป็นพระรูปไหนนะครับ แล้วก็ไม่ได้สั่งการให้ไปตรวจสอบบุคคลนี้นะครับ แต่เราก็ได้ยืนยันมติของมหาเถรสมาคม กำชับให้พระทุกรูปต้องปฏิบัติตามระเบียบพระธรรมวินัย ส่วนกระแสข่าวที่ว่าไประบุพระองค์นั้นองค์นี้ ทางสำนักงานพระพุทธศาสนาก็ไม่อยากจะพูดถึง ขอพูดภาพรวมดีกว่านะฮะ ใครหรือว่าญาติโยมอยากจะถวายสิ่งของให้กับพระสงฆ์ ก็อยากจะให้อยู่ในความพอดี ไม่งั้นถ้าไม่พอดี ร้ายมันก็จะเดี๋ยวดีเดี๋ยวร้ายเนี่ย ที่สุดแล้วมันก็จะกลายเป็นร้ายนะฮะ แต่ก็ดูเหมือนกับแค่เนี้ย ใช่ สำหรับสำนักงานพระพุทธศาสนาแห่งชาติ ไม่บอกว่าพระรูปนั้นเป็นใคร ไม่สอบสวนต่อว่ามันจะมีอะไรหรือไม่อย่างไร เพียงแต่บอกว่ามันไม่เหมาะสม แล้วก็ยึดเอามติของมหาเถรสมาคมว่าพระทุกรูปต้องปฏิบัติตามพระธรรมวินัย แค่นั้นเอง สำนักงานพระพุทธก็ออกแนวใจดีเช่นเคย ก็จะขึงขังตอนแรก ขึงขังตอนแรก แล้วก็จะค่อยๆ ฝ่อนะฮะ ใช่ ก็ต้องรอหลวงปู่เณรคำไปฝรั่งเศส เห็นบอกกลับมาสัปดาห์หน้า สัปดาห์หน้าก็กลับมาก็ต้องรอดูว่าจะชี้แจงไง ครับ นะฮะ แล้วเขาไปดูในวัดนะฮะ ในวัดป่าขันติธรรมเนี่ย ครับ มีสนามฮอ หรือว่าที่ลงจอดของเฮลิคอปเตอร์ด้วย ลานบินเลย ลานบินที่มี โอ้โห คล้ายๆ กับเครื่องหมาย H เนี่ยนะฮะ แล้วก็ตามเว็บไซต์ต่างๆ มีการเอารูปนี้ รูปพระสงฆ์รูปหนึ่งคล้ายกับนายเณรคำเนี่ยนะฮะ ลงมาจากเฮลิคอปเตอร์ แล้วด้านข้างเฮลิคอปเตอร์เห็นไหมฮะ ติดสติ๊กเกอร์ ประตูนะ ประตูเห็นไหม ก็เป็นรูป อ๋อ เป็นรูปมีชื่อหลวงปู่เณรคำติดอยู่ด้วย โอ้ นี่ ชาวบ้านเขายังบอกเลย แหม มันกิจนิมนต์อะไรนักหนา มันถึงต้องถึงขนาดต้องใช้เครื่องบินเจ็ต ใช้เฮลิคอปเตอร์เนี่ย กิจนิมนต์ชุกขนาดนั้นเลยเหรอ โอ้โห ดูฮะ มันเกินเลยไปเยอะนะผมว่า นี่ไม่ใช่มีเพียงแค่เจ็ตประจำองค์นะ นี่แบบมีฮอประจำองค์ด้วย ฉะนั้นนี่ไม่ใช่เพียงแค่เป็นอะไรนะ เป็นพระเจ็ต เป็นพระเฮด้วย เฮลิคอปเตอร์ เจ็ตเณรคำเหรอ โอ้โห นี่นะฮะ ครบเลยอ่ะ ครบ จัดเต็มเลยอ่ะ โอ้โห กิจนิมนต์ถี่ชุกถึงขนาดต้องนั่งเครื่องบินเลยอ่ะ นี่ฮะ แหม สุดยอดอ่ะ โอ้โห มันเกินเลยไปเยอะนะฮะ แล้วเวลานั่งรถยนต์นี่ต้องมีตำรวจทางหลวง ใช่ ตามข่าวใช่ไหมฮะ รถตำรวจทางหลวงเนี่ยนำขบวน เป็น 10 คัน ขบวนรถเนี่ยมีเป็น 10 คันอยู่ในขบวนเดียวกัน เขาพูดกันถึงขนาดที่ว่าสีของรถที่นายคนนี้ใช้เนี่ย สียังไม่เหมาะสมด้วยซ้ำ เลย โอ้โห นี่นะฮะ ເປັນຈັ່ງໃດເນາະທ່ານຜູ້ຊົມ ຫວັງວ່າຄົງຈະໄດ້ຊົມຄລິບເນາະ ຂ່າວກ່ຽວກັບພຶດຕິກຳຂອງຫຼວງປູ່ເນນຄຳວ່າຊັ້ນຊະເນາະ. ອັນນັ້ນຂ້າພະເຈົ້ານຳເອົາມາສະເໜີກໍບໍ່ແມ່ນຫຍັງ ເພາະວ່າອັນນີ້ກໍເປັນເທື່ອທີສອງທີ່ຂ້າພະເຈົ້າເອົາເລື່ອງເນນຄຳນີ້ຂຶ້ນມາສະເໜີຢູ່ໃນລາຍການຂອງຂ້າພະເຈົ້າ ກໍເພາະວ່າມັນມີເຫດເນາະ ມັນມີເຫດ ເພາະວ່າທາງທົ່ວໂລກ ກໍຈະເປັນຂ່າວດັງທົ່ວໂລກເນາະ ບໍ່ວ່າຈະສຳນັກງານໃດ ນິວຢອກທາຍມ໌ກໍອອກ ແລ້ວກໍ RFA ກໍອອກ ຫຼາຍໆສຳນັກງານກໍອອກເນາະ ຂ່າວເພິ່ນນີ້ ກໍໂດຍສະເພາະກໍກ່ຽວກັບຮູບພາບທີ່ເພິ່ນໄດ້ໄປໂພສຢູ່ໃນຢູທູບ ຢູ່ໃນບ່ອນຫັ້ນບ່ອນນີ້ ມັນເປັນສິ່ງທີ່ດຶງດູດຄວາມສົນໃຈຂອງນັກຂ່າວຕ່າງປະເທດ ໃຫ້ເຂົາເຈົ້າມາຕັ້ງຄຳຖາມວ່າ ເອ ພະສົງອົງຄະເຈົ້ານີ້ນະເນາະ ມັນຕ້ອງໃຊ້ຊີວິດແບບຫຼູຫຼາຈັ່ງຊີ້ບໍ່ ຫຼືວ່າຕ້ອງໃຊ້ຊີວິດແບບໃດວ່າຊັ້ນຊະເນາະ ອັນສິ່ງທີ່ເໝາະສົມຫຼືບໍ່ເໝາະສົມ ມັນເປັນຄືແນວໃດ ຄືເຮົາໄດ້ຟັງມານັ້ນແຫຼະເນາະ. ແລ້ວກະ ນອກຈາກນັ້ນແມ່ນບໍ່ ເພິ່ນກໍມີວັດໜຶ່ງ ຫຼືວ່າມີຫໍບ້ານພັກຂອງເພິ່ນຢູ່ໃນເຕມິກູລານີ້ ຊຶ່ງແມ່ນຄົນລາວເປັນຜູ້ຄ້ຳເນາະ ສ່ວນໃຫຍ່. ສະບາຍດີ. ອໍ ສະບາຍດີ ຂໍໂທດເນາະ ຍາລຸງແສງບໍ່ນີ້? ເຈົ້າ. ອໍ ສະບາຍດີ. ໂອເຄ ກ່ອນອື່ນ ອັນນັ້ນ ອັນ ຫຼານຢາກ ອັນນ່າ ຂໍຂອບໃຈທີ່ ອັນນ່າ ຍາລຸງມີ ອັນນ່າ ຊ່ອງ ອັນນ່າ ທີວີ ຫຼືວ່າຊ່ອງ ອັນນ່າ ວິດີໂອ ໃຫ້ໝວດລູກໝວດຫຼານໄດ້ເບິ່ງ. ເຈົ້າ. ແລະ ເຂົ້າໃຈເລື່ອງ ອັນນ່າ ລະບອບເກົ່າ ແລະ ລະບອບໃໝ່ເປັນແບບໃດ. ເຈົ້າ. ເພາະວ່າໝວດຫຼານນີ້ກະ ອັນນ່າ ໂທ ຄັ້ງແລກທີ່ໂທມາ ແລ້ວກະຕາມຟັງຂ່າວຍາລຸງນີ້ມາຫຼາຍທິດແລ້ວ. ເຈົ້າ. ມີຄວາມດີໃຈຫຼາຍ ແລ້ວກະໄດ້ເປັນບົດຮ່ຳບົດຮຽນຫຼາຍແນວທີ່ໄດ້ຟັງ ຕາມຟັງມານີ້. ເຈົ້າ. ໂອເຄ ແລ້ວນີ້ ອັນທີສອງ ອັນນັ້ນ ອັນ ຂ້ານ້ອຍຢາກຖາມຍາລຸງເລື່ອງ ອັນນ່າ ທຸງຊ້າງສາມຫົວ. ເຈົ້າ. ເພາະວ່າ ອັນນັ້ນ ຂ້ານ້ອຍມາອາເມລິກາກໍເປັນເດັກນ້ອຍອາຍຸປະມານໝ່ອງ 10 ປີ ອັນນ່າ ອອກຈາກເມືອງລາວມາກໍຕອນອາຍຸ 7-8 ປີ. ເຈົ້າ. ເພາະວ່າຂ້ານ້ອຍນີ້ພູມໃຈທີ່ສຸດທີ່ໄດ້ເກີດມາເປັນຄົນລາວ. ເຈົ້າ. ສັນຊາດລາວ ເຖິງວ່າຊິມາໃຫຍ່ຢູ່ອາເມລິກາ ກໍດີໃຈທີ່ໄດ້ເປັນເລືອດລາວ ພໍ່ແມ່ລາວ. ແຕ່ມີບັນຫາຂ້ານ້ອຍມີ ເພາະວ່າມັນເປັນແບບນີ້ ເພາະວ່າຂ້ານ້ອຍ ຍາມຂ້ານ້ອຍອອກໄປຫຼິ້ນບຸນ ໄປ ຫຼືວ່າບຸນວັດ ຫຼືວ່າຕາມວັດຕາມວາ ຂ້ານ້ອຍຊິໃສ່ແບັກແພັກ ແລ້ວກໍຊິເອົາທຸງຊ້າງສາມຫົວ ອັນໃສ່ໃນແບັກແພັກ ແບັກແພັກຍ່າງຕາມວັດຕາມວາ. ເຈົ້າ. ບາດນີ້ມີຫຼາຍຄົນກະເຫັນຂ້ານ້ອຍ ເຂົາເຈົ້າກະດີໃຈ ເຂົາເຈົ້າກະຍົກນິ້ວໂປ້ງ ລາງຄົນກະຍ່າງມາຕົບຫຼັງ ວ່າດີໃຈທີ່ໄດ້ເຫັນທຸງຊ້າງສາມຫົວລາວ. ແລ້ວກໍມີບາງຄົນກໍແບບວ່າ ເຂົາເຈົ້າກໍມາຖາມຂ້ານ້ອຍວ່າ ເປັນຫຍັງເຈົ້າຈັ່ງເອົາທຸງຊ້າງສາມຫົວມາຖື? ບາດນີ້ຂ້ານ້ອຍກໍ ອັນ ຂ້ານ້ອຍກໍບໍ່ເຂົ້າໃຈແດ່ ແລະ ບໍ່ເຂົ້າໃຈແດ່ວ່າ ເຈົ້າ. ຄວາມໝາຍເຂົາເຈົ້າແບບໃດ. ຂ້ານ້ອຍມີແຕ່ຕອບວ່າແບບນີ້ ແຕ່ຂ້ານ້ອຍຊິຖາມຍາລຸງວ່າຂ້ານ້ອຍຕອບຖືກຫຼືບໍ່. ເຈົ້າ. ຂ້ານ້ອຍຕອບເຂົາເຈົ້າວ່າເປັນແບບນີ້ ຂ້ານ້ອຍພູມໃຈທີ່ເປັນຄົນລາວ. ພໍ່ແມ່ພາອອກຈາກເມືອງລາວມາຕອນຂ້ານ້ອຍຍັງນ້ອຍ. ມີທຸງຊ້າງສາມຫົວທີ່ຂ້ານ້ອຍນັບຖື ແລະ ພໍ່ແມ່ພານັບຖື. ແລະ ການລະບົບການ ອັນນັ້ນ ລັດຖະບານເກົ່າ ຂ້ານ້ອຍພູມໃຈແບບນັ້ນ. ເຈົ້າ. ອັນນີ້ວົງກາວົງເດືອນ ຂ້ານ້ອຍບໍ່ຮູ້ວ່າກາວົງເດືອນເປັນແບບໃດ ຂ້ານ້ອຍມີແຕ່ເຂົ້າໃຈວ່າພາລະສີຂອງກາວົງເດືອນຫັ້ນ ສຳລັບຂ້ານ້ອຍບໍ່ມີຄວາມໝາຍຫຍັງ. ມີຂ້ານ້ອຍກໍຕອບເຂົາເຈົ້າແບບນັ້ນ ແລ້ວບັດນີ້ ອັນ ບັດນີ້ຂ້ານ້ອຍຖາມເຂົາເຈົ້າຄືນອີກວ່າ ອັນນັ້ນນະ ເຈົ້າມາອາເມລິກາເຈົ້າຖືຫຍັງມາ? ບັດນີ້ເຂົາເຈົ້າກໍຕອບຂ້ານ້ອຍບໍ່ໄດ້. ອັນນັ້ນເຂົາເຈົ້າກໍເປັນ ເພິ່ນກໍເປັນລຸ້ນລຸງລຸ້ນພໍ່ພຸ້ນໃດ໋ ອັນນັ້ນທີ່ວ່າມາບວດມາຖາມຂ້ານ້ອຍ. ເຈົ້າ. ຂ້ານ້ອຍກໍເລີຍຕອບເຂົາເຈົ້າແນວດຽວວ່າ ຂ້ານ້ອຍມາອາເມລິກາ ເອົາມາອາເມລິການີ້ມີແນວດຽວ ຄວາມເປັນລາວ ວັດທະນະທຳລາວ. ຂ້ານ້ອຍຕອບເຂົາເຈົ້າແນວນັ້ນ ແລ້ວເຂົາເຈົ້າກໍຍ່າງໜີ. ແລ້ວບັດນີ້ມີຜູ້ໜຶ່ງອີກມາບອກຂ້ານ້ອຍ ແຕ່ວ່າໂຕນີ້ຂ້ານ້ອຍ ອັນ confuse. ອັນນັ້ນ ເພາະວ່າຂ້ານ້ອຍກໍມາໃຫຍ່ຢູ່ອາເມລິກາ ກໍ ອັນ ກໍບໍ່ຮູ້ເລື່ອງອັນນັ້ນນະ ການ policy ອັນນັ້ນ ສະໄໝຕະກີ້ ຫຼືວ່າລັດຖະບານຕະກີ້ເປັນຫຍັງ ຂ້ານ້ອຍກໍບໍ່ຮູ້ເລື່ອງນັ້ນ ແຕ່ຂ້ານ້ອຍກໍຢາກສົນໃຈຢູ່. ເຈົ້າ. ລາວບອກຂ້ານ້ອຍວ່າຈັ່ງຊີ້ ທຸງໂຕນີ້ບໍ່ແມ່ນທຸງລາວ. ທຸງໂຕນີ້ແມ່ນໄທເປັນຄົນອັນນັ້ນ ເປັນຄົນອັນນັ້ນ ແຕ່ງຂຶ້ນມາແລ້ວລາວເອົາມາໃສ່. ມັນແມ່ນແທ້ບໍ່ຍາລຸງໂຕນີ້? ຂ້ອຍ confuse ຢູ່ນະ. ເຈົ້າ. ໂອເຄ ມີເທົ່ານັ້ນບໍ່ນໍ? ມີເທົ່ານັ້ນແຫຼະ. ໂອເຄ ເອົາ ຂອບໃຈຫຼາຍເດີທີ່ໂທເຂົ້າມາ ຈັກໜ່ອຍຊິຕອບ ພະຍາຍາມຕອບເນາະ. ໂອເຄ ສິ່ງທີ່ເຈົ້າ ໂອເຄ ສິ່ງທີ່ເຈົ້າຕອບເພິ່ນຕອນທີແລກຫັ້ນນະຄັບ ອັນນ່າ ລຸງກໍວ່າມັນບໍ່ຜິດດອກເນາະ. ເພາະວ່າຫຍັງ? ເພາະວ່າພໍ່ແມ່ ແມ່ນບໍ່ ຂອງແຕ່ເຮົາຫັ້ນນະເນາະ ເພິ່ນມາໃນນາມອັນ ແມ່ນໃນນາມທຸງອັນນັ້ນ ວ່າຊະ ຢ່າຟ້າວໂທເຂົ້າມາເດີ ຂໍຕອບຄຳຖາມນີ້ກ່ອນໜ້ອຍໜຶ່ງ. ເຮົາມາໃນນາມທຸງຊ້າງສາມຫົວເນາະ ກ່ອນຊິມີການປ່ຽນແປງ ແມ່ນວ່າກໍມີລະບອບພະລາຊະອານາຈັກລາວ ແຕ່ເຮົາກໍນັບຖືທຸງຊ້າງສາມຫົວນີ້ເປັນທຸງຊາດປະຈຳຊາດເນາະ ແລະ ເຮົາກໍມີເພງຊາດຂອງໄທເຮົາ ເຮົາກໍມີລັດຖະທຳມະນູນ ແມ່ນວ່າປົກຄອງກັນດ້ວຍລະບອບ ມີກົດໝາຍ ມີລັດຖະທຳມະນູນ ມີພະບາດສົມເດັດພະເຈົ້າມະຫາຊີວິດເປັນອົງປະມຸກຂອງຊາດ ແມ່ນບໍ່? ຄັນເວົ້າພາສາຝຣັ່ງ ເພິ່ນກໍບອກເປັນ homme d'État ເນາະ ໝາຍຄວາມວ່າເປັນປະມຸກ ແມ່ນບໍ່? ບໍ່ໄດ້ແມ່ນເປັນຜູ້ບໍລິຫານປະເທດຊາດບ້ານເມືອງ ແຕ່ວ່າກໍມີລັດຖະບານ ລັດຖະບານກໍຄືວ່າ ກໍມີນາຍົກ ກໍມີຜູ້ແທນລາຊະດອນ ມີສະພາຜູ້ແທນລາຊະດອນເນາະ. ເຮົາກຳລັງກໍ່ຕັ້ງສ້າງໂຕ ເຮົາກຳລັງເອົາລະບອບປະຊາທິປະໄຕ ຊຶ່ງທີ່ວ່າໂລກເພິ່ນໃຊ້ມາໝູນມາຮຽນໃຊ້ວ່າຊັ້ນຊະເນາະ. ແລ້ວກະຫຼັງຈາກນັ້ນເຮົາກະໃຊ້ມາຈົນຮອດປີ 1975 ແລ້ວເນາະ ເຖິງຈັ່ງໃດກໍດີ ຕັ້ງກ່ອນຈະມີການປ່ຽນແປງ. ແລ້ວອັນທີ່ວ່າເປັນທຸງຊາດສາມຫົວນີ້ເປັນໄທແຕ່ງໃຫ້ນັ້ນ ອັນນີ້ບໍ່ເຄີຍໄດ້ຍິນເດີ ລຸງເອງກໍບໍ່ເຄີຍໄດ້ຍິນເນາະ. ໃຫຍ່ມາຮອດອາຍຸຊ່ຳນີ້ແລ້ວນີ້ ແລ້ວກໍເຂົ້າໂຮງຮຽນກໍຫຼາຍບ່ອນ ປຶ້ມກໍອ່ານຫຼາຍຫົວຢູ່ເນາະ. ແລ້ວປະຫວັດທຸງຊາດນີ້ ເຫັນວ່າແຕ່ກ່ອນນີ້ ເຫັນວ່າລຸງກໍໄດ້ນຳເອົາມາອອກໃຫ້ຫຼາຍໆຄົນໄດ້ເຫັນ ວ່າປະຫວັດມັນມາເປັນມາແນວໃດ. ເຫັນວ່າຄັນສົນໃຈມື້ໜ້າຊິເອົາມາອອກໃຫ້ຟັງອີກເນາະ ວ່າປະຫວັດຂອງທຸງຊ້າງສາມຫົວນີ້ມັນເປັນມາຈັ່ງໃດ. ແລ້ວກໍບໍ່ແມ່ນໄທເດີແຕ່ງ ກໍແມ່ນລາວນີ້ແຫຼະແຕ່ງກັນຂຶ້ນມາເນາະ ອັນຕາມທີ່ຮູ້ນະ ຂໍໃຫ້ພູມໃຈໄດ້ເນາະ. ສິ່ງທີ່ເຮົາຊິນັບຖືອັນໃດ ບໍ່ນັບຖືອັນໃດຫັ້ນ ມັນເປັນສິດຂອງແຕ່ເຮົາ ອັນນັ້ນນະເນາະ. ເມືອງອາເມລິການີ້ເຂົາຮ້ອງວ່າເປັນປະເທດທີ່ເສລີທີ່ສຸດ ແມ່ນບໍ່? ທີ່ນັບຖືສິດທິມະນຸດ ທີ່ນັບຖືສິດພື້ນຖານຂອງຄວາມເປັນມະນຸດເນາະ ຂອງຄວາມເປັນອາເມລິກັນ ແມ່ນບໍ່? ເຮົາຊິຖືສາສະໜາໃດ ຖືທຸງໃດກໍແລ້ວແຕ່ ເປັນສິດຂອງແຕ່ເຮົາ ເປັນຄວາມເຊື່ອໝັ້ນຂອງແຕ່ເຮົາເນາະ ບໍ່ມີຫຍັງຜິດ. ສະບາຍດີ. ສະບາຍດີ. ເຈົ້າ. ສະບາຍດີ. ເຊີນເລີຍເດີ ເອົາສຽງໂທລະທັດລົງໄດ້ໜ້ອຍໜຶ່ງ. ຫຼານລາວມີຄຳຖາມມາ ລາວກໍຕອບໄດ້ຖືກຕ້ອງຢູ່ເດ້. ແມ່ນແລ້ວ. ແມ່ນແລ້ວ. ຕາມທີ່ຜູ້ຂ້າຄິດນີ້ນະ ເຂົ້າມາໃນລະບອບຊ້າງສາມຫົວ. ເຈົ້າ. ເຮົາກໍນັບຖືຊ້າງສາມຫົວ. ຄົນທີ່ໜີໄພມາຢູ່ໃນປະເທດສະຫະລັດອາເມລິກາ ຫຼື ອອສເຕຣເລຍ ຫຼື ຝຣັ່ງເສດ ການາດາ ຫຍັງກໍຕາມ ເຮົາມາໃນລະບອບທຸງຊ້າງສາມຫົວໝົດ. ສະນັ້ນເຮົາຈະຕ້ອງຖືທຸງຊ້າງສາມຫົວນີ້ເປັນສັນຍະລັກຂອງຄົນນອກປະເທດທີ່ ເຈົ້າ ໜີໄພສົງຄາມນະ ອິນໂດຈີນມາ. ເຈົ້າ. ສົງຄາມຫວຽດນາມມາຫັ້ນ. ອັນນີ້ຫຼານນ້ອຍຫັ້ນຖືກ ຕອບຫັ້ນຖືກຕ້ອງແລ້ວ. ເຈົ້າ. ອັນນັ້ນ ຜູ້ທີ່ຖາມຫັ້ນນະ ລາວຫັ້ນນະ ຖາມຫຼານຜູ້ລາວໂທເຂົ້າມາເມື່ອກີ້ຫັ້ນນະ. ເຈົ້າ. ຄົນຜູ້ນັ້ນ ເຂົາເຈົ້າອາດຊິບໍ່ແມ່ນຄົນລາວ ເຂົາເຈົ້າອາດຊິເປັນພວກອັນນັ້ນນະ ທີ່ວ່າຫວຽດນາມແຕ່ງມາຕັ້ງແຕ່ຫວຽດຮ່າໂນ້ຍນະ ແຕ່ງມານະ ໂຕນມານຳໝູ່ເຮົາຫັ້ນນະ ໜີໄພມານຳໝູ່ເຮົານີ້ ເພື່ອຕິດຕາມທັບມ້າງນັ້ນ ໃຫ້ຄົນລາວນອກນີ້ ມັນບໍ່ຖືກຕ້ອງກັນຫັ້ນນະ. ອັນນັ້ນ ຊິໄປຟັງຄວາມຄົນຊຸມນັ້ນ ຊ້າງສາມຫົວນີ້ແມ່ນທຸງລາວ ອັນນັ້ນ ໜີໄພສົງຄາມຫວຽດນາມ. ເຈົ້າ. ອັນນີ້ແມ່ນຖືກຕ້ອງແລ້ວຫຼານເອີຍ. ໂອເຄ. ໄປໃສກໍຕາມຖືໂລດ ຄັນເຫັນກາເດືອນຫັ້ນດຶງລົງ ເຫັນຊ້າງສາມຫົວຫັ້ນປະໄວ້. ເຈົ້າ. ນີ້ແມ່ນທຸງໝູ່ເຮົາ ຕິດໄວ້ນຳເຮືອນນຳຊານ ຕິດໄວ້ໂລດ ຕິດໄວ້ໜ້າບ້ານກໍບໍ່ຜິດຫຍັງ. ເຈົ້າ. ໂອເຄ. ໂອເຄ. ແຕ່ວ່າມັນຕິດໄດ້ແຕ່ໃນສະຖານທູດລາວ. ເຈົ້າ. ນອກຈາກນັ້ນຕິດບໍ່ໄດ້. ໂອເຄ. ຄັນເຫັນເອົາໄປແກງຖິ້ມໂລດ. ໂອເຄ. ໂອເຄ ໂອເຄ ຂອບໃຈຫຼາຍໆ. ຂອບໃຈເນາະ. ກໍຈັ່ງຊັ້ນແຫຼະເນາະ ທຸງຊ້າງສາມຫົວນີ້ ຄັນຊິເວົ້າແລ້ວຫັ້ນນະ ໄດ້ຂຶ້ນໄປຢູ່ເທິງເດືອນແລ້ວໄດ໋ເດເນາະ. ອັນວ່າເວລາອັນອາເມລິກັນເພິ່ນເອົາຍານອະວະກາດ ເພິ່ນສົ່ງຄົນຂຶ້ນເດືອນຫັ້ນນະ ອັນວ່າປີ 1969 ນະ ເຂົາເຈົ້າເອົາໄປປັກແລ້ວເດ້ ປັກທຸງໝົດທົ່ວໂລກນີ້ ແມ່ນບໍ່? ແມ່ນທຸງລາວກໍແມ່ນທຸງຊ້າງສາມຫົວແຫຼະ ຖືກປັກຢູ່ເທິງເດືອນຫັ້ນນະ. ສະບາຍດີ. ອາໂລ ເຈົ້າ ສະບາຍດີ. ອັນນັ້ນແສງ ອັນນັ້ນຂ້ອຍຢາກໄດ້ທີ່ວ່າ ຮັລໂຫຼ ກະແສອັນເນນຄຳເຈົ້າອອກເມື່ອກີ້ ດຽວ ໂອ້ ມັນຕົວະ ຕົວະເນາະ ຕົວະໂລກເນາະ. ເຈົ້າ ຢາກໄດ້ກໍໄດ້ ບໍ່ມີບັນຫາຫຍັງ ມີຢູ່. ເບິ່ງແລ້ວ ໂອ້ ມັນບໍ່ໄດ້ນັ່ງ ບໍ່ໄດ້ ເຊື່ອຢູ່ບໍ່ ຫຼືວ່າບໍ່ເຊື່ອເຂົາເວົ້ານີ້ນະ? ຮະ ເຊື່ອຢູ່ບໍ່? ອັນ ບໍ່ເຊື່ອເດັດຂາດແລ້ວ. ຂ້ອຍຢາກໄດ້ແຕ່ພວກອັນຄົນລາວໂງ່ນະ. ໂອ້ ໂອ້ໂຫ ຕົວະ ເອົາເງິນໄປເຂົາ. ຕົວະ ເອົາຈຶ່ງສ້າງອັນພະແກ້ວໃຫຍ່ທີ່ສຸດໃນໂລກຫັ້ນ ເປັນຈັ່ງເຮັດ ຍັງເຮັດບໍ່ໄດ້ ເພາະມັນໃຫຍ່ຫຼາຍຕິບໍ ມັນຍັງສ້າງບໍ່ໄດ້ ບໍ່ສ້າງບໍ່ໄດ້. ມີ ຢາກໄດ້ ບໍ່ມີບັນຫາຫຍັງ ຊິເອົາໄປໃຫ້ດອກ ຊິໄປຝາກໄວ້. ຄັນມີແລ້ວຂໍໄດ້ບໍ່ແສງ? ຊິເອົາໄປຝາກໄວ້ໃຫ້ ບໍ່ມີບັນຫາຫຍັງ ຮູ້ຢູ່ດອກວ່າຜູ້ໃດໂທມາ. ໂອເຄ ຝາກໄວ້ວັນ ໂອເຄ ກໍໄດ້ເດີ. ເຈົ້າ ເຈົ້າ ບໍ່ມີບັນຫາ. ຂໍຝາກໄວ້ກິນ ວັນກິນແກ້ວກໍໄດ້ເດີ. ໂອເຄ ລາງວັນກໍໄດ້. ໂອເຄ ໂອເຄ ເຈົ້າ ໃຈຫຼາຍໆເດີ. ໂອເຄ ສະບາຍດີ. ຮັລໂຫຼ ໂທເຂົ້າມາຕື່ມເນາະ. ກະທ່ານຜູ້ຊົມຜູ້ໃດຢາກອອກຄວາມຄິດຄວາມເຫັນ ຢາກວິພາກວິຈານກ່ຽວກັບເລື່ອງຄລິບເນນຄຳນີ້ ກະເຊີນຕາມສະບາຍເດີ. ແຕ່ວ່າກະຢາກໃຫ້ໃຊ້ພາສາທີ່ດີໆແດ່ ເພາະວ່າມັນອອກອາກາດ ຊິໄປໃຫ້ຄົນໄດ້ຟັງໄປທົ່ວບ່ອນເນາະ. ກະມັນກ່ຽວຂ້ອງກັບສັງຄົມລາວເຮົານີ້ນະ ຕາມຂ້າພະເຈົ້າໄດ້ຍິນ ເພິ່ນຖືກອັນນິມົນໄປປະເທດຝຣັ່ງເສດຫັ້ນ ກະແມ່ນຄົນລາວເປັນຜູ້ນິມົນເພິ່ນໄປເນາະ. ແລະຢູ່ໃນສະຫະລັດອາເມລິການີ້ ສ່ວນໃຫຍ່ກະແມ່ນຄົນລາວເປັນຜູ້ທີ່ອຸ້ມຊູນັບຖືເພິ່ນຢ່າງລະມາກມາຍເນາະ. ສະບາຍດີ. ໂອ້ ສະບາຍດີທ່ານແສງ. ເຈົ້າ. ສະບາຍດີ. ເວົ້າເລື່ອງທຸງບໍ່ດຽວນີ້? ເວົ້າເລື່ອງຫຼາຍເລື່ອງ ເວົ້າເລື່ອງທຸງກໍໄດ້ ເວົ້າເລື່ອງເນນຄຳກໍໄດ້. ເຈົ້າ. ເນນຄຳຫັ້ນປະໄວ້ຫັ້ນຊະກ່ອນຊະ. ເຈົ້າ. ເຮົາມາເວົ້າເລື່ອງທຸງ ທຸງນີ້ແມ່ນທຸງຊ້າງສາມຫົວເຮົານີ້ ຕັ້ງເຮົາເກີດມາເຮົາກໍໄດ້ໃຊ້ທຸງໂຕນີ້. ເຈົ້າ. ເຮົາໜີມາເຮົາກໍມາໂຕນີ້ ແລ້ວກໍມາພີ້ ແລ້ວກໍອາເມລິກາ. ຕັ້ງແຕ່ສະໄໝໂຄລິນ ພາວເວີ ລັດຖະມົນຕີຕ່າງປະເທດ ເຂົາອະນຸຍາດໃຫ້ເຮົາໃຊ້ໂຕນີ້. ອົບພະຍົບທົ່ວທຸກບ່ອນຫັ້ນແຫຼະ ໃຫ້ໃຊ້ທຸງຊ້າງສາມຫົວນີ້. ເຈົ້າ. ບໍ່ໄດ້ປ່ຽນແປງ. ທຸງກາເດືອນນະ ມັນບໍ່ແມ່ນທຸງອັນນັ້ນດອກ ທຸງອັນນັ້ນທຸງຂາຍຊາດ ທຸງຂ້າປະເທດລາວເຄິ່ງປະເທດໜຶ່ງ. ເຈົ້າ. ມັນບໍ່ເປັນສິລິມົງຄຸນດອກ ທຸງກາເດືອນນະ. ເຈົ້າ. ມັນບໍ່ເປັນສິລິມົງຄຸນ ເອົາມາໃຊ້ບໍ່ໄດ້ດອກ ທຸງອັນນັ້ນ. ໂອເຄ. ຂ້າປະຊາຊົນເບິດປະເທດ. ທຸງອັນນັ້ນແມ່ນທຸງອັນນັ້ນ ທຸງທໍລະຍົດ ທຸງໂຈນນີ້ເດີອັນນັ້ນ. ອັນນີ້ຈະແມ່ນທຸງອັນນັ້ນ ອັນຊ້າງສາມຫົວນີ້ແມ່ນອັນເປັນສິລິມົງຄຸນໃຫ້ແກ່ຊາດປະຊາຊົນເຮົາ. ເຈົ້າ. ໄປໃສກໍຕາມເຮົາຕ້ອງຖືຕ້ອງໃຊ້ຢູ່ ເຫັນບໍ່ ຫວຽດນາມເຂົາກໍຍັງໃຊ້ຢູ່ ຫວຽດນາມໃຕ້ນະ. ເຈົ້າ. ຂະເໝນເຂົາກໍຍັງໃຊ້ຂອງເຂົາຢູ່ນະ. ເຈົ້າ. ເພາະວ່າຫຼັກການມັນເປັນຈັ່ງນັ້ນເດ້. ອັນນັ້ນມັນໂຈນຊື່ໆດອກ ມັນຊິເອົາມາເປັນສິລິມົງຄຸນບໍ່ໄດ້ເດັດຂາດອັນນັ້ນ. ເຈົ້າ. ເຫັນວ່າມັນເອົາປະຊາຊົນຕັ້ງແຕ່ຄິງພຸ້ນລົງມານະ ລັດຖະມົນຕີ ເຊັ່ນນາຍພົນ ນາຍພັນ ຫຼືຮອດກັນພໍ່ແມ່ປະຊາຊົນຊາວໄຮ່ຊາວນາໄປຂ້າ ເບິ່ງປະເທດໜຶ່ງ ມັນຊິເອົາມາເຮັດທຸງສິລິມົງຄຸນໄດ້ຈັ່ງໃດ? ເຈົ້າ. ອັນນັ້ນມັນຂວາງນະ ຄືມັນເອົາຮູບໂຮຈິມິນມາເຮັດນັ້ນ ແຕ່ວ່າສະພາບຜ່າຫົວມັນ. ເຈົ້າ. ພໍ່ແມ່ຕົວນີ້ບໍ່ວາງບູຊາ ແລ້ວມັນໄປບູຊາອັນຄົນຊາດອື່ນ ແລ້ວມັນຫຼົງຜິດບໍ່ ຫຼືວ່າມັນເຮັດຢຽບນ້ຳໃຈຂອງພໍ່ແມ່ປະຊາຊົນລາວເຮົາ. ມັນບໍ່ຖືກຕ້ອງຕາມກົດສາກົນນະ ອັນນັ້ນ. ພໍ່ແມ່ຂອງໃຜຂອງມັນ ເຮົານັບຖື. ເຮົາກໍຕ້ອງເອົາຄົນ ເອົາອັນກະດູກຊາກສົບຂອງພະເຈົ້າມະຫາຊີວິດເຮົານັ້ນມາບູຊາ. ເຈົ້າ. ຄົນແຕ່ເກົ່າກໍແມ່ນພະງຸ້ມມະຫາລາດບໍ ເສດຖາທິລາດບໍ. ເຈົ້າ. ອະນຸວົງບໍ ເພິ່ນສູ້ຈົນຕາຍຄາກອງທັບນັ້ນ. ນິຄົມຕະບູນບໍ ແນວນັ້ນ ເອົາຊີວິດປະຊາຊົນໄວ້ ອັນນັ້ນແມ່ນ ອັນນັ້ນມັນຄວນນັບຖືອັນນັ້ນ. ໃຫ້ເຂົ້າໃຈນັ້ນທຸກຄົນນັ້ນ ມັນຊິຫຼັບຕາຢູ່ ແລ້ວກໍຫົວສະໝອງນັ້ນ ແມ່ນຫຍັງໄປກິນເບິດແລ້ວ ຊິໄປຖືກຕາຊ້າງວົງເດືອນນະ ແມ່ນເພັດຊະລາດຕີຊາຍຂຶ້ນພູຂາ ຈັກເບິດລະ. ເຈົ້າ. ອັນທຸງອັນນັ້ນແມ່ນທຸງອັນໃຊ້ບໍ່ໄດ້ດອກ. ເຈົ້າ ແມ່ນທຸງ. ໂອເຄ ໂຊກດີ. ໂອເຄ ໂອເຄ ເຈົ້າ ຂອບໃຈເນາະ. ຕໍ່ສູ້ໄປ. ໂອເຄ. ເອົາໂຈນຂຶ້ນສານ. ເຈົ້າ. ຜູ້ໃດມັນຍັງຂັບໄດ້ກໍໄປຂຶ້ນສານຢູ່ນະລົກພຸ້ນ. ເຈົ້າ. ມັນຕາຍໄປແລ້ວນະ ອັນຍັງນະບໍ່ ຈິງບໍ່ ຊີວິດສົມສະຫວາດ ເຈັບແປະສົມສະຫວາດໝູ່ນັ້ນນະ ເອົາຂຶ້ນສານໂລດ. ເຈົ້າ. ພວກທໍລະຍົດຕໍ່ກົດໝາຍຂອງບ້ານຂອງເມືອງຂອງປະຊາຊົນນະ ເອົາຄົນບໍ່ມີຄວາມຜິດມາຂ້ານັ້ນ. ໂອເຄ. ໂອເຄ ເອົາໄປ. ໂອເຄ ບາຍ. ສະບາຍດີ. ຮາໂລ ສະບາຍດີ. ຮາໂລ ສະບາຍດີ. ເຈົ້າ. ເວົ້າເລື່ອງເນນຄຳນະ. ໂອເຄ ເຈົ້າ. ຄອມມິວນິດ. ອ້າວ. ພະຄອມມິວນິດນະ ຕາມ ແມ່ນຫວາ? ແຕ່ຄັນເປັນພະແບບນັ້ນຈັ່ງໄປ ຈັ່ງເຄື່ອນໄຫວໄດ້ທົ່ວທຸກແຫ່ງ. ເງິນທີ່ເຂົາໂດເນດໄປກໍຊິຂາຍຢາບ້າຢາບີໄປໝົດນັ້ນແຫຼະ ຕາມເບິ່ງນະ. ຄຳບໍ່ທັນບໍ່ຫຼາຍປານນັ້ນດອກ. ຜູ້ໃດທີ່ມີຄວາມສາມາດໄປ ບໍ່ມີວັດໃດອັນມີຄົນອັນໄປໂດເນດແບບທີ່ວ່າເຖິງຂັ້ນວ່າຊື້ເຮລິຄອບເຕີໄດ້ ຊື້ເຈັດອີ່ຫຍັງໄດ້ນີ້ ເປັນໄປບໍ່ໄດ້. ເຈົ້າ. ເອົາເທົ່ານັ້ນເດີ. ໂອເຄ. ບາຍ. ຂອບໃຈເນາະ ບາຍບາຍ. ກະແນວນັ້ນແຫຼະເນາະ ສຳລັບທຸງຊາດເຮົາຫັ້ນນະເນາະ ແຕ່ເຮົາກະນັບຖືມາຕັ້ງແຕ່ໃດ ແລ້ວເຮົາກະຍັງຊິນັບຖືຕໍ່ໄປເນາະ. ຢູ່ໃນອາເມລິການີ້ ກະຖືວ່າເປັນທຸງຟຣີດອມໄປແລ້ວເນາະ ທຸງ ຫຼືວ່າທຸງເຮຣິເທຈໄປແລ້ວ. ສະບາຍດີ. ສະບາຍດີ. ເຈົ້າ. ຂໍຖາມຄຳຖາມໜ້ອຍໜຶ່ງໄດ້ເນາະ? ເຈົ້າ. ຢູ່ໃນອາເມລິການີ້ນະ ເພາະວ່າມີຈຳນວນໜຶ່ງລຸ້ນ ບາງເທື່ອເປັນຄົນລາວເທິງລາວຫຍັງຫັ້ນນະ ເພາະວ່າເຂົາເຈົ້າມາເຮັດອັນແບບວ່າ ຄືວ່າບຸນປີໃໝ່ບໍຊີ້ນະ ແລ້ວເຂົາເຈົ້າຈະເອົາແຕ່ທຸງກາວົງເດືອນຫັ້ນມາສະແດງໂຕຢູ່ໃນອັນນ່າ ແບບເຄີບ ແບບອັນນ່າ ບິວດິງທີ່ເຂົາເຈົ້າຈັດບຸນປີໃໝ່ມາຫຍັງຫັ້ນນະ. ເຈົ້າ. ຂ້ອຍຄິດແລ້ວອາດຈະເປັນແບບວ່າ ຄົນຊົນຊາດໜຶ່ງທີ່ເຂົາເຈົ້າບໍ່ຮູ້ປະຫວັດຂອງທຸງລາວ ກາຊ້າງສາມຫົວ ລະຫວ່າງກາຊ້າງສາມຫົວກັບກາວົງເດືອນນີ້ນະ. ເຈົ້າ. ເຂົາເຈົ້າຈະບໍ່ຮູ້ວິທີຊິນັບຖືແບບໃດຫັ້ນນະ ຄິດວ່າແນວນີ້ນະ. ເພາະວ່າເຂົາເຈົ້າເອົາແຕ່ທຸງກາວົງເດືອນຫັ້ນມາສະເໜີຫຼາຍໆ ເຂົາກັອບປີ້ເອົາມາເປັນສິບໆ ອັນນ່າ ແຜ່ນຫັ້ນນະ. ເຈົ້າ. ກໍເອົາມາ ເຈົ້າ. ເອົາມາໂຊກັນຢູ່ຕາມທີ່ສະຖານທີ່ທີ່ເຂົາເຈົ້າຈັດງານຫັ້ນຊີ້ນະ. ແຕ່ມັນຈະເປັນຄົນລາວເທິງວ່າຊັ້ນເຖາະໄປ ຈຸ່ມຄົນລາວເທິງ ບໍ່ແມ່ນລາວລຸ່ມເຮົາດອກ. ເຈົ້າ. ແລ້ວບາດນີ້ຂ້ອຍກໍຄິດວ່າເຂົາອາດຈະບໍ່ຮູ້ເນື້ອໃນຂອງລະຫວ່າງທຸງສະໄໝໃໝ່ນີ້ກັບທຸງສະໄໝເກົ່າວ່າຊັ້ນເຖາະໄປ. ເຈົ້າ. ຊັ້ນແລ້ວກະບໍ່ຮູ້ ເພາະວ່າຄຳຖາມຂ້າພະເຈົ້າກໍມີຢາກຕັ້ງຖາມແບບນັ້ນຊີ້ນະ ເພາະວ່າບາງລັດຫັ້ນກໍອາດຈະມີຄົນຊົນຊາດເຜົ່າຂະມຸບໍ ເຜົ່າ ເພາະວ່າລາວເຮົາມັນກໍມີຫຼາຍເຜົ່າເນາະ ມີອັນ 68 ຊົນເຜົ່າ ແຕ່ວ່າບາງຊົນເຜົ່າຫັ້ນ ເຂົາເຈົ້າກະດ້ອຍຄວາມສຶກສາວ່າຊັ້ນເຖາະ ແລ້ວກໍບໍ່ຮູ້ເລື່ອງອັນນ່າ ປະຫວັດຂອງທຸງຊາດນີ້ ແຕ່ລະທຸງຫັ້ນກ່ຽວກັບຫຍັງຫັ້ນນະ. ເຈົ້າ ເຈົ້າ. ອັນນີ້ກໍຄັນຖ້າວ່ານັ້ນກໍຢາກໃຫ້ທາງທ່ານແສງຫັ້ນກໍແນະນຳອອກໄປເລື້ອຍໆ ເພື່ອວ່າໃຫ້ຄົນລາວເຮົາບາງພາກສ່ວນກໍໃຫ້ຮຽນຮູ້ວ່າທຸງລະຫວ່າງກາຊ້າງສາມຫົວກັບວົງເດືອນນີ້ ມັນແຕກຕ່າງກັນຄືແນວໃດນະ. ແຕ່ຂ້າພະເຈົ້າເອງກໍຮູ້ຢູ່ແລ້ວ ແຕ່ວ່າຂ້າພະເຈົ້າໄປງານປີໃໝ່ທີ່ວ່າຄົນຊົນຊາດອື່ນທີ່ເຂົາເຈົ້າຈັດຢູ່ໃນອາເມລິການະ ແລ້ວເຂົາເຈົ້າເອົາທຸງໂຕນັ້ນມາຊົມເຊີຍ ມາແບບຊາລາເບມານັ້ນກັນຫັ້ນນະ. ແລ້ວກໍ ເຈົ້າ ຂ້າພະເຈົ້າກໍວ່າ ໂອ້ ເປັນຫຍັງຂ້ອຍເອົາທຸງໂຕນັ້ນມາຫັ້ນນະ. ມີເທົ່ານັ້ນແຫຼະຄຳຖາມຂ້າພະເຈົ້ານະ ຂອບໃຈ. ໂອເຄເນາະ ຂອບໃຈຫຼາຍໆ ທີ່ຕັ້ງຄຳຖາມ ທີ່ຍົກປະເດັນຂຶ້ນມາເນາະ. ຕາມຂ້າພະເຈົ້າເບິ່ງນີ້ ມັນມີຢູ່ສອງປະເດັນ ສອງເລື່ອງ ວ່າຊັ້ນຊະເນາະ ທີ່ມີເຫດຜົນທີ່ເຂົາເຈົ້າເຮັດແບບນັ້ນຫັ້ນນະ. ອັນທີໜຶ່ງ ໝາຍຄວາມວ່າເຂົາເຈົ້າບໍ່ຮູ້ ເກີດມາໃຫຍ່ລຸ້ນ ຫຼືວ່າເປັນຫຍັງກໍແລ້ວແຕ່ເນາະ ເພາະວ່າຫຍັງ ຄັນເຂົາຢາກເຂົ້າໄປຫາທຸງຊາດລາວ ເຂົາກໍຕີເຂົ້າໄປຄົ້ນເອົາຢູ່ໃນອິນເຕີເນັດ ວ່າຊັ້ນຊະເນາະ ຫຼືວ່າຢູ່ໃນກູໂກ ຕີລາວແຟລັກຂຶ້ນມາ ສ່ວນຫຼາຍມັນກໍແມ່ນທຸງ ອັນນັ້ນ ກະດາວຂຶ້ນມາກ່ອນ ກະເດືອນຂຶ້ນມາກ່ອນເນາະ. ແລ້ວເຂົາກໍອາດຊິເອົາຕົວນັ້ນມາເປັນພື້ນຖານ ເພາະວ່າເຂົາອາດຊິບໍ່ຮູ້ ຊັ້ນຊະ. ຮັລໂຫຼ ຮັລໂຫຼ ອ້າຍແສງເນາະ. ເຈົ້າ ສະບາຍດີ. ເລື່ອງເນນຄຳ. ເຈົ້າ. ຄືມາລວຍແທ້ ອ້າຍແສງ? ຈັ່ງວ່ານີ້ຕິ. ປົກກະຕິ ຖ້ານ້ອງຄິດ ແຕ່ວ່າບໍ່ແມ່ນຄິດ ແຕ່ວ່າໄດ້ມາໃນສັງເກດເບິ່ງວ່າໃນລັກສະນະແບບພະພຸດທະເຈົ້າ ເຮົາບໍ່ເຄີຍມີຈັກເທື່ອແນວນີ້ ຢູ່ໃນຕ່າງປະເທດ ຫຼືວ່ານອກປະເທດ ຫຼືວ່າຢູ່ປະເທດລາວເຮົາກໍເຄີຍມີຢູ່. ເຈົ້າ. ໃຫຍ່ນຳ ໃຫຍ່ຍ້ອນສາສະໜາພຸດ. ເຈົ້າ. ລົງວັດລົງວາຕັ້ງແຕ່ພໍ່ແມ່ແມ່ມາພຸ້ນແຫຼະ. ອັນນີ້ລະ ແຕ່ວ່ານ້ອງສົນໃຈເລື່ອງໜຶ່ງ ຄືວ່າຜູ້ເພິ່ນໂທເຂົ້າມາວ່າຕ້ອງ ແຕ່ນ້ອງຄິດກໍແມ່ນສະໄຕລ໌ດຽວກັນ ແຕ່ວ່າ ຫຼືວ່າພວກນາຍທຶນ ທີ່ໃຊ້ຫຸ່ນຂອງພະພຸດທະເຈົ້າ ໃຊ້ໜັງຂອງພະພຸດທະເຈົ້າ ຂາຍຢາບ້າ. ຢາກໄປໃສກໍໄປໄດ້ ເພາະວ່າມີເຈັດ ມີເຮລິຄອບເຕີປະຈຳ. ເຈົ້າ. ແຕ່ວ່າເຈົ້າຢາກໄດ້ຫຍັງ ຂ້ອຍກໍຊື້ໃຫ້ ແຕ່ວ່າເຈົ້າເປັນຫຸ່ນໃຫ້ຂ້ອຍໃຫ້ ເຈົ້າຕ້ອງເຮັດໃຫ້ຂ້ອຍ. ເຈົ້າ. ຕ້ອງແມ່ນສະໄຕລ໌ນີ້ແບບນີ້. ມັນບໍ່ແມ່ນຊິລວຍແບບອື່ນເທົ່າຄຳໄຕ. ເຈົ້າ. ແຕ່ວ່າມັນກໍຜິດໝົດທຸກສິ່ງທຸກຢ່າງ ຖ້າວ່າຄົນລາວເຮົາທີ່ວ່າເສຍເລື່ອງທີ່ວ່ານິມົນເພິ່ນໄປ ບ່ອນໜຶ່ງສອງບ່ອນ ຫຼືວ່າສັດທາທີ່ເອົາໄປນະ ມັນເສຍໝົດທຸກສິ່ງທຸກຢ່າງ. ເຈົ້າ. ແຕ່ວ່າຄົນລາວເຮົາມັນກໍເສຍປຽບ ແບບວ່າບໍ່ຮູ້ສຶກເລີຍ. ຄືສົມມຸດວ່າຄ່າໄຟເພິ່ນວ່າມີ 30 ບາດ 40 ບາດ ກະທານໃຫ້ໝົດ ມັນບໍ່ໄດ້ແນວນັ້ນນະ. ເຮົາກໍຕ້ອງໄວ້ກິນເຈົ້າຂອງແດ່ ຊື້ມື້ຊື້ວັນໄປແດ່ ກໍຄືວ່າເຮົາກິນເຂົ້າກິນນ້ຳ ເຮົາກໍດຽວນັ້ນນະ ຢູ່ກິນດ້ວຍ ມີຊີວິດຢູ່. ເຈົ້າ. ຄືເຮົາທຳງານຢູ່ໃນອາເມລິການີ້ແລ້ວ ເຮົາທຳມາແລ້ວ ເຮົາກໍຕ້ອງໄດ້ ເພິ່ນກໍຕັດແທັກເຮົາໄປ ກໍບໍ່ເປັນຫຍັງດອກ ເຮົາກໍອາໄສວ່າເຮົາເກີດເກນຣີທາຍແລ້ວ ແລ້ວເຮົາກໍຕ້ອງ ເຮົາກໍໄດ້ກິນເງິນສ່ວນນັ້ນ. ເຈົ້າ. ຄືສົມມຸດວ່າພວກກິນເວແຟ ຟູດສະແຕມນັ້ນ ເຂົາກໍບໍ່ຄິດແລ້ວວ່າເຂົາເອົາເງິນອ້າຍແສງບໍ ຄືເອົາເງິນນ້ອງໄປນີ້ ຄືເອົາເງິນຜູ້ທີ່ທຳງານມາຈັກປີ 30-40 ປີ. ເຈົ້າ. ເພິ່ນກໍວ່າເພິ່ນໄດ້ເງິນທຸກ ເງິນເດືອນ ແລ້ວກໍເຮັດເຊັກມາໂລດ. ເພິ່ນກໍສະບາຍ ເພິ່ນກໍທານໄດ້ສະບາຍ ບໍ່ໄດ້ສົມມຸດເຫັນແລ້ວ ຢູ່ຄາລິຟໍເນຍເຮັດເປັນບ້າ. ເຈົ້າ. ໄປຫາດັອກເຕີ ໃສ່ເກີບສອງສີກໍມີ ຖົ່ມນ້ຳລາຍໃສ່ໜ້າດັອກເຕີກໍມີ. ມີໝົດ. ເອົາ ຂອບໃຈຫຼາຍໆເດີ. ໂອເຄເນາະ ອັນນັ້ນແຫຼະ ທີ່ຕ່າງປະເທດ ທີ່ສື່ຕ່າງປະເທດເຂົາເຈົ້າຕັ້ງຄຳຖາມຂຶ້ນມາ ກໍໝາຍຄວາມວ່າຄວາມລ່ຳລວຍຂອງພະສົງອົງຄະເຈົ້ານັ້ນແຫຼະເນາະ ທີ່ວ່າມັນຜິດປົກກະຕິ ຫັ້ນບໍ່ ຕໍ່ຫຼັກສາສະໜາ ຕໍ່ຄຳສັ່ງສອນຂອງພະພຸດທະເຈົ້າ. ຮັລໂຫຼ ສະບາຍດີ. ສະບາຍດີລຸງແສງ. ເຈົ້າ. ຂໍເວົ້າເລື່ອງທຸງໜ້ອຍໜຶ່ງ. ເຈົ້າ ເຈົ້າ ເຊີນ ເຊີນ. ອັນນ່າ ເວົ້າເລື່ອງທຸງ ອັນນັ້ນນະ ກາວົງເດືອນ ມັນບໍ່ແມ່ນທຸງຂອງລາວເຮົາດອກ ກາຊ້າງທັບຫົວແມ່ນທຸງຂອງລາວເຮົາ. ເຈົ້າ. ກາຊ້າງ ກາວົງເດືອນນັ້ນ ມັນເປັນອັນນ່າ ທຸງຂອງພວກອັນນັ້ນນະ ບໍ່ມີບ້ານ ບໍ່ມີເຮືອນ ຂອງພວກປ່າເຖື່ອນ ຂອງພວກຢູ່ໃນປ່າ ມັນອອກມາອັນບ້ານເຮົາຫັ້ນນະ. ເຈົ້າ. ມັນ ພວກນີ້ມັນເປັນງູເຫຼື້ອມໃຫຍ່ ພວກນີ້ນະ ພວກອັນບໍ່ມີສາສະໜາ ພວກນີ້ນະ. ພວກກາວົງເດືອນ ທຸງກາວົງເດືອນ ມັນບໍ່ແມ່ນຂອງລາວເຮົາລະ ມັນເປັນງູເຫຼື້ອມໃຫຍ່ ທີ່ວ່າອອກມາຈາກປ່າດຽວນີ້ນະ. ເຈົ້າ. ມັນກຳລັງຊິມາກືນກິນບ້ານກິນເມືອງເຮົາເດ້ ພວກນີ້ນະ. ງູເຫຼື້ອມໃຫຍ່ວ່າມັນກິນ ມັນກືນໂລດແຫຼະ ມັນບໍ່ຮູ້ແລ້ວ ແຕ່ວ່າຂ້ານ້ອຍເຫັນໃນໜັງດອກວ່າ. ພວກນີ້ມັນກໍອັນດຽວກັນຫັ້ນລະ. ໂອເຄ ວົງກາວົງເດືອນນີ້ນະ ຢ່າສູ່ໄປເຊື່ອຫົວມັນ. ໂອເຄ ພວກຂີ້ຕົວະ ສະໜາລະພວກນີ້ນະ. ເຈົ້າ ເຈົ້າ. ເອົາ ຂໍຂອບໃຈເດີລຸງແສງເດີ. ໂອເຄ ໄດ້ລະ ບາຍບາຍ. ຮາໂຫຼ ສະບາຍດີ ສະບາຍດີ. ໂທ້ ອັນເນນຄຳນີ້ນີ້ ບໍ່ແມ່ນເພິ່ນຂາຍຢາບ້າບໍ່ ເພິ່ນຈຶ່ງມີຍົນ? ບໍ່ຮູ້ແລ້ວນະ ມີແຕ່ວ່າ ອັນວ່ານີ້ແຫຼະ ບາງເທື່ອມັນກໍ ກໍບໍ່ເຂົ້າໃຈເລື່ອງພະສົງອົງຄະເຈົ້າເພິ່ນນີ້ ຄືກັນນຳແບບປະເທດໄທນີ້ ສ່ວນມາກເພິ່ນກໍມີແຕ່ເຄື່ອງລາງຂອງຂັງເດ້ ເຫັນບໍ່? ເຈົ້າ. ອາຈານນັ້ນ ຄືອາຈານເພິ່ນວ່າ ເຂົາໄປກວດລົດຢູ່ໃນອັນນັ້ນ ມີລົດໂຣລສ໌ຣອຍ ອັນນັ້ນກະເກົ່າໆຄັນໜຶ່ງ ອັນເພິ່ນວ່າ ອັນເຂົາໃຫ້ມາຈາກອາເມລິກາ. ອາຈານອົງນັ້ນກະອາຈານນັ້ນນະ ຂອງຂັງໃນລົດຫົກເຈັດຄັນຢູ່ໃນວັດ. ມັນກະມີຫຼາຍພະອາຈານ ເຫັນບໍ່? ສ່ວນມາກເຫັນບໍ່? ອາຈານນັ້ນເຄື່ອງຂັງອອກ ມາໂຄສະນາຢູ່ໃນທີວີເຮົານີ້ ກະໃຫ້ພໍ່ແມ່ປະຊາຊົນລາວເຮົານີ້ກະ ໂອ້ ກະບໍ່ຄວາມເຊື່ອໝັ້ນຂອງພວກເພິ່ນວ່າ ແຕ່ວ່າຫາກກະພິຈາລະນາແດ່ ເອື້ອຍນ້ອງ ພໍ່ແມ່ເອື້ອຍນ້ອງທັງຫຼາຍຫັ້ນນະ. ຄັນຊິກິນຊິທານນີ້ກະ ຄືຈະຮູ້ພໍ່ແມ່ເຮົາຫັ້ນນະ ເພິ່ນໝົດບຸນໄປແລ້ວ ຫຼືວ່າເພິ່ນບໍ່ທັນໝົດບຸນຫັ້ນນະ ກະກາບໄຫວ້ເພິ່ນ. ເຈົ້າ. ອັນນີ້ຄູບາອາຈານຢູ່ໃນວັດໃນວາ ບາງເທື່ອຫັ້ນກະເຫັນວ່າມານີ້ກະນິດ ເພິ່ນມາກະບໍ່ໄດ້ມາຕັ້ງໃຈມາເຜີຍແຜ່ສາສະໜາດອກ. ແຕ່ບາງອົງກໍມາຮອດໄດ້ບັດຂຽວແລ້ວກະສິກ ບັດຂຽວແລ້ວກະສິກ. ສ່ວນມາກກໍມີແຕ່ເປັນແນວນັ້ນ. ເຈົ້າ. ຕາມຂ້າເຫັນຫັ້ນນະ. ບັດພຸດບັດພະ ອັນເພິ່ນຊິ ອັນມີສິນມີທຳ ສິເຖົ້າໆແກ່ໆແດ່ຫັ້ນ ກໍບໍ່ເຫັນວ່າເພິ່ນຊິໄດ້ມາເດ້ລະ. ກໍມີແຕ່ພະອັນນັ້ນ ອົງໜຸ່ມໆນ້ອຍໆນັ້ນມາ ມາເອົາຮອດເທົ່າໃດກໍສິກ. ສ່ຳບໍ່ພໍກໍມາແລ້ວກໍເຮັດເສື່ອມເສຍໃນສາສະໜາ ຖືປືນຖືຜາກໍມີຕາມທີ່ໄດ້ຍິນ. ກໍມັນກໍຫຼາຍສິ່ງຫຼາຍແນວ ເຮົາກໍບໍ່ແມ່ນວ່າເພິ່ນກໍຊິບໍ່ ຊິຄືກັນໝົດກໍບໍ່ແມ່ນດອກວ່າ ຫາກສ່ວນມາກ ສ່ວນຫຼາຍ ພະອັນເພິ່ນຖືສິນ ຢູ່ໃນສິນໃນທຳແທ້ຫັ້ນກະມີຫຼາຍ ກະຫຼາຍໆວັດກະຈະເລີນຮຸ່ງເຮືອງ ຫຼາຍໆວັດກະເສື່ອມເສຍໄປ. ຈັ່ງວ່າກະມັນກະມີໃຫ້ພໍ່ແມ່ເອື້ອຍນ້ອງເຮົາຫັ້ນຄິດພິຈາລະນາຫັ້ນນະ. ເຈົ້າ. ອັນນີ້ຄືເລື່ອງທຸງເຮົາຫັ້ນນະ ຄືລັດໃຫຍ່ໆ ຄືນິວຢອກຈັ່ງຊີ້ ແຖວຄະນະຕິກັດ ແຖວໂລດ ແຖວນັ້ນ ແຖວເອົາໄປປັກຂອງເຂົາບໍ່ໄດ້ເດ້. ກາວົງເດືອນນີ້ ປັກຂຶ້ນເຂົາກໍເອົາໄປແກງຖິ້ມໂລດ. ເປັນຈັ່ງຊັ້ນ. ແຕ່ວ່າອັນນັ້ນ ອັນນັກກິລາມາຕັ້ງແຕ່ອັນນັ້ນຄືກັນ ເຈົ້າຊິໄປຫຼິ້ນກິລາກັບເຂົານີ້ ເຈົ້າຊິເອົາກາວົງເດືອນຊິໄປແລ່ນຢູ່ໃນສະໜາມເຂົາບໍ່ໄດ້ເລີຍ. ຕ້ອງແມ່ນທຸງຊ້າງສາມຫົວເຂົາເຈົ້າໂລດ ເຂດນິວຢອກ ເຂດແຖວນັ້ນ. ເຈົ້າ. ກໍບໍ່ແມ່ນວ່າເຮົາອັນຊິໄປຈົງກຽດຈົງຊັງທຸງອັນກາວົງເດືອນເຂົາເຈົ້າດອກ ແຕ່ວ່າມັນບໍ່ສົມຄວນຊິເອົາມາໃຊ້ຢູ່ໃນປະເທດທີສາມນີ້ ເພາະວ່າປະເທດທີສາມນີ້ ຄົນມານີ້ມາໃນ 1975 ມານຳທຸງອັນນັ້ນ ຊ້າງສາມຫົວ. ເຈົ້າ. ບໍ່ໄດ້ມານຳທຸງກາງວົງເດືອນ. ເຈົ້າ. ສະນັ້ນກໍແບບກໍສົມຄວນເຮົາຊິປົດຖິ້ມຢູ່ ເພາະວ່າເຮົາບໍ່ໄດ້ຖືແລ້ວ ເຂົາກໍບໍ່ໄດ້ຖືວ່າ ອັນຄົນຢູ່ໃນປະເທດທີສາມນີ້ ຊິເປັນຄົນອັນນັ້ນ ເປັນຄົນລາວ ເຂົາເຂົ້າເມືອເຂົາກໍວ່າລາວ ລາວນອກ ເຂົາກໍບໍ່ໄດ້ວ່າເຮົາເປັນຄົນລາວ ແມ້ແຕ່ຄົນບໍ່ໄດ້ຖືສັນຊາດອັນນັ້ນ ອາເມລິກາ ເຂົາກໍຢູ່ໃນອັນນັ້ນ ເຂົາກໍຊິບອກວ່າເຈົ້າບໍ່ມີສັນຊາດໂລດ. ຄັນຄົນຖືບັດຂຽວ ໃຫ້ນ້ອງສັງເກດເບິ່ງແມ້ ເຮົາຄົນລາວຄືກັນ ເປັນຫຍັງຊິໄປໃສ່ແນວນັ້ນຫັ້ນນະ. ເຈົ້າ. ຄັນວ່າເຂົານັບຖືເຮົາເປັນຄົນລາວຄືກັນຫັ້ນນະ. ເຈົ້າ. ອັນນີ້ສະແດງວ່າເຂົາບໍ່ນັບຖືວ່າເຮົາເປັນຄົນລາວແລ້ວ. ຄັນເຂົາບໍ່ນັບຖືວ່າເຮົາເປັນຄົນລາວແລ້ວ ເຮົາກໍບໍ່ຈຳເປັນຊິໄປນັບຖືເຂົາຫັ້ນນະ. ໂອເຄ. ບັດສິ່ງດີໆຫັ້ນນະ ກໍຄືກັນນຳເຮົາຢູ່ໃນນີ້ ຄົນລາວມາແຕ່ປະເທດລາວນີ້ນະ ລາວນອກນີ້ແບມື ໄປໃສກໍຍິ້ມແຍ້ມແຈ່ມໃສຫັ້ນນະ. ບັດເຮົາຄົນລາວແຫຼະເກີດຢູ່ປະເທດລາວນີ້ນະ. ເຈົ້າ. ເຮົາອາຍຸ 60 ກວ່າປີ 70 ກວ່າປີແລ້ວ ກັບມາເມືອບ້ານເມືອງເມືອງ ເພິ່ນວ່າໃຫ້ມາຢາມບ້ານຢາມເມືອງ ວ່າໃຫ້ໄປສ້າງສານຳກັນ ຄັນໄປແລ້ວ ກໍຈະສ່ວນມາກກໍເຂົາກໍບໍ່ນັບຖືເຮົາ. ເຂົາກໍນັບຖືວ່າເຮົານີ້ເປັນປະຕິປັກຂອງເຂົາ ແລ້ວກໍເຂົາກໍເອີ້ນເຮົາວ່າເປັນລາວນອກ ເຂົາບໍ່ໄດ້ວ່າເຮົາເປັນຄົນລາວຄືກັນ. ເຈົ້າ ແຕ່ພີ່ນ້ອງເຮົາເອງເວົ້າສ່ຳນັ້ນ. ໃນລັດຖະບານຂອງເຂົາ ເຂົາບໍ່ໄດ້ເວລຄຳເຮົາຈັກປີ ອ້າຍນ້ອງເອີຍ. ເຈົ້າ ພວກຂ້ານີ້ເມືອມາແລ້ວ ເຫັນກັບຕາ. ສະນັ້ນຈຶ່ງວ່າຂໍໃຫ້ພີ່ນ້ອງເຮົາຫັ້ນນະ ຈົ່ງເມືອແລະສັງເກດການຫັ້ນນະວ່າ ຄົນລາວເຮົາຫັ້ນເປັນລາວບໍ່? ຢູ່ໃນປະເທດລາວເຮົາຫັ້ນມີໃຜແດ່ຫັ້ນນະ. ເຈົ້າ ສ່ວນມາກຫັ້ນນະ ສ່ວນມາກຄົນລາວເຮົານີ້ຊິໄປຢູ່ເປັນກຸ່ມນ້ອຍໆ ນ້ອຍໆ ຢູ່ຕາມບ້ານນອກບ້ານນາໄປຈັ່ງຊັ້ນ. ແຕ່ຢູ່ໃນຕົວເມືອງຫັ້ນ ທີ່ວ່າການຄ້າຂາຍລາຍລ່ອງ ມີເງິນມີຄຳ ເຮືອນຫຼັງປັງໃຫຍ່ຫັ້ນ ນັ້ນແມ່ນຄົນເຂົາໝົດລະ. ເປັນໂຮງຫຼອກໂຮງແຮມ ທີ່ວ່າອັນນີ້ໂຮງແຮມລາວ ເອົາລາວອັນນັ້ນລາວອັນນີ້ ບໍ່ມີດອກ. ມີແຕ່ໂຮງແຮມຕ່າງປະເທດ ທະນາຄານກໍມີແຕ່ຂອງຄົນຕ່າງປະເທດ. ເຈົ້າ ກໍທະນາຄານກໍທະນາຄານລາວຫວຽດ. ໂອເຄ ເຫັນວ່າທະນາຄານລາວລ້ານຊ້າງ ລາວປາກເຊ ລາວສະຫວັນນະເຂດ ລາວວຽງຈັນ ບໍ່ມີລະ ທະນາຄານຊຸມນັ້ນ. ເຈົ້າ ໂອເຄ ເອົາ ຂອບໃຈຫຼາຍໆ. ໂອເຄ ບາຍບາຍ ບາຍບາຍ. ສະບາຍດີ. ຮັລໂຫຼ ຮັລໂຫຼ ເຊີນແລ້ວເດີ ອອກອາກາດຢູ່ແລ້ວ. ບໍ່ເວົ້າເລື່ອງທຸງຫັ້ນນະ ຜູ້ຂ່າວອັນນັ້ນລາວໂທເຂົ້າມາ ລາວວ່າບໍ່ເຂົ້າໃຈ. ເຈົ້າ ເຈົ້າ ແຕ່ວ່າລາວເປັນຫຍັງຢູ່ ອັນເປັນຫຍັງຄືພໍ່ແມ່ກໍບໍ່ບອກເຂົາເອງ. ວ່າທຸງໂຕນີ້ນີ້ນະ ຖ້າເຂົາເຂົ້າໂຮງຮຽນນີ້ ມັນເປັນລຸ້ນພວກມາ 60-70 ປີລະ. ແຕ່ເຂົ້າໂຮງຮຽນກໍຄຳນັບທຸງໂຕນີ້ນະ ເກີດມານະ. ເຈົ້າ ພໍ່ແມ່ພາລູກພາເຕົ້າໂຕນມານີ້ຈາກເມືອງລາວ ແລ້ວເຂົາເວົ້າເຖິງແຕ່ເລື່ອງທຸງ ພໍ່ແມ່ຄືບໍ່ອະທິບາຍໃຫ້ເຂົາຟັງແດ່. ເຈົ້າ ວ່າທຸງໂຕນີ້ນີ້ ຕັ້ງແຕ່ແມ່ເຂົ້າໂຮງຮຽນ ແຕ່ຍັງເລັກຍັງນ້ອຍ ເຄີຍໄດ້ນັບຖື ເຄີຍໄດ້ຄຳນັບທຸງໂຕນີ້ ມີມາເປັນ ຜ່ານມາເປັນ 100 ປີລະ. ເຈົ້າ ອັນກາວົງເຮືອນມັນກໍຊິເກີດອັນມາຫວ່າງ 30 ປີນີ້ ເຮົາອອກຈາກບ້ານມາ. ເຈົ້າ ເຈົ້າ ຍັງຄືພໍ່ແມ່ຍັງບໍ່ອະທິບາຍໃຫ້ລູກ ປາກົດວ່າລາວເຂົ້າໃຈຢູ່ເດີວ່າແມ່ນຫຍັງຫັ້ນນະເນາະ ມີແຕ່ລາວຕັ້ງຄຳຖາມວ່າຄົນອື່ນທີ່ມາຖາມລາວຫັ້ນນະ ຖາມໄປແບບທີ່ວ່າບໍ່ເຂົ້າໃຈ ເຮັດໃຫ້ລາວຈັກສັບສົນເນາະ. ແຕ່ໃນຕົວລາວເອງຫັ້ນ ລາວເຂົ້າໃຈແລ້ວ ລາວຖື ລາວນັບຖືຢູ່ແລ້ວ ທຸງຊ້າງສາມຫົວຫັ້ນນະ ແຕ່ຄົນທີ່ມາຖາມລາວຫັ້ນນະ ແຕ່ວ່າລາວ ສະບາຍດີ ຢູ່ ລາວບໍ່ເຂົ້າໃຈວ່າທຸງໂຕນີ້ ຮັລໂຫຼ ມັນມາໄດ້ 40 ປີນັ້ນ ມານຳພວກ ຮັລໂຫຼ ມັນຍັງມີສາຍຢູ່ເດີ ໂທເຂົ້າອີກສາຍໜຶ່ງເດີເຈົ້າ. ຈັ່ງອັນບອກລູກບອກເຕົ້າໄວ້ນະ ພໍ່ແມ່ນະ ເຈົ້າ ເຈົ້າ ເຂົາສົນໃຈ ເຂົາບໍ່ຮູ້ນະ. ໂອເຄ ເທົ່ານັ້ນລະ ໂອເຄ ຂອບໃຈເນາະ ໃຈຫຼາຍເດີ ເຈົ້າ ເຈົ້າ ບາຍບາຍເນາະ. ກໍປາກົດວ່າຜູ້ກ່ຽວ ຜູ້ຫຼານຊາຍ ຜູ້ຮຽນໂທເຂົ້າມາ ເພິ່ນເຂົ້າໃຈເລື່ອງທຸງຫັ້ນນະເນາະ ເພິ່ນກໍວ່າເພິ່ນນັ້ນນັບຖືທຸງ ພໍ່ແມ່ເພິ່ນກໍນັບຖືທຸງຕອນນັ້ນມາແຕ່ເນາະ ແຕ່ວ່າຄົນມາຖາມເພິ່ນ ຕັ້ງຄຳຖາມເພິ່ນນັ້ນ ເຂົາບໍ່ເຂົ້າໃຈ. ສະບາຍດີ. ສະບາຍດີທ່ານແສງ. ເຈົ້າ ສະບາຍດີ. ຢາກຝາກ ດຽວນີ້ອອກອາກາດຢູ່ບໍ່? ແມ່ນແລ້ວ ແມ່ນແລ້ວ ເຊີນໂລດເດີ. ຢາກຝາກຂໍ້ຄວາມເຖິງພີ່ນ້ອງລາວເຮົາໜ້ອຍໜຶ່ງ. ເຈົ້າ. ຂໍ້ຄວາມຈັ່ງຊີ້ ຟັງຄວາມແກ້ວ ແກ່ນແກ້ວຄອບລູກ ເສຍທັງປູກ ຜ້າແຜ່ນແພວາ. ເຈົ້າ. ແຕ່ຫາເຝົ້າເຮືອນເປັນໝູ່ ເສຍທັງອູ່ທາລົກເດັກແດງ ເສຍເມຍແພງຈອມໃຈຮັກຫໍ່ ເສຍແມ່ພໍ່ລຸງປ້າອາວອາ ເສຍໄຮ່ນາ ດິນດອນບ່ອນເກີດ ກຽດໂອເຕີດ ບໍ່ມີອັນຫຍັງເຫຼືອ ອຳພົງແກ້ວແດງນັ້ນນະ. ເຈົ້າ. ຈະເປັນຂອງມັນເດີ ພີ່ນ້ອງເດີ. ໂອເຄ ໂອເຄ ໄປ ນີ້ຈະຟັງຄວາມມັນນີ້ນະ. ໂອເຄ ໂອເຄ ຄັກໄວ້ເນາະ ຄຳກອນເພິ່ນນີ້ນະ. ໂທເຂົ້າມາໃໝ່ເດີ ຜູ້ທີ່ໂທເຂົ້າມາ. สั่งการให้ไปตรวจสอบบุคคลนี้นะครับ แต่เราก็ได้ยืนยันมติของมหาเถรสมาคม กำชับให้พระทุกรูปต้องปฏิบัติตามระเบียบพระธรรมวินัย ส่วนกระแสข่าวที่ว่าไประบุพระองค์นั้นองค์นี้ ทางสำนักงานพระพุทธศาสนาก็ไม่อยากจะพูดถึง ขอพูดภาพรวมดีกว่านะฮะ ໃຄຣ ຫຼືວ່າຍາດໂຍມຢາກຈະຖວາຍສິ່ງຂອງໃຫ້ກັບພະສົງ ກໍຢາກຈະໃຫ້ຢູ່ໃນຄວາມພໍດີ ໄມ່ງັ້ນຖ້າໄມ່ພໍດີ ຮ້າຍມັນກໍຈະ ດຽວດີດຽວຮ້າຍເນີ້ຍ ທີ່ສຸດແລ້ວມັນກໍຈະກາຍເປັນຮ້າຍນະ ແຕ່ກໍດູເໝືອນກັບແຄ່ເນີ້ຍ ໃຊ່ ສຳລັບສຳນັກງານພະພຸດທະສາສະໜາແຫ່ງຊາດ ໄມ່ບອກວ່າພະຮູບນັ້ນເປັນໃຄຣ ໄມ່ສອບສວນຕໍ່ວ່າມັນຈະມີອະໄຣຫຼືໄມ່ຢ່າງໄຣ ພຽງແຕ່ບອກວ່າມັນໄມ່ເໝາະສົມ ແລ້ວກໍຍຶດເອົາມະຕິຂອງມະຫາເຖລະສະມາຄົມວ່າພະທຸກຮູບຕ້ອງປະຕິບັດຕາມພະທຳມະວິໄນ ແຄ່ນັ້ນເອງ ສຳນັກງານພະພຸດກໍອອກແນວໃຈດີເຊັ່ນເຄີຍ ກໍຈະຂຶງຂັງຕອນແລກ ຂຶງຂັງຕອນແລກ ແລ້ວກໍຈະຄ່ອຍໆ ຝ່ໍໆ ນະຮະ ໃຊ່ ກໍຕ້ອງລໍຫຼວງປູ່ເນນຄຳໄປຝຣັ່ງເສດ ເຫັນບອກກັບມາສັບດາໜ້າ ສັບດາໜ້າກໍກັບມາກໍຕ້ອງລໍດູວ່າຈະຊີ້ແຈງໄງ ຄັບ ນະຮະ ແລ້ວເຂົ້າໄປດູໃນວັດນະຮະ ໃນວັດປ່າຂັນຕິທຳເນີ້ຍ ຄັບ ມີສະໜາມ ຫຼືວ່າທີ່ລົງຈອດຂອງເຮລິຄອບເຕີດ້ວຍ ລານບິນ ລານບິນທີ່ມີ ໂອ້ໂຫ ຄ້າຍໆ ກັບເຄື່ອງໝາຍ H ເນີ້ຍນະຮະ ແລ້ວກໍຕາມເວັບໄຊຕ່າງໆ ມີການເອົາຮູບນີ້ ຮູບພະສົງຮູບໜຶ່ງ ຄ້າຍກັບນາຍເນນຄຳເນີ້ຍນະຮະ ລົງມາຈາກເຮລິຄອບເຕີ ແລ້ວດ້ານຂ້າງເຮລິຄອບເຕີເຫັນໄໝ ຕິດສະຕິກເກີ ປະຕູນະ ປະຕູເຫັນໄໝ ກໍເປັນຮູບ ເປັນຮູບມີຊື່ຫຼວງປູ່ເນນຄຳຕິດຢູ່ດ້ວຍ ໂອ້ໂຫ ນີ້ ຊາວບ້ານເຂົາຍັງບອກເລີຍ ແໝ ມັນກິດນິມົນອະໄລນັກໜາ ມັນເຖິງຂະໜາດຕ້ອງໃຊ້ເຄື່ອງບິນເຈັດ ໃຊ້ເຮລິຄອບເຕີເນີ້ຍ ກິດນິມົນຊຸກຂະໜາດນັ້ນເລີຍເຫຣີ ໂອ້ໂຫ ດູຮະ ມັນເກີນເລີຍໄປເຍີະນະ ຜົມວ່າ ນີ້ໄມ່ໃຊ່ມີພຽງແຄ່ເຈັດປະຈຳອົງນະ ນີ້ແບບມີຮໍປະຈຳອົງດ້ວຍ ສະນັ້ນນີ້ໄມ່ໃຊ່ພຽງແຄ່ເປັນອະໄລນະ ເປັນພະເຈັດ ເປັນພະເຮດ້ວຍ ເຮລິຄອບເຕີ ເຈັດເນນຄຳເຫຣີ ໂອ້ໂຫ ນີ້ນະຮະ ຄົບເລີຍອະ ຄົບ ຈັດເຕັມເລີຍອະ ໂອ້ໂຫ ກິດນິມົນຖີ່ຊຸກເຖິງຂະໜາດຕ້ອງນັ່ງເຄື່ອງບິນເລີຍອະ ນີ້ຮະ ແໝ ສຸດຍອດອະ ໂອ້ໂຫ ມັນເກີນເລີຍໄປເຍີະນະຮະ ແລ້ວເວລານັ່ງລົດຍົນນີ້ຕ້ອງມີຕຳຫຼວດທາງຫຼວງ ໃຊ່ ຕາມຂ່າວໃຊ່ໄໝຮະ ລົດຕຳຫຼວດທາງຫຼວງເນີ້ຍນຳຂະບວນ ເປັນ 10 ຄັນ ຂະບວນລົດເນີ້ຍມີເປັນ 10 ຄັນຢູ່ໃນຂະບວນດຽວກັນ ເຂົາພູດກັນເຖິງຂະໜາດທີ່ວ່າສີຂອງລົດທີ່ນາຍຄົນນີ້ໃຊ້ເນີ້ຍ ສີຍັງໄມ່ເໝາະສົມດ້ວຍຊ້ຳ ເຫຼີ ໂອ້ໂຫ ນີ້ນະຮະ ເປັນຈັ່ງໃດເນາະທ່ານຜູ້ຊົມ ຫວັງວ່າຄົງຈະໄດ້ຊົມຄລິບເນາະ ຂ່າວກ່ຽວກັບພຶດຕິກຳຂອງຫຼວງປູ່ເນນຄຳວ່າຊັ້ນຊະເນາະ ອັນນັ້ນຂ້າພະເຈົ້ານຳເອົາມາສະເໜີກໍບໍ່ແມ່ນຫຍັງ ເພາະວ່າອັນນີ້ກໍເປັນເທື່ອທີສອງທີ່ຂ້າພະເຈົ້າເອົາເລື່ອງເນນຄຳນີ້ຂຶ້ນມາສະເໜີຢູ່ໃນລາຍການຂອງຂ້າພະເຈົ້າ ກໍເພາະວ່າມັນມີເຫດເນາະ ມັນມີເຫດ ເພາະວ່າທາງທົ່ວໂລກ ກໍຈະເປັນຂ່າວດັງທົ່ວໂລກເນາະ ບໍ່ວ່າຈະສຳນັກງານໃດ ນິວຢອກທາມກໍອອກ ແລ້ວກໍ RFA ກໍອອກ ຫຼາຍໆສຳນັກງານກໍອອກເນາະ ຂ່າວເພິ່ນນີ້ ກໍໂດຍສະເພາະກໍກ່ຽວກັບຮູບພາບທີ່ເພິ່ນໄດ້ໄປໂພສຢູ່ໃນຢູທູບ ຢູ່ໃນບ່ອນຫັ້ນບ່ອນນີ້ ມັນເປັນສິ່ງທີ່ດຶງດູດຄວາມສົນໃຈຂອງນັກຂ່າວຕ່າງປະເທດ ໃຫ້ເຂົາເຈົ້າມາຕັ້ງຄຳຖາມວ່າ ເອ ພະສົງອົງຄະເຈົ້ານີ້ນະເນາະ ມັນ ອັນຕ້ອງໃຊ້ຊີວິດແບບຫຼູຫຼາຈັ່ງຊີ້ບໍ່ ຫຼືວ່າຕ້ອງໃຊ້ຊີວິດແບບໃດວ່າຊັ້ນຊະເນາະ ອັນສິ່ງທີ່ເໝາະສົມຫຼືບໍ່ເໝາະສົມ ມັນເປັນຄືແນວໃດ ຄືເຮົາໄດ້ຟັງມານັ້ນແຫຼະເນາະ ແລ້ວກະນອກຈາກນັ້ນແມ່ນບໍ່ ເພິ່ນກໍມີວັດໜຶ່ງ ຫຼືວ່າມີຫໍບ້ານພັກຂອງເພິ່ນຢູ່ໃນເຕມິກຸລານີ້ ຊຶ່ງແມ່ນຄົນລາວເປັນຜູ້ຄ້ຳເນາະ ສ່ວນໃຫຍ່. ສະບາຍດີ. ອໍ ສະບາຍດີ ຂໍໂທດເນາະ ຍາລຸງແສງບໍ່ນີ້? ເຈົ້າ. ອໍ ສະບາຍດີ. ໂອເຄ ກ່ອນອື່ນ ອັນນັ້ນ ອັນ ຫຼານຢາກ ອັນນ່າ ຂໍຂອບໃຈທີ່ ອັນນ່າ ໝວດຍາລຸງມີ ອັນນ່າ ຊ່ອງ ອັນນ່າ ທີວີ ຫຼືວ່າຊ່ອງ ອັນນ່າ ວິດີໂອ ໃຫ້ໝວດລູກໝວດຫຼານໄດ້ເບິ່ງ. ເຈົ້າ. ແລະເຂົ້າໃຈເລື່ອງ ອັນນ່າ ລະບອບເກົ່າ ແລະລະບອບໃໝ່ເປັນແບບໃດ. ເຈົ້າ. ເພາະວ່າໝວດຫຼານນີ້ກະ ອັນນ່າ ໂທ ຄັ້ງແລກທີ່ໂທມາ ແລ້ວກະຕາມຟັງຂ່າວຍາລຸງນີ້ມາຫຼາຍທິດແລ້ວ. ເຈົ້າ. ມີຄວາມດີໃຈຫຼາຍ ແລ້ວກະໄດ້ເປັນບົດຮ່ຳບົດຮຽນຫຼາຍແນວທີ່ໄດ້ຟັງ ຕາມຟັງມານີ້. ເຈົ້າ. ໂອເຄ ແລ້ວນີ້ ອັນທີສອງ ອັນນັ້ນ ອັນ ຂ້ານ້ອຍຢາກຖາມຍາລຸງເລື່ອງ ອັນນ່າ ທຸງຊ້າງສາມຫົວ. ເຈົ້າ. ເພາະວ່າ ອັນນັ້ນ ຂ້ານ້ອຍມາອາເມລິກາກໍເປັນເດັກນ້ອຍອາຍຸປະມານໝ່ອງ 10 ປີ ອອກຈາກເມືອງລາວມາກະຕອນອາຍຸ 7-8 ປີ. ເຈົ້າ. ເພາະວ່າຂ້ານ້ອຍນີ້ພູມໃຈທີ່ສຸດທີ່ໄດ້ເກີດມາເປັນຄົນລາວ. ເຈົ້າ. ສັນຊາດລາວ ເຖິງວ່າຊິມາໃຫຍ່ຢູ່ອາເມລິກາ ກະດີໃຈທີ່ໄດ້ເປັນເລືອດລາວ ພໍ່ແມ່ລາວ. ອັນນີ້ບັນຫາຂ້ານ້ອຍມີ ເພາະວ່າມັນເປັນແບບນີ້ ເພາະວ່າຂ້ານ້ອຍ ຍາມຂ້ານ້ອຍອອກໄປຫຼິ້ນບຸນ ໄປ ຫຼືວ່າບຸນວັດ ຫຼືວ່າຕາມວັດຕາມວາ ຂ້ານ້ອຍຊິໃສ່ແບັກແພັກ ແລ້ວກະຊິເອົາທຸງຊ້າງສາມຫົວ ໃສ່ໃນແບັກແພັກຍ່າງຕາມວັດຕາມວາ. ເຈົ້າ. ບາດນີ້ມີຫຼາຍຄົນກະເຫັນຂ້ານ້ອຍ ເຂົາເຈົ້າກະດີໃຈ ເຂົາເຈົ້າກະຍົກນິ້ວໂປ້ງ ລາງຄົນກະຍ່າງມາຕົບຫຼັງ ວ່າດີໃຈທີ່ໄດ້ເຫັນທຸງຊ້າງສາມຫົວລາວ. ແລ້ວກະມີບາງຄົນກະແບບວ່າ ເຂົາເຈົ້າກະມາຖາມຂ້ານ້ອຍວ່າ ເປັນຫຍັງເຈົ້າຈັ່ງເອົາທຸງຊ້າງສາມຫົວມາຖື? ບາດນີ້ຂ້ານ້ອຍກະບໍ່ເຂົ້າໃຈແດ່ ແລະບໍ່ເຂົ້າໃຈແດ່ວ່າ ເຈົ້າ. ຄວາມໝາຍເຂົາເຈົ້າແບບໃດ. ຂ້ານ້ອຍມີແຕ່ຕອບວ່າແບບນີ້ ແຕ່ຂ້ານ້ອຍຊິຖາມຍາລຸງວ່າຂ້ານ້ອຍຕອບຖືກຫຼືບໍ່? ເຈົ້າ. ຂ້ານ້ອຍຕອບເຂົາເຈົ້າວ່າເປັນແບບນີ້ ຂ້ານ້ອຍພູມໃຈທີ່ເປັນຄົນລາວ. ພໍ່ແມ່ພາອອກຈາກເມືອງລາວມາຕອນຂ້ານ້ອຍຍັງນ້ອຍ. ມີທຸງຊ້າງສາມຫົວທີ່ຂ້ານ້ອຍນັບຖື ແລະພໍ່ແມ່ພານັບຖື. ແລະການລະບົບການລັດຖະບານເກົ່າ ຂ້ານ້ອຍພູມໃຈແບບນັ້ນ. ເຈົ້າ. ອັນນີ້ວົງກາວົງເດືອນ ຂ້ານ້ອຍບໍ່ຮູ້ວ່າກາວົງເດືອນເປັນແບບໃດ ຂ້ານ້ອຍມີແຕ່ເຂົ້າໃຈວ່າພາລະສີຂອງກາວົງເດືອນນັ້ນ ສຳລັບຂ້ານ້ອຍບໍ່ມີຄວາມໝາຍຫຍັງ. ມີຂ້ານ້ອຍກໍຕອບເຂົາເຈົ້າແບບນັ້ນ ແລ້ວບາດນີ້ຂ້ານ້ອຍຖາມເຂົາເຈົ້າຄືນອີກວ່າ ອັນນັ້ນນະ ເຈົ້າມາອາເມລິກາເຈົ້າຖືຫຍັງມາ? ບາດນີ້ເຂົາເຈົ້າກໍຕອບຂ້ານ້ອຍບໍ່ໄດ້. ອັນນັ້ນເຂົາເຈົ້າກໍເປັນ ເພິ່ນກໍເປັນລຸ້ນລຸງລຸ້ນພໍ່ພຸ້ນໃດ໋ ອັນນັ້ນທີ່ວ່າມາບວດມາຖາມຂ້ານ້ອຍ. ເຈົ້າ. ຂ້ານ້ອຍກໍເລີຍຕອບເຂົາເຈົ້າແນວດຽວວ່າ ຂ້ານ້ອຍມາອາເມລິກາ ເອົາມາອາເມລິການີ້ມີແນວດຽວ ຄວາມເປັນລາວ ວັດທະນະທຳລາວ. ຂ້ານ້ອຍຕອບເຂົາເຈົ້າແນວນັ້ນ ແລ້ວເຂົາເຈົ້າກໍຍ່າງໜີ. ແລ້ວບາດນີ້ມີຜູ້ໜຶ່ງອີກມາບອກຂ້ານ້ອຍ ແຕ່ວ່າໂຕນີ້ຂ້ານ້ອຍ confuse. ອັນນັ້ນ ເພາະວ່າຂ້ານ້ອຍກໍມາໃຫຍ່ຢູ່ອາເມລິກາ ກໍບໍ່ຮູ້ເລື່ອງອັນນັ້ນນະ ການພາລະສີອັນນັ້ນ ສະໄໝຕະກີ້ ຫຼືວ່າລັດຖະບານຕະກີ້ເປັນຫຍັງ ຂ້ານ້ອຍກໍບໍ່ຮູ້ເລື່ອງນັ້ນ ແຕ່ຂ້ານ້ອຍກໍຢາກສົນໃຈຢູ່. ເຈົ້າ. ລາວບອກຂ້ານ້ອຍວ່າຈັ່ງຊີ້ ທຸງໂຕນີ້ບໍ່ແມ່ນທຸງລາວ. ທຸງໂຕນີ້ແມ່ນໄທເປັນຄົນອັນແຕ່ງຂຶ້ນມາ ແລ້ວລາວເອົາມາໃສ່. ມັນແມ່ນແທ້ບໍ່ຍາລຸງໂຕນີ້? ຂ້ານ້ອຍ confuse ຢູ່ນະ. ເຈົ້າ. ໂອເຄ ມີເທົ່ານັ້ນບໍ່ນໍ? ເອີ ມີເທົ່ານັ້ນແຫຼະ. ໂອເຄ ເອົາ ຂອບໃຈຫຼາຍເດີທີ່ໂທເຂົ້າມາ ຈັກໜ່ອຍຊິຕອບ ພະຍາຍາມຕອບເນາະ. ສິ່ງທີ່ເຈົ້າ ໂອເຄ ສິ່ງທີ່ເຈົ້າຕອບເພິ່ນຕອນທີແລກຫັ້ນນະຄັບ ລຸງກໍວ່າມັນບໍ່ຜິດດອກເນາະ. ເພາະວ່າຫຍັງ? ເພາະວ່າພໍ່ແມ່ ແມ່ນບໍ່ ຂອງແຕ່ເຮົາຫັ້ນນະເນາະ ເພິ່ນມາໃນນາມທຸງອັນນັ້ນວ່າຊັ້ນ. ຢ່າຟ້າວໂທເຂົ້າມາເດີ ຂໍຕອບຄຳຖາມນີ້ກ່ອນໜ້ອຍໜຶ່ງ. ເຮົາມາໃນນາມທຸງຊ້າງສາມຫົວເນາະ ກ່ອນທີ່ມີການປ່ຽນແປງ ແມ່ນວ່າກໍມີລະບອບພະລາຊະອານາຈັກລາວ ແຕ່ເຮົາກໍນັບຖືທຸງຊ້າງສາມຫົວນີ້ເປັນທຸງຊາດປະຈຳຊາດເນາະ ແລ້ວເຮົາກໍມີເພງຊາດຂອງແຕ່ເຮົາ ເຮົາກໍມີລັດຖະທຳມະນູນ ແມ່ນວ່າປົກຄອງກັນດ້ວຍລະບອບ ມີກົດໝາຍ ມີລັດຖະທຳມະນູນ ມີພະບາດສົມເດັດພະເຈົ້າມະຫາຊີວິດເປັນອົງປະມຸກຂອງຊາດ ແມ່ນບໍ່? ຄັນເວົ້າພາສາຝຣັ່ງ ເພິ່ນກໍບອກເປັນ homme d'État ເນາະ ໝາຍຄວາມວ່າເປັນປະມຸກ ແມ່ນບໍ່? ບໍ່ໄດ້ແມ່ນເປັນຜູ້ບໍລິຫານປະເທດຊາດບ້ານເມືອງ ແຕ່ວ່າກໍມີລັດຖະບານ ລັດຖະບານກໍຄືວ່າ ກໍມີນາຍົກ ກໍມີຜູ້ແທນລາຊະດອນ ມີສະພາຜູ້ແທນລາຊະດອນເນາະ. ເຮົາກຳລັງກໍ່ຕັ້ງສ້າງໂຕ ເຮົາກຳລັງເອົາລະບອບປະຊາທິປະໄຕ ຊຶ່ງທີ່ວ່າໂລກເພິ່ນໃຊ້ມາໝູນມາຮຽນໃຊ້ວ່າຊັ້ນຊະເນາະ. ແລ້ວກະຫຼັງຈາກນັ້ນເຮົາກະໃຊ້ມາຈົນຮອດປີ 1975 ແລ້ວເນາະ ເຖິງຈັ່ງໃດກໍດີ ຕັ້ງກ່ອນຈະມີການປ່ຽນແປງ. ແລ້ວອັນທີ່ວ່າເປັນທຸງຊາດສາມຫົວນີ້ເປັນໄທແຕ່ງໃຫ້ນັ້ນ ອັນນີ້ບໍ່ເຄີຍໄດ້ຍິນເດີ ລຸງເອງກໍບໍ່ເຄີຍໄດ້ຍິນເນາະ. ໃຫຍ່ມາຮອດອາຍຸສ່ຳນີ້ແລ້ວນີ້ ແລ້ວກໍ ເຂົ້າໂຮງຮຽນກໍຫຼາຍບ່ອນ ປຶ້ມກໍອ່ານຫຼາຍຫົວຢູ່ເນາະ. ແລ້ວປະຫວັດທຸງຊາດນີ້ ເຫັນບໍ່ ແຕ່ກ່ອນນີ້ ເຫັນບໍ່ ເທົ່ານັ້ນ ຄົນທີ່ເຄີຍສັດທາເຫຼື້ອມໃສຢູ່ແລ້ວ ກໍຈະຈືດຈາງ ເສື່ອມຄວາມເຄົາລົບນັບຖືລົງ. ຄັບ ພຸດທະສາສະນິກະຊົນດູແລ້ວກໍຫົດຫູ່ໃຈ ດູແລ້ວກໍໄດ້ແຕ່ປົງສັງເວດ. ຄັບ ນີ້ຮະ ໃນຂະນະທີ່ຜູ້ອຳນວຍການພຸດທະສາສະໜາປະຈຳສີສະເກດນະຄັບ ຜອ ວິໂຣດ ໄຊວັນນານະຄັບ ກໍບອກວ່າກໍຈະໄປຕວດສອບສອງປະເດັນ ຕວດສອບປະຫວັດທີ່ພັກສົງທີ່ພຳນັກຂອງຫຼວງປູ່ເນນຄຳ ວ່າປັດຈຸບັນຖືກຕ້ອງຫຼືໄມ່ນະຄັບ. ເບື້ອງຕົ້ນເທົ່າທີ່ຕວດສອບທີ່ຫຼວງປູ່ເນນຄຳພຳນັກຢູ່ນັ້ນ ເຮຍກວ່າທີ່ພັກສົງທົ່ວໄປ ຍັງໄມ່ມີສະຖານະເປັນວັດ. ສອງ ຈະຕວດສອບປະຫວັດຂອງຫຼວງປູ່ເນນຄຳວ່າ ທ່ານສັງກັດວັດໄຫນກັນແນ່ ຂຶ້ນຢູ່ກັບເຈົ້າຄະນະປົກຄອງໃດນະຄັບ. ແລ້ວກໍທາງດ້ານຂອງ ຜອ ສຳນັກພະພຸດປະຈຳສີສະເກດ ກໍໄປຕວດສອບນະຮະ ທີ່ສຳນັກສົງແຫ່ງໜຶ່ງທີ່ອຳເພີກັນທາລົມທີ່ສີສະເກດນະຄັບ. ຊຶ່ງສຳນັກສົງແຫ່ງນີ້ຍັງໄມ່ໄດ້ຮັບຈັດຕັ້ງເປັນວັດ ຈຶ່ງເປັນແຄ່ທີ່ພັກສົງ ມີພະຊື່ດັງນະຮະ ຊຶ່ງມີລູກສິດມາກມາຍເປັນປະທານສົງ ມີພະສົງປະຈຳຢູ່ທີ່ວັດຫົກຮູບ. ຈາກການສັງເກດຕອນທີ່ທາງດ້ານຂອງ ຜອ ສຳນັກພະພຸດປະຈຳສີສະເກດໄປຕວດສອບ ໄມ່ເຈີລົດຫຼູນະຮະ ໄມ່ເຈີລົດຫຼູ ແລ້ວກໍສອບຖາມມັກຄະນາຍົກຂອງວັດ ກໍຊາບວ່າຊ່ວງນີ້ຫຼວງປູ່ໄມ່ຢູ່ວັດ ເພາະໄປປະຕິບັດກິດນິມົນ ຊຶ່ງຍາດໂຍມນິມົນໄປທີ່ປະເທດຝຣັ່ງເສດ ນີ້ນະຮະ. ອັນນີ້ຄົນທີ່ວັດບອກນະຮະ. ຄັບ ຍັງໄມ່ຊາບວ່າຈະກັບເມື່ອໄຫຮ່. ຜູ້ສື່ຂ່າວສອບຖາມເຖິງຄລິບວິດີໂອ ຊຶ່ງເຜີຍແຜ່ຢູ່ໃນຂະນະນີ້ເນຍນະຮະ ທາງມັກຄະນາຍົກບອກວ່າ ກໍວັນນີ້ໄມ່ໄດ້ດູຂ່າວເລີຍນະຮະ ກໍອອກທຳງານຕັ້ງແຕ່ເຊົ້າ ຈຶ່ງໄມ່ຮູ້ວ່າມັນໃຊ່ຫຼວງປູ່ທີ່ວັດນີ້ຫຼືໄມ່ ທີ່ສຳນັກສົງນີ້ຫຼືໄມ່ນະຮະ. ຄັບ ສະຫຼຸບແລ້ວນະຮະ ບ່າຍ 2 ໂມງເຄິ່ງ ຜອ ວິໂຣດ ກໍຕວດສອບແລ້ວນະຄັບ ກໍເຈີແຕ່ພະທີ່ດູແລວັດນະຮະ ຍັງໄມ່ມີລາຍລະອຽດໃດໆບົ່ງຊີ້ວ່າ ພະເຈັດ ຄືພະທີ່ຢູ່ທີ່ນີ້ນະ ຫຼືວ່າສຳນັກສົງທີ່ໄປຕວດເນຍ ທາງເຈົ້າສຳນັກຄືຫຼວງປູ່ເນນຄຳຫຼືເປົ່າ ຄັບ ກໍຍັງໄມ່ຮູ້. ນີ້ນະຮະ ຕິດກິດນິມົນໄປຝຣັ່ງເສດ. ໃຊ່ ໂອ້ໂຫ ຈະໃຊ່ຫຼືເປົ່ານະຮະ ດູນີ້ຮະ. ຄັບ ຈະໃຊ່ຫຼືເປົ່າ ແຕ່ດູແລ້ວມັນກໍໃຊ່ນະ. ແນວທາງມັນອອກໄປທາງໃຊ່ອະ. ດູຮູບນີ້ນະຮະ. ແລ້ວວັນນີ້ເນຍນະຄັບ ຜູ້ສື່ຂ່າວກໍໄປທີ່ບ້ານຫຼັງໜຶ່ງ ຄັບ ທີ່ຕຳບົນຊາຍມູນ ອຳເພີພິບູນມັງສາຫານ ຈັງຫວັດອຸບົນລາຊະທານີ ເພາະວ່າຊາບມາວ່າສະຖານທີ່ແຫ່ງນັ້ນເນຍເປັນບ້ານຂອງຄຸນພໍ່ຄຸນແມ່ ໂຍມພໍ່ໂຍມແມ່ຂອງຫຼວງປູ່ເນນຄຳນະຮະ. ນີ້ນະຮະ. ແລ້ວປາກົດວ່າ ໂອ້ໂຫ ຄືໃຊ້ຄຳວ່າຄະລືຫາດດີກວ່າ ໄມ່ໃຊ່ບ້ານນະຮະ ເພາະວ່າຢູ່ໃນເນື້ອທີ່ປະມານ 1 ໄຮ່ນະຄັບ ຢູ່ຕົງຂ້າມກັບວັດປະຈຳໝູ່ບ້ານນະຄັບ ມີນາຍລັດ ແລະ ນາງສຸດໃຈ ສຸຂະຜົນ ຊຶ່ງເປັນບິດາມານດາຂອງພະວີລະພົນ ສັນຕິໂກ ຫຼື ຫຼວງປູ່ເນນດຳເນຍ ພັກອາໄສຢູ່ນະຮະ. ກໍໃຫຍ່ໂຕມະໂຫฬານຢ່າງພາບທີ່ເຫັນເນຍ ແລ້ວກໍຜູ້ສື່ຂ່າວບອກວ່າໃນບ້ານເນຍມີລົດຍົນກັບລົດຈັກກະຍານຍົນຊັອບເປີຈອດຢູ່ຫຼາຍຄັນນະຮະ ແລ້ວກໍສອບຖາມກັບຍິງໄວກາງຄົນທີ່ແຈ້ງວ່າເປັນຜູ້ດູແລບ້ານ ກໍບອກວ່າໂຍມພໍ່ໂຍມແມ່ຂອງຫຼວງປູ່ເນນຄຳຢູ່ລະຫວ່າງພັກຜ່ອນ ແລ້ວກໍໄມ່ຊາບເລື່ອງລາວຕ່າງໆ ກໍເລີຍໄມ່ຢາກຈະອອກຄວາມຄິດເຫັນນະຄັບ. ສອບຖາມເພື່ອນບ້ານ ເພື່ອນບ້ານບອກວ່າຫຼວງປູ່ເນນຄຳເນຍໄມ່ໄດ້ເດີນທາງມາທີ່ບ້ານແຫ່ງນີ້ຫຼາຍເດືອນ ຕົວເອງກໍໄມ່ຊາບເລື່ອງລາວອະໄລມາກນັກ ເພາະວ່າໄມ່ຄ່ອຍໄດ້ພູດກັນ. ອີກຄົນໜຶ່ງກໍເລົ່າໃຫ້ຟັງບອກວ່າເວລາຫຼວງປູ່ເນນຄຳເດີນທາງມາທີ່ບ້ານຫຼັງນີ້ເນຍ ຈະມີລົດຕຳຫຼວດທ້ອງທີ່ ແລະ ລົດຕຳຫຼວດທາງຫຼວງເນຍນຳຂະບວນດ້ວຍ ແລ້ວກໍໃນຂະບວນເນຍຈະມີລົດແບບຫຼູຫຼາ ລາຄາແພງເນຍນັບ 10 ຄັນນະ. ແລ້ວມາເຖິງເນຍກໍຂັບເຂົ້າໄປໃນບ້ານເລີຍ ຄືຈະໄມ່ໄປສຸງສິງພູດຄຸຍກັບເພື່ອນບ້ານແຖວນັ້ນເລີຍນະຮະ. ນີ້ຮະ. ໂອ້ໂຫ ນີ້ບ້ານດູເສົາເດຮະ ໃຫຍ່ມາກນະຮະ. ໂອ້ໂຫ ນີ້ມັນໂຮງແຮມຫ້າດາວຊັດໆ. ໂອ້ ນີ້ມັນບ້ານເລີຍເນຍ ບ້ານຂອງພໍ່ແມ່ຫຼວງປູ່ເນນຄຳໃຊ່ໄໝ? ໃຊ່ຄັບ. ໂອ້ໂຫ ໃຫຍ່ໂຕມາກນະຮະ. ໂອ້ ນີ້ເຮົາຕ້ອງທຳງານຈັດລາຍການອີກ กี่ปีເນຍ ເຖິງຈະມີເງິນໄປປູກບ້ານຂະໜາດນີ້ເນຍ. ໂອ້ ໄປບວດດີກວ່າເວີຍ. ເຮີ້ຍ ເຂົາອາດຈະ ໂອ້ໂຫ ເຂົາອາດຈະມີມາແຕ່ເດີມກໍໄດ້ແໝ ຫຼືເປົ່າ? ໃຊ່ ຄຸນບັນຈົງກໍມອງໂລກໃນແງ່ເຜື່ອໄວ້ກ່ອນ ພະຍາຍາມຊ່ວຍເຕັມທີ່ເລີຍອະ. ຄັບ ແຕ່ວ່າຕາມຂ່າວກໍຄືວ່າ ເຂົາບອກວ່າຫຼວງປູ່ໄມ່ໄດ້ມາທີ່ບ້ານຫຼັງນີ້ນານແລ້ວ ຫຼາຍເດືອນ ຫຼາຍເດືອນ ຄັບ ນະຮະ ແຕ່ມາທີນີ້ກໍເອິກກະເລີກເລີຍແຫຼະ ຕ້ອງມີລົດຕຳຫຼວດນຳຂະບວນເລີຍ. ໂອ້ໂຫ ຫຼວງປູ່ເນນຄຳ ພາບນິ່ງທີ່ປາກົດຢູ່ຕອນນີ້ນະຮະ ມີຢູ່ຫຼາຍພາບ ນອກຈາກຄລິບທີ່ຢູ່ບົນເຄື່ອງບິນແລ້ວເນີ້ຍນະຮະ ພາບທີ່ຢູ່ໃນຫ້າງສັບພະສິນຄ້າ ໃນທີ່ສາທາລະນະ ຫຼືວ່າຖ່າຍຄູ່ກັບລົດເບັນນະຮະ ກໍມີໂພສຢູ່ໃນເວັບໄຊ ຢູ່ໃນຄລິບຕ່າງໆ ນີ້ນະຮະ ຢ່າງພາບນີ້ກໍໃຊ້ຊື່ວ່າ ເບັນອາດຕະມາ ໃຄຢ່າແຕະນະໂຍມ ນີ້ ເປັນພາບທີ່ຖ່າຍຄູ່ກັບລົດເບັນນະຮະ ປ້າຍທະບຽນຕ່າງປະເທດນະຮະ ດຽວລອງເອົາແຖບອອກກ່ອນ ນີ້ ເຫັນໄໝຮະ ແລ້ວກໍຍັງມີພາບທີ່ຖ່າຍໃນຫ້າງສັບພະສິນຄ້ານະຮະ ທຳລັກສະນະແອບແບ້ວ ຊູສອງນິ້ວ ໂອ້ໂຫ ອັນນີ້ເຫັນໄໝ ທະບຽນຕ່າງປະເທດ ຄັບ ນີ້ພະນະຮະ ນີ້ຢາກຈະອ້ອມໄປດ້ານຫຼັງແລ້ວກໍແບບ ແບ້ວເຫຼີ ໂອ້ ນີ້ໃນຫ້າງຮະ ນີ້ໃນຫ້າງ ຊູສອງນິ້ວເລີຍ ໂອ້ ຊູສອງນິ້ວເລີຍ ເຫັນແລ້ວຢາກຈະອ້ອມໄປດ້ານຫຼັງເໝືອນກັນ ແບ້ວເຫຼີ ໂອ້ ນີ້ ກໍມີເຍີະນະຮະ ມີເຍີະເລີຍນະຮະ ແລ້ວກໍມີຂ່າວລືເຖິງຂະໜາດທີ່ວ່າ ຄົນທີ່ຢູ່ແຖວສຳນັກສົງ ຄືເຂົາໄມ່ໄດ້ເປັນວັດນະ ເຂົາເປັນຄ້າຍໆກັບທີ່ພັກສົງນະຮະ ແລ້ວຊາວບ້ານທີ່ ອັນນີ້ເປັນພາບອີກພາບໜຶ່ງທີ່ຢູ່ໃນເຄື່ອງບິນ ໂອ້ໂຫ ມີສຽງລ່ຳລືວ່າຊາວບ້ານທີ່ຢູ່ແຖວນັ້ນກໍໄມ່ຄ່ອຍໄດ້ສັດທານະຮະ ໄມ່ທຳບຸນ ໄມ່ເຂົ້າວັດແຫ່ງນີ້ ໄມ່ເຂົ້າທີ່ພັກສົງແຫ່ງນີ້ນະຮະ ເວລາຈະຈັດງານແຕ່ລະທີ ຖ້າມີຍາດໂຍມເຍີະໆ ກໍຈະເປັນຍາດໂຍມຈາກທີ່ອື່ນມາກກວ່າ ຄັບ ເຫັນແລ້ວກໍແບບ ຈິງໆ ຢ່າງທີ່ ຜອ ສຳນັກງານພະພຸດບອກນະ ເຫັນແລ້ວຫົດຫູ່ໃຈເນາະ ໃຊ່ ເຫັນແລ້ວຫົດຫູ່ໃຈມາກໆ ມັນໄມ່ຢາກດູອະ ມັນໄມ່ຄວນຈະມີພາບແບບນີ້ອອກມາໄງ ຄັບ ຄວາມຈິງຫຼວງປູ່ເນນຄຳເນີ້ຍອາຍຸ 30 ເສດໆ ອະ ຫຼວງປູ່ໄດ້ໄງ ແຕ່ວ່າຕັ້ງຊື່ ໃຊ້ຄຳວ່າຫຼວງປູ່ ອາຍຸນ້ອຍກວ່າທີລະອີກ ນັ້ນນະເດ້ ຫຼວງປູ່ຕົງໄຫນ ທຳໄມ ໂອ້ໂຫ ນີ້ສະພາບແບບ ຄົງຈະດູຟຸດບອນຄອນເຟດດຶກມັ້ງ ນີ້ ໂອ້ໂຫ ເຫັນແລ້ວແບບ ດູຊິຮະ ແລ້ວຜົມກິນຂ້າວເຢັນມາແລ້ວດ້ວຍ ດຽວ ເອົາທີ່ມາກະໂຖນມາໃບໜຶ່ງ ເອົາລະຮະ ແລ້ວວັນນີ້ເຮົາກໍຕິດແທັກເລື່ອງພະລວຍ ພະລວຍນີ້ນະຮະ ພະລວຍນະຮະ ໃຫ້ທ່ານໄດ້ສະແດງຄວາມເຫັນກັນເຂົ້າມານະຮະ ແຕ່ກໍຍັງໄງກໍຂໍແບບເອົາຄຳທີ່ພໍຈະຂຶ້ນໜ້າຈໍໄດ້ນະຮະ ຂຶ້ນໜ້າຈໍໄດ້ນະຄັບ ຢ່າໃຫ້ຄຳນັ້ນດຸເດືອດເກີນໄປ ຄືເອົາໄງ ເຕັມທີ່ແຕ່ຂຶ້ນໜ້າຈໍໄດ້ ຢ່າງນັ້ນເຫຼີ ແຕ່ກໍທ່ານກໍ ຄືລາຍການນີ້ເຮົາກໍຝຶກໃຫ້ທ່ານໄດ້ເລືອກໃຊ້ຄຳນະຮະ ຄືໃຫ້ທ່ານແບບເຕັມອາລົມທ່ານນະ ແຕ່ກໍທ່ານກໍຄວນຈະມີວິຈາລະນະຍານວ່າມັນຂຶ້ນໜ້າຈໍໄດ້ນະຮະ ໄມ່ງັ້ນທີມງານເຮົາກໍຈະລຳບາກໃຈ ເອົາແບບເຊີງສ້າງສັນແນະນຳກໍໄດ້ ໃຊ່ ໃຊ່ ບາງທີແບບທີມງານຢາກຈະຂຶ້ນຂໍ້ຄວາມຂອງທ່ານ ແຕ່ມັນຂຶ້ນໄມ່ໄດ້ຈິງໆ ຄັບ ນະຮະ ເຂົ້າໃຈນະຮະ ແລ້ວຍັງມີພະອີກຮູບໜຶ່ງ ດຽວກັບມາຊ່ວງໜ້າ ຄັບ ດຽວກັບມາຊ່ວງໜ້ານະ ຕອນນີ້ເຮົາພັກກັນສັກຄູ່ຄັບ ຄົນທີ່ຊື່ວ່າຫຼວງປູ່ເນນຄຳເນີ້ຍນະຮະ ວັນນີ້ກໍປາກົດວ່ານັກຂ່າວຈາກຂອງເນຊັນກໍລົງໄປສອບຖາມໃນພື້ນທີ່ດູລອບໆສຳນັກສົງທີ່ຫຼວງປູ່ຄົນນີ້ຢູ່ເນີ້ຍນະຮະ ກໍໄປສອບຖາມຈາກຊາວບ້ານນະຮະ ເຂົາບອກວ່າ ໂອ້ໂຫ ພໍເຫັນພາບທີ່ເຜີຍແຜ່ທາງອິນເຕີເນັດ ທາງສື່ແລ້ວໄມ່ສະບາຍໃຈນີ້ນະ ແລ້ວນີ້ ທີ່ທ່ານຜູ້ຊົມດູນີ້ ຄືກ່ອນໜ້ານີ້ເນີ້ຍ ເຂົາມີການບອກວ່າຈະສ້າງພະແກ້ວມໍລະກົດອົງໃຫຍ່ທີ່ສຸດໃນໂລກນະຮະ ແລ້ວກໍມີຊາວບ້ານເນີ້ຍມາຮ່ວມບໍລິຈາກເງິນກັນເຍີະແຍະມາກມາຍ ມີມາກໃຫ້ມາກ ມີນ້ອຍໃຫ້ນ້ອຍ ບາງຄົນ 20-30 ບາດກໍຖວາຍໄປ ຄັບ ແຕ່ຊາວບ້ານເຂົາຕັ້ງຂໍ້ສັງເກດວ່າໄມ່ເສັດສັກທີນະ ສ້າງໄມ່ເສັດສັກທີນະຮະ ສຳລັບພະແກ້ວມໍລະກົດອົງໃຫຍ່ທີ່ສຸດໃນໂລກ ແລ້ວພໍສ້າງຍັງໄມ່ເສັດ ແລ້ວມັນມີຂ່າວຂຶ້ນມາວ່ານາຍເນນຄຳຄົນນີ້ເນີ້ຍ ໂອ້ໂຫ ເອົາເງິນໄປຈັບຈ່າຍໃຊ້ສອຍນະຮະ ໄມ່ວ່າຈະນັ່ງເຄື່ອງບິນເຈັດ ໃສ່ແວ່ນຕາ ໃຊ້ໂທລະສັບມີຍີ່ຫໍ້ ກະເປົາມີຍີ່ຫໍ້ ດູແລ້ວຊາວບ້ານເຂົາກໍໄມ່ສະບາຍໃຈນະຮະ ຫຼາຍຄົນນະຮະກໍພູດຕົງກັນວ່າ ເຫັນພາບແບບນີ້ແລ້ວກໍຮູ້ສຶກເສື່ອມສັດທານະຄັບ ແລ້ວກໍໃຫ້ສົງໄສໃນເລື່ອງກ່ຽວກັບເງິນທອງວ່າເອົາໄປໄດ້ຮັບບໍລິຈາກເງິນຕັ້ງເຍີະແຍະນະຮະ ມີທັງເງິນມີທັງທອງເນີ້ຍ ມັນຫາຍໄປໄຫນໝົດ ຄັບ ນະ ພະແກ້ວກໍຍັງສ້າງໄມ່ເສັດ ແຕ່ໃນຂະນະດຽວກັນກໍໄປໂຜລ່ຂຶ້ນກັບພາບທີ່ມັນໄມ່ເໝາະສົມ ລວມເຖິງກໍຍັງມີພາບບ້ານຫຼັງໃຫຍ່ ທີ່ອຳເພີພິບູນມັງສາຫານ ອຸບົນລາຊະທານີ ທີ່ເຮົາເອົາໃຫ້ດູເມື່ອວານນີ້ນະ ມັນກໍໃຫຍ່ໂຕລາວກັບຄະລືຫາດ ມີຕຶກຫ້າຊັ້ນ ສ້າງຢ່າງກັບໂຮງແຮມ ກຳແພງສູງ 4 ເຖິງ 5 ເມດ ຢ່າງນີ້ນະຮະ ຊາວບ້ານເຂົາໄດ້ຍິນເລື່ອງກໍຮູ້ສຶກໄມ່ສະບາຍໃຈ ຄັບ ນະຄັບ ນີ້ນະຮະ ແຕ່ໃນມຸມຂອງທາງຄຸນນົບພະລັດ ເບນຈະວັດທະນານັນ ຜູ້ອຳນວຍການສຳນັກພະພຸດທະສາສະໜາແຫ່ງຊາດນີ້ນະຮະ ກໍດູແລ້ວຄົງຈະໄມ່ໄດ້ໄປຕວດສອບອະໄລມາກມາຍເພີ່ມກວ່ານີ້ນະຮະ ເພາະດູຈາກຄຳພູດຂອງຄຸນນົບພະລັດແລ້ວເນີ້ຍ ບອກວ່າທີ່ເຫັນພາບຜ່ານສື່ເນີ້ຍ ຜົມກໍໄມ່ໄດ້ໄປເຈາະຈົງວ່າຈະເປັນພະຮູບໄຫນນະຄັບ ແລ້ວກໍໄມ່ໄດ້ ລຸງກໍໄດ້ນຳເອົາມາອອກໃຫ້ຫຼາຍໆຄົນໄດ້ເຫັນວ່າປະຫວັດມັນເປັນມາແນວໃດ ເຫັນວ່າຄັນສົນໃຈມື້ໜ້າຊິເອົາມາອອກໃຫ້ຟັງອີກເນາະ ວ່າປະຫວັດຂອງທຸງຊ້າງສາມຫົວນີ້ມັນເປັນມາຈັ່ງໃດ ແລ້ວກໍບໍ່ແມ່ນໄທເດ້ແຕ່ງ ກໍແມ່ນລາວນີ້ແຫຼະແຕ່ງກັນຂຶ້ນມາເນາະ ອັນຕາມທີ່ຮູ້ອັນນັ້ນເນາະ ຂໍໃຫ້ພູມໃຈໄດ້ເນາະ ສິ່ງທີ່ເຮົາຊິນັບຖືອັນໃດ ບໍ່ນັບຖືອັນໃດຫັ້ນ ມັນເປັນສິດຂອງແຕ່ເຮົາ ອັນນັ້ນນະເນາະ ເມືອງອາເມລິການີ້ເຂົາຮ້ອງວ່າເປັນປະເທດທີ່ເສລີທີ່ສຸດ ແມ່ນບໍ່ ທີ່ນັບຖືສິດທິມະນຸດ ທີ່ນັບຖືສິດພື້ນຖານຂອງຄວາມເປັນມະນຸດເນາະ ຂອງຄວາມເປັນອາເມລິກັນ ແມ່ນບໍ່ ເຮົາຊິຖືສາສະໜາໃດ ຖືທຸງໃດກໍແລ້ວແຕ່ ເປັນສິດຂອງແຕ່ເຮົາ ເປັນຄວາມເຊື່ອໝັ້ນຂອງແຕ່ເຮົາເນາະ ບໍ່ມີຫຍັງຜິດ. ສະບາຍດີ. ສະບາຍດີ. ເຈົ້າ ສະບາຍດີ. ເຊີນລະເດີ ເອົາສຽງໂທລະທັດລົງໄດ້ໜ້ອຍໜຶ່ງ. ຫຼານລາວມີຄຳຖາມມາ ລາວກໍຕອບໄດ້ຖືກຕ້ອງຢູ່ເດ້. ແມ່ນແລ້ວ ແມ່ນແລ້ວ. ຕາມທີ່ຜູ້ຂ້າຄິດນີ້ນະ ເຂົ້າມາໃນລະບອບຊ້າງສາມຫົວ. ເຈົ້າ. ເຮົາກໍນັບຖືຊ້າງສາມຫົວ. ຄົນທີ່ອັນໜີໄພມາຢູ່ໃນປະເທດສະຫະລັດອາເມລິກາ ຫຼື ອອສເຕຣເລຍ ຫຼື ຝຣັ່ງເສດ ການາດາ ຫຍັງກໍຕາມ ເຮົາມາໃນລະບອບທຸງຊ້າງສາມຫົວໝົດ. ສະນັ້ນເຮົາຈະຕ້ອງຖືທຸງຊ້າງສາມຫົວນີ້ເປັນສັນຍະລັກຂອງຄົນນອກປະເທດທີ່ ເຈົ້າ ໜີໄພສົງຄາມນະ ອິນໂດຈີນມາ. ເຈົ້າ. ສົງຄາມຫວຽດນາມມາ. ອັນນີ້ຫຼານນ້ອຍຫັ້ນຖືກ ຕອບຫັ້ນຖືກຕ້ອງແລ້ວ. ເຈົ້າ. ອັນນັ້ນ ຜູ້ທີ່ຖາມຫັ້ນນະ ລາວຫັ້ນນະ ຖາມຫຼານຜູ້ລາວໂທເຂົ້າມາເມື່ອກີ້ຫັ້ນນະ. ເຈົ້າ. ຄົນຜູ້ນັ້ນ ເຂົາເຈົ້າອາດຊິບໍ່ແມ່ນຄົນລາວ ເຂົາເຈົ້າອາດຊິເປັນພວກອັນນັ້ນນະ ທີ່ວ່າຫວຽດນາມແຕ່ງມາຕັ້ງແຕ່ຫວຽດຮ່າໂນ້ຍນະ ແຕ່ງມານະ ໂຕນມານຳໝູ່ເຮົາຫັ້ນນະ ໜີໄພມານຳໝູ່ເຮົານີ້ ເພື່ອຕິດຕາມທັບມ້າງໃຫ້ຄົນລາວນອກນີ້ ມັນບໍ່ຖືກຕ້ອງກັນຫັ້ນນະ. ອັນນັ້ນ ຊິໄປຟັງຄວາມຄົນຊຸມນັ້ນ ຊ້າງສາມຫົວນີ້ແມ່ນທຸງລາວ ອັນນັ້ນນະ ໜີໄພສົງຄາມຫວຽດນາມ. ເຈົ້າ. ອັນນີ້ແມ່ນຖືກຕ້ອງແລ້ວຫຼານເອີຍ. ໂອເຄ. ໄປໃສກໍຕາມຖືໂລດ ຄັນເຫັນກາເດືອນຫັ້ນດຶງລົງ ເຫັນຊ້າງສາມຫົວປະໄວ້. ເຈົ້າ. ນີ້ແມ່ນທຸງໝູ່ເຮົາ ຕິດໄວ້ນຳເຮືອນນຳຊານ ຕິດໄວ້ໂລດ ຕິດໄວ້ໜ້າບ້ານກໍບໍ່ຜິດຫຍັງ. ເຈົ້າ. ໂອເຄ. ໂອເຄ. ແຕ່ວ່າຄັນຕິດໄດ້ແຕ່ໃນສະຖານທູດລາວ. ເຈົ້າ. ນອກຈາກນັ້ນຕິດບໍ່ໄດ້. ໂອເຄ. ຄັນເຫັນເອົາໄປແກງຖິ້ມໂລດ. ໂອເຄ. ໂອເຄ ໂອເຄ ຂອບໃຈຫຼາຍໆ. ຂອບໃຈເນາະ. ກໍຈັ່ງຊັ້ນແຫຼະເນາະ ທຸງຊ້າງສາມຫົວນີ້ ຄັນຊິເວົ້າແລ້ວຫັ້ນນະ ໄດ້ຂຶ້ນໄປຢູ່ເທິງເດືອນແລ້ວໄດ໋ເດເນາະ. ແມ່ນບໍ່ ເວລາອັນອາເມລິກັນເພິ່ນເອົາຍານອະວະກາດ ເພິ່ນສົ່ງຄົນຂຶ້ນເດືອນຫັ້ນນະ ແມ່ນບໍ່ ປີ 1969 ນະ ເຂົາເຈົ້າເອົາໄປປັກແລ້ວເດ້ ປັກທຸງໝົດທົ່ວໂລກນີ້ ແມ່ນບໍ່ ແມ່ນທຸງລາວກໍແມ່ນທຸງຊ້າງສາມຫົວແຫຼະ ຖືກປັກຢູ່ເທິງເດືອນຫັ້ນນະ. ສະບາຍດີ. ອາໂລ ເຈົ້າ ສະບາຍດີ. ອັນນັ້ນແສງ ອັນນັ້ນຂ້ອຍຢາກໄດ້ທີ່ວ່າ ອາໂລ ກະແສອັນເນັດຄຳເຈົ້າອອກເມື່ອກີ້ເດີ ໂອ້ ຕົວະເນາະ ຕົວະໂລກເນາະ. ເຈົ້າ ຢາກໄດ້ກໍໄດ້ ບໍ່ມີບັນຫາຫຍັງ ມີຢູ່. ເບິ່ງແລ້ວ ໂອ້ ມັນບໍ່ໄດ້ນັ່ງ ບໍ່ໄດ້ ເຊື່ອຢູ່ບໍ່ ຫຼືວ່າບໍ່ເຊື່ອເຂົາເວົ້ານີ້ນະ? ຮະ ເຊື່ອຢູ່ບໍ່? ອັນ ບໍ່ເຊື່ອເດັດຂາດແລ້ວ. ຂ້ອຍຢາກໄດ້ແຕ່ພວກອັນນັ້ນ ຄົນລາວໂງ່ນະ. ໂອ້ ໂອ້ໂຫ ຕົວະ ເອົາເງິນໄປເຂົາ. ຕົວະ ວ່າຊິສ້າງອັນພະແກ້ວໃຫຍ່ທີ່ສຸດໃນໂລກຫັ້ນ ເປັນຫຍັງເຮັດ ຍັງເຮັດບໍ່ໄດ້ ເພາະມັນໃຫຍ່ຫຼາຍຕິບໍ ມັນຍັງສ້າງບໍ່ໄດ້ ບໍ່ສ້າງບໍ່ໄດ້. ມີ ຢາກໄດ້ ບໍ່ມີບັນຫາຫຍັງ ຊິເອົາໄປໃຫ້ດອກ ຊິໄປຝາກໄວ້. ຄັນມີແລ້ວຂໍໄດ້ບໍ່ແສງ? ຊິເອົາໄປຝາກໄວ້ໃຫ້ ບໍ່ມີບັນຫາຫຍັງ ຮູ້ຢູ່ດອກວ່າຜູ້ໃດໂທມາ. ໂອເຄ ຝາກໄວ້ວັດ ໂອເຄ ກິນແກ້ວກໍໄດ້ເດີ. ເຈົ້າ ເຈົ້າ ບໍ່ມີບັນຫາ. ຂໍຝາກໄວ້ກິນ ວັດກິນແກ້ວກໍໄດ້ເດີ. ໂອເຄ ລາງວັນກໍໄດ້. ໂອເຄ ໂອເຄ ເຈົ້າ ໃຈຫຼາຍໆເດີ. ໂອເຄ ສະບາຍດີ. ຮັລໂຫຼ ໂທເຂົ້າມາຕື່ມເນາະ. ກະທ່ານຜູ້ຊົມຜູ້ໃດຢາກອອກຄວາມຄິດຄວາມເຫັນ ຢາກວິພາກວິຈານກ່ຽວກັບເລື່ອງຄລິບເນນຄຳນີ້ ກະເຊີນຕາມສະບາຍເດີ. ແຕ່ວ່າກະຢາກໃຫ້ໃຊ້ພາສາທີ່ດີໆແດ່ ເພາະວ່າມັນອອກອາກາດ ຊິໄປໃຫ້ຄົນໄດ້ຟັງໄປທົ່ວບ່ອນເນາະ. ກະມັນກ່ຽວຂ້ອງກັບສັງຄົມລາວເຮົານີ້ນະ ຕາມຂ້າພະເຈົ້າໄດ້ຍິນ ເພິ່ນຖືກອັນນິມົນໄປປະເທດຝຣັ່ງເສດຫັ້ນ ກໍແມ່ນຄົນລາວເປັນຜູ້ນິມົນເພິ່ນໄປເນາະ. ແລະ ຢູ່ໃນສະຫະລັດອາເມລິການີ້ ສ່ວນໃຫຍ່ກໍແມ່ນຄົນລາວເປັນຜູ້ທີ່ອຸ້ມຊູນັບຖືເພິ່ນຢ່າງມາກມາຍເນາະ. ສະບາຍດີ. ໂອ້ ສະບາຍດີທ່ານແສງ. ເຈົ້າ. ສະບາຍດີ. ເວົ້າເລື່ອງທຸງບໍ່ດຽວນີ້? ເວົ້າເລື່ອງຫຼາຍເລື່ອງ ເວົ້າເລື່ອງທຸງກໍໄດ້ ເວົ້າເລື່ອງເນນຄຳກໍໄດ້. ເຈົ້າ. ເນນຄຳຫັ້ນ ປະໄວ້ຫັ້ນຊະກ່ອນຊະ. ເຈົ້າ. ເຮົາເວົ້າເລື່ອງທຸງ ທຸງແມ່ນທຸງຊ້າງສາມຫົວເຮົານີ້ ຕັ້ງເຮົາເກີດມາເຮົາກໍໄດ້ໃຊ້ທຸງໂຕນີ້. ເຈົ້າ. ເຮົາໜີມາເຮົາກໍມາໂຕນີ້ ແລ້ວກໍມາພີ້ ແລ້ວກໍອາເມລິກາ. ຕັ້ງແຕ່ສະໄໝໂຄລິນ ພາວເວີ ລັດຖະມົນຕີຕ່າງປະເທດ ເຂົາອະນຸຍາດໃຫ້ເຮົາໃຊ້ໂຕນີ້. ອົບພະຍົບທົ່ວທຸກບ່ອນຫັ້ນແຫຼະ ໃຫ້ໃຊ້ທຸງຊ້າງສາມຫົວນີ້. ເຈົ້າ. ບໍ່ໄດ້ປ່ຽນແປງ. ທຸງກາເດືອນນະ ມັນບໍ່ແມ່ນທຸງອັນນັ້ນດອກ ທຸງອັນນັ້ນ ທຸງຂາຍຊາດ ທຸງຂ້າປະເທດລາວເຄິ່ງປະເທດໜຶ່ງ. ເຈົ້າ. ມັນບໍ່ເປັນສິລິມົງຄຸນດອກ ທຸງກາເດືອນນະ. ເຈົ້າ. ມັນບໍ່ເປັນສິລິມົງຄຸນ ເອົາມາໃຊ້ບໍ່ໄດ້ດອກ ທຸງອັນນັ້ນ. ໂອເຄ. ຂ້າປະຊາຊົນເບິດປະເທດ. ທຸງອັນນັ້ນແມ່ນທຸງອັນນັ້ນ ທຸງທໍລະຍົດ ທຸງໂຈນນີ້ເດີອັນນັ້ນ. ອັນນີ້ຈະແມ່ນທຸງອັນນັ້ນ ອັນຊ້າງສາມຫົວນີ້ແມ່ນອັນເປັນສິລິມົງຄຸນໃຫ້ແກ່ຊາດປະຊາຊົນເຮົາ. ເຈົ້າ. ໄປໃສກໍຕາມ ເຮົາຕ້ອງຖືຕ້ອງໃຊ້ຢູ່. ເຫັນບໍ່ ຫວຽດນາມເຂົາກໍຍັງໃຊ້ຢູ່ ຫວຽດນາມໃຕ້ນະ. ເຈົ້າ. ຂະເໝນເຂົາກໍຍັງໃຊ້ຂອງເຂົາຢູ່ນະ. ເຈົ້າ. ເພາະວ່າຫຼັກການມັນເປັນແນວນັ້ນເດ້. ອັນນັ້ນມັນໂຈນຊື່ໆດອກ ມັນຊິເອົາມາເປັນສິລິມົງຄຸນບໍ່ໄດ້ເດັດຂາດອັນນັ້ນ. ເຈົ້າ. ເຫັນວ່າມັນເອົາປະຊາຊົນຕັ້ງແຕ່ຄິງພຸ້ນລົງມາ ລັດຖະມົນຕີ ເຊັ່ນນາຍພົນ ນາຍພັນ ຫຼືຮອດກັນພໍ່ແມ່ປະຊາຊົນຊາວໄຮ່ຊາວນາໄປຂ້າ ເຖິງປະເທດໜຶ່ງ ມັນຊິເອົາມາເຮັດທຸງສິລິມົງຄຸນໄດ້ຈັ່ງໃດ? ເຈົ້າ. ອັນນັ້ນມັນຂວາງນະ ຄືມັນເອົາຮູບໂຮຈິມິນມາເຮັດນັ້ນ ຈັກວ່າສະພາບຜ່າຫົວມັນ. ເຈົ້າ. ພໍ່ແມ່ຕົງນີ້ບໍ່ວາງບູຊາ ແລ້ວມັນໄປບູຊາອັນຄົນຊາດອື່ນ ມັນຫຼົງຜິດບໍ່ ຫຼືວ່າມັນເຮັດຢຽບນ້ຳໃຈຂອງພໍ່ແມ່ປະຊາຊົນລາວເຮົາ? ມັນບໍ່ຖືກຕ້ອງຕາມກົດສາກົນນະ ອັນນັ້ນ. ພໍ່ແມ່ຂອງໃຜຂອງມັນ ເຮົານັບຖື. ເຮົາກໍຕ້ອງເອົາຄົນ ເອົາອັນນັ້ນ ກະດູກຊາກສົບຂອງພະເຈົ້າມະຫາຊີວິດເຮົານັ້ນມາບູຊາ. ເຈົ້າ. ຄົນແຕ່ເກົ່າກໍແມ່ນພະງຸ້ມມະຫາລາດບໍ ເສດຖາທິລາດບໍ. ເຈົ້າ. ອະນຸວົງບໍ ເພິ່ນສູ້ຈົນຕາຍຄາກອງທັບນັ້ນ. ນິຄົມຕະບູນບໍ ແນວນັ້ນ ເອົາຊີວິດປະຊາຊົນໄວ້ ອັນນັ້ນແມ່ນ ມັນຄວນນັບຖືອັນນັ້ນ. ໃຫ້ເຂົ້າໃຈອັນນັ້ນທຸກຄົນນັ້ນ ອັນທີ່ຫຼັບຕາຢູ່ ແລ້ວກໍຫົວສະໝອງນັ້ນ ມີຫຍັງເອົາໄປກິນເບິດແລ້ວ ຊິໄປຖືອັນຕາຊ້າງວົງເດືອນນັ້ນ ແມ່ນເພັດຊະລາດຕີຊາຍຂຶ້ນພູຂາຈັກເບິດລະ. ເຈົ້າ. ອັນທຸງອັນນັ້ນແມ່ນທຸງອັນໃຊ້ບໍ່ໄດ້ດອກ. ເຈົ້າ ແມ່ນທຸງ. ໂອເຄ ໂຊກດີ. ໂອເຄ ໂອເຄ ເຈົ້າ ຂອບໃຈເນາະ. ຕໍ່ສູ້ໄປ. ໂອເຄ. ໂຈນ ເອົາໂຈນຂຶ້ນສານ. ເຈົ້າ. ຜູ້ໃດມັນຍັງຄຳໃດກໍໄປຂຶ້ນສານຢູ່ນະລົກພຸ້ນ. ເຈົ້າ. ມັນຕາຍໄປແລ້ວນະ ອັນຍັງນະບໍ່ ຈິງບໍ່ ສີສົມສະຫວາດ ເຈັດແປະສົມສະຫວາດບໍ່ນັ້ນ ເອົາຂຶ້ນສານໂລດ. ເຈົ້າ. ພວກທໍລະຍົດຕໍ່ກົດໝາຍຂອງບ້ານຂອງເມືອງຂອງປະຊາຊົນນະ ເອົາຄົນບໍ່ມີຄວາມຜິດໄປຂ້ານັ້ນ. ໂອເຄ ໂອເຄ ເອົາໄປ ໂອເຄ ບາຍ ສະບາຍດີ. ຮັລໂຫຼ ສະບາຍດີ. ຮັລໂຫຼ ສະບາຍດີ. ເຈົ້າ. ເວົ້າເລື່ອງເນນຄຳຫັ້ນນະ. ໂອເຄ ເຈົ້າ. ຄອມມິວນິດ. ອ້າວ ພະຄອມມິວນິດນະ ແມ່ນຫວາ? ແຕ່ຄັນເປັນພະແບບນັ້ນຈັ່ງໄປ ຈັ່ງເຄື່ອນໄຫວໄດ້ທົ່ວທຸກແຫ່ງ. ເງິນທີ່ເຂົາໂດເນດໄປກໍຊິຂາຍຢາບ້າຢາບີໄປໝົດນັ້ນແຫຼະ ຕາມເບິ່ງນະ. ກໍບໍ່ທັນບໍ່ຫຼາຍປານນັ້ນດອກ. ຜູ້ໃດທີ່ມີຄວາມສາມາດໄປ ບໍ່ມີວັດໃດອັນມີຄົນອັນໄປໂດເນດແບບທີ່ວ່າເຖິງຂັ້ນວ່າຊື້ເຮລິຄອບເຕີໄດ້ ຊື້ເຈັດອີ່ຫຍັງໄດ້ນີ້ ເປັນໄປບໍ່ໄດ້. ເຈົ້າ. ເອົາເທົ່ານັ້ນເດີ. ໂອເຄ ບາຍ. ຂອບໃຈເນາະ ບາຍບາຍ. ກະແນວນັ້ນແຫຼະເນາະ ສຳລັບທຸງຊາດເຮົາຫັ້ນນະເນາະ ແຕ່ເຮົາກະນັບຖືມາຕັ້ງແຕ່ໃດ ແລ້ວເຮົາກະຍັງຊິນັບຖືຕໍ່ໄປເນາະ. ຢູ່ໃນອາເມລິການີ້ ກະຖືວ່າເປັນທຸງຟຣີດອມໄປແຫຼະເນາະ ທຸງ ຫຼືວ່າ ຊາດເຮົາແຕ່ເດີມມາ ຂຶ້ນຊື່ລືຊາຢູ່ໃນອາຊີ. ຊາວລາວຜູກພັນໄມຕີ ຮ່ວມສາມັກຄີຮັກຮ່ວມກັນ ຮັກຊາດຮັກປະເທດເຮົາ ຮັກເຈົ້າບໍ່ເກດເກສາ ໂຮມຮັກຮ່ວມສາສະໜາ ແຕ່ບູຮານມາຮັກສາດິນແດນ ບໍ່ໃຫ້ຊາດໃດມາລວນຫາວີ ລົບກວນຍາດແຍ່ງຊິງເອົາ ໃຜຄືນເຂົ້າມາລວນວຸ່ນວາຍ ສູ້ຈົນຕົວຕາຍຕ້ານທານສັດຕູ ຊ່ວຍເສີດສູ້ເລືອດເນື້ອເຊື້ອເຜົ່າ ຟື້ນຟູຜູ້ເອົາບັນເທົາທຸກກັນ. ສະບາຍດີທ່ານຜູ້ຊົມທີ່ເຄົາລົບ, ຍິນດີຕ້ອນຮັບເຂົ້າສູ່ລາຍການລາວຄໍເນີເນາະ. ພົບກັບຂ້າພະເຈົ້າອີກ ແລະ ລາຍການລາວຄໍເນີ ມຸມຂອງລາວເນາະ, ຂ້າພະເຈົ້າແສງຈິດດາໄລ ຜູ້ດຳເນີນລາຍການ. ມື້ນີ້ກໍແມ່ນມື້ວັນອັງຄານເນາະ, ວັນທີ 18 ເດືອນມິຖຸນາ ປີ 2013 ເນາະ ຫຼືວ່າເດືອນຈູນ ປີ 2013. ກະຂໍຕາມສະບາຍພໍ່ແມ່ພີ່ນ້ອງທຸກໆຄົນທີ່ຕິດຕາມຊົມລາຍການຂອງຂ້າພະເຈົ້າເປັນປະຈຳ ແລະກະໃຫ້ການອຸ້ມຊູສະໜັບສະໜູນມາຕະຫຼອດເນາະ, ບໍ່ວ່າແຕ່ທາງໜ້າຈໍ ແລະ ຫຼັງຈໍ, ບໍ່ວ່າຈະເປັນກຳລັງໃຈ ແລະ ກຳລັງຊັບທຸກໆທ່ານເນາະ, ຜູ້ລະເລັກລະນ້ອຍປະກອບສ່ວນເຂົ້າມາ, ຂ້າພະເຈົ້າກໍຂໍສະແດງຄວາມຂອບອົກຂອບໃຈທຸກໆທ່ານເນາະ ທີ່ມາຮ່ວມປັນພະລັງ ເຮັດໃຫ້ລາຍການນີ້ຢູ່ຕໍ່ໄປໄດ້. ແລ້ວກໍຂໍຖາມສະບາຍພໍ່ແມ່ພີ່ນ້ອງທຸກໆຄົນທີ່ຕິດຕາມຊົມລາຍການຂ້າພະເຈົ້າທາງຢູທູບ ໂດຍສະເພາະກັບຜູ້ຢູ່ໃນປະເທດລາວເນາະ, ເພາະວ່າຂ້າພະເຈົ້າໄດ້ເຊັກຕົວເລກຂອງທ່ານຜູ້ຊົມຢູ່ໃນປະເທດລາວເຮົາ ປາກົດວ່າມີ 30,000 ກວ່າຄົນທີ່ໄດ້ຕິດຕາມຊົມລາຍການຂອງຂ້າພະເຈົ້າເນາະ ທາງຢູທູບ. ກໍຂໍຂອບໃຈນຳທຸກໆທ່ານ ແລະ ບາງທ່ານກໍໄດ້ຕິດຕໍ່ເຂົ້າມາທາງເຟສບຸກ ລົມນຳຂ້າພະເຈົ້າເປັນປະຈຳເນາະ, ກໍແປວ່າເພິ່ນກໍ ຄັນຊິເວົ້າແລ້ວ ໝົດເພິ່ນກໍສະໜັບສະໜູນລາຍການຂອງໄທເຮົາ ໃຫ້ໝົດທີ່ເປັນກະບອກສຽງໃຫ້ພໍ່ແມ່ພີ່ນ້ອງປະຊາຊົນ ຜູ້ທີ່ປາກບໍ່ໄດ້ອາຍບໍ່ດັງ ແລ້ວກໍໂດຍສະເພາະຜູ້ທີ່ທາງນອກປະເທດ ຜູ້ທີ່ປາກໄດ້ອາຍດັງ ຜູ້ທີ່ຢາກປະກອບສ່ວນ ມີຄວາມຄິດຄວາມເຫັນ ແມ່ນວ່າເຂົ້າມາປະກອບສ່ວນໃນບັນຫາ ຫຼືວ່າປະເດັນຕ່າງໆ ກ່ຽວກັບເລື່ອງປະເທດຊາດບ້ານເມືອງຂອງໄທເຮົາ ໂດຍສະເພາະກ່ຽວກັບສະພາບການທີ່ເກີດຂຶ້ນຢູ່ໃນບ້ານເຮົາໃນປັດຈຸບັນເນາະ. ໝາຍຄວາມວ່າ ໄທເຮົາກໍພະຍາຍາມຕິດຕາມເອົາຂ່າວໆ ເອົາຂໍ້ມູນມາສະເໜີໃຫ້ພໍ່ແມ່ພີ່ນ້ອງໄດ້ຊາບນຳກັນທົ່ວເຖິງກັນ. ມື້ນີ້ກໍແປວ່າເປັນອີກມື້ໜຶ່ງທີ່ຂ້າພະເຈົ້າໄດ້ນຳເອົາປະເດັນພິເສດໜ້ອຍໜຶ່ງເນາະ, ເພາະວ່າມັນເປັນປະເດັນອັນທີ່ດັງໃນທົ່ວໂລກດຽວນີ້ນີ້ນະເນາະ. ຫວ່າງມື້ວານນີ້ມາຮອດມື້ນີ້ເນາະ ກໍຄືວ່າປະເດັນຂອງອັນພະສົງເນາະ ເນນຄຳ ທີ່ດັງຢູ່ໃນອັນສື່ທົ່ວໂລກວ່າຊັ້ນຊະເນາະ, ບໍ່ວ່າຈະເປັນສື່ໜັງສືພິມ ສື່ອອນລາຍ ຫຼືວ່າເປັນສື່ຂອງໂທລະທັດທີວີເນາະ ຂອງປະເທດໄທ ເພິ່ນກໍໄດ້ອອກມາສະເໜີຂ່າວວິພາກວິຈານກັນໄປຕ່າງໆນານາເນາະ. ຂ້າພະເຈົ້າເອງກໍໄດ້ຕິດຕາມຂ່າວໂຕນີ້ ແລ້ວກໍໄດ້ນຳເອົາມາອອກອາກາດ ຄລິບມາເປີດໃຫ້ພໍ່ແມ່ພີ່ນ້ອງຊົມເນາະ ວ່າຂ່າວໂຕນີ້ນີ້ມັນເປັນຄືແນວໃດ ຄວາມຈິງ ຄວາມບໍ່ຈິງ. ເພາະວ່າຫຍັງ ມັນກໍມີການພົວພັນນຳສັງຄົມລາວເຮົາຢູ່ໃນຕ່າງປະເທດນີ້ເຊັ່ນດຽວກັນເນາະ. ເພາະວ່າຢູ່ໃນສະຫະລັດອາເມລິການີ້ ເພິ່ນກໍໄດ້ມາຢ້ຽມມາຢາມ ມາແວະມາຢູ່ຕະຫຼອດວ່າຊັ້ນເນາະ 2-3 ເດືອນເພິ່ນກໍກາຍມາ. ແລ້ວກໍຢູ່ໃນ Southern California ນີ້ ແມ່ນບໍ່ ຢູ່ໃນພາກໃຕ້ຂອງຄາລິຟໍເນຍນີ້ ເພິ່ນກໍມີອັນວັດ ຫຼືວ່າມີສຳນັກສົງວ່າຊັ້ນຊະເນາະ. ຍັງຊິເອີ້ນເປັນວັດແທ້ໆ ກໍຄືຊິບໍ່ທັນຖືກ ເພາະວ່າຕາມຂໍ້ມູນທີ່ຂ້າພະເຈົ້າໄດ້ມາຫັ້ນ ກໍຍັງບໍ່ທັນມີສິມເນາະ ກໍໝາຍເຖິງວ່າເປັນໄດ້ແຕ່ທີ່ພັກຂອງສົງວ່າຊັ້ນຊະເນາະ ທີ່ເພິ່ນສ້າງໃຫຍ່ໂຕມະໂຫລານຢູ່ເຂດເມືອງເຕມິກູລາເນາະ ລະຫວ່າງຊັນດີເອໂກກັບອອເຣນຈ໌ຄາວຕີເນາະ. ຫຼາຍຜູ້ຫຼາຍທ່ານ ຄົນລາວເຮົາກໍເຫຼື້ອມໃສ ກໍໄປຊ່ອຍວ່າຊັ້ນຊະເນາະ ເພິ່ນອັນບໍລິຈາກ ເພິ່ນທຳບຸນທຳທານ ກໍແປວ່າເພື່ອສ້າງສາວັດເພິ່ນ ຫຼືວ່າຫໍທີ່ພັກຂອງສົງ ແລ້ວກໍສຸດແລ້ວແຕ່ເພິ່ນຊິເອົາໄປໃຊ້ຈ່າຍທາງໃດເນາະ ເຮົາກໍບໍ່ຮູ້ຈັກນຳ. ແຕ່ວ່າມັນເປັນຂ່າວອອກມາກໍຍ້ອນວ່າມັນມີຢູ່ໃນອອນລາຍ ຢູ່ໃນອັນຢູທູບ ຢູ່ໃນອັນນັ້ນຕ່າງໆ ທີ່ວ່າເພິ່ນໄປໂພສເນາະ ກໍຄືວ່າເພິ່ນໃຊ້ຊີວິດແບບທີ່ໂອໂຖງວ່າຊັ້ນຊະເນາະ ມີເຮືອບິນສ່ວນໂຕ ມີລົດສ່ວນໂຕ ມີນັ້ນມີນີ້ ໄປຫັ້ນໄປນີ້ຢູ່ຕະຫຼອດ. ແລ້ວກໍແປວ່າຢູ່ທາງປະເທດໄທກໍເຊັ່ນດຽວກັນເນາະ ເພິ່ນກໍເຄື່ອນໄຫວແບບດຽວກັນ ມີຮອດເຮລິຄອບເຕີສອງລຳສາມລຳ ຢູ່ປະເທດໄທກໍເຊັ່ນດຽວກັນເນາະ. ຫຼາຍໆສຳນັກຂ່າວກໍວິພາກວິຈານວ່າ ພຶດຕິກຳດັ່ງກ່າວຂອງເນນຄຳນີ້ ອັນມັນບໍ່ຢູ່ໃນຂອບເຂດຂອງສົງວ່າຊັ້ນຊະເນາະ ພະສົງ. ເພາະວ່າທຳມະດາແລ້ວຫັ້ນ ພະສົງຫັ້ນແມ່ນຕ້ອງໃຊ້ຊີວິດທີ່ວ່າອັນແບບທຳມະດາ ທຳມະດາທີ່ສຸດ ກໍຄືວ່າລົດກິເລດຕັນຫາລົງຫຼາຍໆວ່າຊັ້ນຊະເນາະ ແລ້ວກໍເລັ່ງລັດ ແມ່ນບໍ່ ອັນສິດສອນທຳມະ ຫຼືວ່າຄຳສັ່ງສອນຂອງພະພຸດທະເຈົ້າ ໃຫ້ພໍ່ອອກພໍ່ຕົນ ຫຼືວ່າພໍ່ແມ່ພີ່ນ້ອງອັນທີ່ເຫຼື້ອມໃສໃນພຸດທະສາສະໜາເນາະ ອັນນັ້ນເປັນຫຼັກ. ແຕ່ວ່າເບິ່ງພຶດຕິກຳຂອງເພິ່ນແລ້ວນີ້ ທາງຂ່າວຕ່າງປະເທດເຂົາກໍບອກວ່າມັນບໍ່ແມ່ນພະສົງທຳມະດາວ່າຊັ້ນຊະເນາະ ມັນໂອໂຖງຜິດປົກກະຕິ ແມ່ນບໍ່? ກໍມີຄຳຖາມກ່ຽວກັບເລື່ອງທີ່ໄປທີ່ມາຂອງເງິນເພິ່ນ ຂອງຜູ້ທີ່ບໍລິຈາກຫຼາຍໆດ້ານເນາະ ໂດຍສະເພາະບໍລິຈາກເຮືອບິນເຈັດຈັ່ງຊັ້ນເນາະ ບໍລິຈາກອັນນັ້ນອັນນີ້ຢ່າງໃຫຍ່ໂຕມະໂຫລານຫັ້ນ ເຂົາກໍຕັ້ງຄຳຖາມວ່າເງິນຊຸມນັ້ນຫັ້ນເອົາມາຈາກໃສ ເປັນແບບໃດ? ອັນນີ້ກໍແປວ່າເຮົາກໍຕິດຕາມຂ່າວໄປນຳກັນເນາະ. ຂ້າພະເຈົ້າກໍບໍ່ໄດ້ສະຫຼຸບຫຍັງ ກໍມີແຕ່ຢາກເອົາມາສະເໜີໃຫ້ພໍ່ແມ່ພີ່ນ້ອງໄດ້ຟັງນຳກັນວ່າຂ່າວຕ່າງປະເທດ ແລະ ຂ່າວຂອງປະເທດໄທເອງ ເຂົາວ່າຈັ່ງໃດເລື່ອງນີ້ເນາະ ເພາະເພິ່ນກໍເປັນພະສົງມາຈາກປະເທດໄທ. ເຊີນຕິດຕາມຂ່າວ. สวัสดีครับท่านผู้ชมครับ สวัสดีครับ สวัสดีครับ ข่าวข้นคนเนชั่นในค่ำคืนนี้นะฮะ ก็คือวันจันทร์ต้นสัปดาห์นะฮะ ครับ เราเริ่มด้วยเรื่องยิ่งใหญ่เลยนะครับ ก็เป็นหนึ่งในสัญลักษณ์สีในธงชาติของเรานะครับ ก็คือชาติ ศาสนา พระมหากษัตริย์ ครับ เราจะพูดถึง ศาสนา ศาสนา สีขาว เห็นไหม วันนี้ โห เริ่มต้นโปรยดีไหมฮะ แจ๋วมากเลย ฮะ เยี่ยมมากเลย สุดยอดเลย ให้มันดูว่ามันยิ่งใหญ่จริงๆ ครับ นะฮะ สีขาวคือสีที่หมายถึงศาสนา ใช่ครับ นะฮะ แต่ก็ในช่วงหลายเดือนที่ผ่านมานะครับ ในโลกโซเชียลเน็ตเวิร์กก็จะมีการโพสต์คลิปเกี่ยวกับเรื่องของพระสงฆ์องค์ข้าเจ้า และส่วนใหญ่นะครับ คือเกือบจะ 100% ก็ถ้าเกิดปรากฏเป็นคลิปอยู่ในชุมชนสังคมออนไลน์นั้นก็มักจะเป็นเรื่องในด้านลบ ครับ แล้วล่าสุดนี่แบบลบแบบลบสุดๆ นะฮะ คือดูแล้วเนี่ยนะฮะ พุทธศาสนิกชนก็คงจะดูแล้วมีความสุขไปไม่ได้นะฮะ แม้กระทั่งคนที่นับถือศาสนาอื่นนะครับ ดูแล้วเนี่ยบางทีอาจจะแบบยืนอยู่วงนอกแล้วก็ส่ายหัวให้กับศาสนานี้นะฮะ ครับ นี่เป็นภาพที่ปรากฏในคลิปตามที่ได้รายงานมาตลอดนะครับ ทั้งวันวันนี้ก็เป็นพระที่เรียกว่าพระเจ็ตก็แล้วกัน พระเจ็ต ก็ยังดี เครื่องบินเจ็ต ทำไมฮะ ดีกว่า แยก ดีกว่าเอาเจ็ตมาไว้ข้างหน้า นี่นะฮะ ໂອ້ໂຫ ນີ້ຕາມຊື່ຂອງຄລິບ ກໍຢ່າງທີ່ເຮົາຊາບນະຮະ ເຄື່ອງບິນເຈັດປະຈຳອົງສອງນະຮະ ກໍເປັນພາບທີ່ເຂົາບັນຍາຍໃນຄລິບວ່າຢູ່ທີ່ສະໜາມບິນອຸບົນລາຊະທານີ ແຕ່ເປັນພະຢູ່ທີ່ສີສະເກດ ຄັບ ແລ້ວກໍເປັນຈັງຫວັດໄຫນໄມ່ເປັນ ດັນເປັນຈັງຫວັດສີສະເກດນະຮະ ຈັງຫວັດທີ່ມີບັນຫາເລື່ອງລົດຫຼູ ທີ່ກຳລັງຈະໄປສົ່ງທີ່ສີສະເກດ ແຕ່ເຈີໄຟໄໝ້ຊະກ່ອນທີ່ປາກຊ່ອງນະຄັບ ວັນນີ້ເລື່ອງນີ້ນະຄັບ ທາງດ້ານຂອງຜູ້ອຳນວຍການສຳນັກງານພະພຸດທະສາສະໜາແຫ່ງຊາດນະຄັບ ຄຸນນົບພະລັດ ເບັນຈະວັດທະນານັນນະຄັບ ກໍບອກນະຮະວ່າຕາມຂ່າວທີ່ມີການວິພາກວິຈານກັນນະຄັບ ວ່ານີ້ໃຊ່ຫຼວງປູ່ເນນຄຳ ສັດຕິໂກ ພະສົງຊື່ດັງ ແຫ່ງວັດປ່າຂັນຕິທຳ ຕຳບົນຍາງ ອຳເພີກັນທາລົມ ຈັງຫວັດສີສະເກດ ໃຊ່ຫຼືໄມ່? ຜອ.ນົບພະລັດບອກວ່າກໍຍັງຕອບໄມ່ໄດ້ ຍັງບອກໄມ່ໄດ້ວ່າເປັນຫຼວງປູ່ເນນຄຳ ຫຼືພະສົງຮູບໄຫນ ກໍຕ້ອງລໍລາຍງານຈາກສຳນັກງານພະພຸດປະຈຳສີສະເກດຊະກ່ອນນະຄັບ ຖາມວ່າພະຮູບນີ້ເປັນເຈົ້າຂອງເຄື່ອງບິນຫຼືໄມ່ນະຄັບ ສ່ວນຕົວຂອງ ຜອ.ນົບພະລັດ ກໍບອກວ່າຍັງມອງໃນແງ່ດີວ່າ ພະສົງທຸກຮູບຄົງໄມ່ສາມາດເປັນເຈົ້າຂອງເຄື່ອງບິນສ່ວນຕົວໄດ້ ເພາະຕ້ອງຜ່ານກະບວນການຕວດສອບຖານະທາງການເງິນ ມີໃບອະນຸຍາດການບິນ ການຈອດ ອາດຈະເປັນເຄື່ອງບິນຂອງຍາດໂຍມ ຫຼືລູກສິດກໍໄດ້ ແຕ່ຫາກຖາມແລ້ວວ່າຜິດໄໝນະຮະ ກໍຜິດອາຈາລະ ພຶດຕິກຳໂອເວີ ສວມແວ່ນຕາ ມີກິລິຍາມາລະຍາດ ຄວາມປະພຶດໄມ່ເໝາະສົມ ໄມ່ສອດຄ່ອງກັບສະຖານະຂອງຄວາມເປັນພະສົງ ທຳໃຫ້ຜູ້ພົບເຫັນເສື່ອມສັດທາ ຄວາມເຊື່ອ ຄວາມເຫຼື້ອມໃສໃນບຸກຄົນເຫຼົ່າ ທຸງເຮຣິເທຈໄປລະ ສະບາຍດີ ສະບາຍດີ ເຈົ້າ ຂໍຖາມຄຳຖາມໜ້ອຍໜຶ່ງໄດ້ເນາະ ເຈົ້າ ຢູ່ໃນອາເມລິການີ້ນະ ເພາະວ່າມີຈຳນວນໜຶ່ງລຸ້ນ ບາງເທື່ອເປັນຄົນລາວເທິງລາວຫຍັງຫັ້ນນະ ເພາະວ່າເຂົາເຈົ້າມາເຮັດອັນແບບວ່າຄືວ່າບຸນປີໃໝ່ບໍຊີ້ນະ ແລ້ວເຂົາເຈົ້າຈະເອົາແຕ່ທຸງກາວົງເດືອນຫັ້ນມາສະແດງໂຕຢູ່ໃນອັນນະ ແບບເຄລັບ ແບບອັນນະ ບິວດິງທີ່ເຂົາເຈົ້າຈັດບຸນປີໃໝ່ມາຫຍັງຫັ້ນນະ ເຈົ້າ ຂ້ອຍຄິດແລ້ວອາດຈະເປັນແບບວ່າຄົນຊົນຊາດໜຶ່ງທີ່ເຂົາເຈົ້າບໍ່ຮູ້ປະຫວັດຂອງທຸງລາວ ກາຊ້າງສາມຫົວ ລະຫວ່າງກາຊ້າງສາມຫົວກັບກາວົງເດືອນນີ້ນະ ເຈົ້າ ເຂົາເຈົ້າຈະບໍ່ຮູ້ວິທີຊິນັບຖືແບບໃດຫັ້ນນະ ຄິດວ່ານີ້ນະ ເພາະວ່າເຂົາເຈົ້າເອົາແຕ່ທຸງກາວົງເດືອນຫັ້ນມາສະເໜີຫຼາຍໆ ເຂົາກັອບປີ້ເອົາມາເປັນສິບໆ ອັນນະ ແຜ່ນຫັ້ນນະ ເຈົ້າ ກໍເອົາມາ ເຈົ້າ ເອົາມາໂຊກັນຢູ່ຕາມທີ່ສະຖານທີ່ທີ່ເຂົາເຈົ້າຈັດງານຫັ້ນຊີ້ນະ ແຕ່ມັນຈະເປັນຄົນລາວເທິງວ່າຊັ້ນເຖາະໄປ ຈຸ່ມຄົນລາວເທິງ ບໍ່ແມ່ນລາວລຸ່ມເຮົາດອກ ເຈົ້າ ແລ້ວບາດນີ້ຂ້ອຍກໍຄິດວ່າເຂົາອາດຈະບໍ່ຮູ້ເນື້ອໃນຂອງລະຫວ່າງທຸງສະໄໝໃໝ່ນີ້ກັບທຸງສະໄໝເກົ່າວ່າຊັ້ນເຖາະໄປ ເຈົ້າ ຊັ້ນແລ້ວກະບໍ່ຮູ້ ເພາະວ່າຄຳຖາມຂ້າພະເຈົ້າກໍມີຢາກຕັ້ງຖາມແບບນັ້ນຊີ້ນະ ເພາະວ່າບາງລັດຫັ້ນກໍອາດຈະມີຄົນຊົນຊາດເຜົ່າຂະມຸບໍ ເຜົ່າ ເພາະວ່າລາວເຮົາມັນກໍມີຫຼາຍເຜົ່າເນາະ ມີອັນ 68 ຊົນເຜົ່າ ແຕ່ວ່າບາງຊົນເຜົ່າຫັ້ນ ເຂົາເຈົ້າກໍດ້ອຍຄວາມສຶກສາວ່າຊັ້ນເຖາະ ແລ້ວກໍບໍ່ຮູ້ເລື່ອງອັນນະ ປະຫວັດຂອງທຸງຊາດນີ້ ແຕ່ລະທຸງມັນກ່ຽວກັບຫຍັງຫັ້ນນະ ເຈົ້າ ເຈົ້າ ອັນນີ້ກໍຄັນຖ້າວ່ານັ້ນກໍຢາກໃຫ້ທາງທ່ານແສງຫັ້ນກໍແນະນຳອອກໄປເລື້ອຍໆ ເພື່ອວ່າໃຫ້ຄົນລາວເຮົາບາງພາກສ່ວນກໍໃຫ້ຮຽນຮູ້ວ່າທຸງລະຫວ່າງກາຊ້າງສາມຫົວກັບວົງເດືອນນີ້ ມັນແຕກຕ່າງກັນຄືແນວໃດ ແຕ່ຂ້າພະເຈົ້າເອງກໍຮູ້ຢູ່ແລ້ວ ແຕ່ວ່າຂ້າພະເຈົ້າໄປງານປີໃໝ່ທີ່ວ່າຄົນຊົນຊາດອື່ນທີ່ເຂົາເຈົ້າຈັດຢູ່ໃນອາເມລິການະ ແລ້ວເຂົາເຈົ້າເອົາທຸງເດີນມາຊົມເຊີຍ ມາແບບຊາລາເບມານັ້ນກັນຫັ້ນນະ ແລ້ວກໍ ເຈົ້າ ຂ້າພະເຈົ້າກໍວ່າ ໂອ້ ເປັນຫຍັງຂ້ອຍເອົາທຸງໂຕນັ້ນມາຫັ້ນນະ ມີເທົ່ານັ້ນແຫຼະຄຳຖາມຂ້າພະເຈົ້ານະ ຂອບໃຈ ໂອເຄເນາະ ຂອບໃຈຫຼາຍໆ ທີ່ຕັ້ງຄຳຖາມ ທີ່ຍົກປະເດັນຂຶ້ນມາເນາະ ຕາມຂ້າພະເຈົ້າເບິ່ງນີ້ ມັນມີຢູ່ສອງປະເດັນ ສອງເລື່ອງວ່າຊັ້ນຊະເນາະ ທີ່ມີເຫດຜົນທີ່ເຂົາເຈົ້າເຮັດແບບນັ້ນຫັ້ນນະ. ອັນທີໜຶ່ງ ໝາຍຄວາມວ່າເຂົາເຈົ້າບໍ່ຮູ້ ເກີດມາໃຫຍ່ລຸນ ຫຼືວ່າເປັນຫຍັງກໍແລ້ວແຕ່ເນາະ. ເພາະວ່າຫຍັງ ຄັນເຂົາຢາກເຂົ້າໄປຫາທຸງຊາດລາວ ເຂົາກໍຕີເຂົ້າໄປຄົ້ນເອົາຢູ່ໃນອິນເຕີເນັດວ່າຊັ້ນຊະເນາະ ຫຼືວ່າຢູ່ໃນກູໂກ ຕີລາວແຟລັກຂຶ້ນມາ ສ່ວນຫຼາຍມັນກໍແມ່ນທຸງອັນນັ້ນ ກາດາວຂຶ້ນມາກ່ອນ ກາເດືອນຂຶ້ນມາກ່ອນເນາະ. ແລ້ວເຂົາກໍອາດຊິເອົາຕົວນັ້ນມາເປັນພື້ນຖານ ເພາະວ່າເຂົາອາດຊິບໍ່ຮູ້ຊັ້ນຊະ. ຮັລໂຫຼ ຮັລໂຫຼ ອ້າຍແສງເນາະ. ເຈົ້າ ສະບາຍດີ. ເລື່ອງເນນຄຳ. ເຈົ້າ. ຄືມາລວຍແທ້ອ້າຍແສງ? ຈັ່ງວ່ານີ້ຕິ. ປົກກະຕິ ຖ້ານ້ອງຄິດ ແຕ່ວ່າບໍ່ແມ່ນຄິດ ແຕ່ວ່າໄດ້ມາໄດ້ສັງເກດເບິ່ງວ່າໃນລັກສະນະແບບພະພຸດທະເຈົ້າ ເຮົາບໍ່ເຄີຍມີຈັກເທື່ອແນວນີ້ ຢູ່ໃນຕ່າງປະເທດ ຫຼືວ່ານອກປະເທດ ຫຼືວ່າຢູ່ປະເທດລາວເຮົາກໍເຄີຍມີຢູ່. ເຈົ້າ. ໃຫຍ່ນຳ ໃຫຍ່ຍ້ອນສາສະໜາພຸດ. ເຈົ້າ. ລົງວັດລົງວາຕັ້ງແຕ່ພໍ່ແມ່ ແມ່ມາພຸ້ນແຫຼະ. ອັນນີ້ລະ ແຕ່ວ່ານ້ອງສົນໃຈເລື່ອງໜຶ່ງ ຄືວ່າຜູ້ເພິ່ນໂທເຂົ້າມາວ່າຕ້ອງ ແຕ່ນ້ອງຄິດກໍແມ່ນສະໄຕລ໌ດຽວກັນ ແຕ່ວ່າ ຫຼືວ່າພວກນາຍທຶນ ທີ່ໃຊ້ຫຸ່ນຂອງພະພຸດທະເຈົ້າ ໃຊ້ໜັງຂອງພະພຸດທະເຈົ້າ ຂາຍຢາບ້າ ຢາກໄປໃສກໍໄປໄດ້ ເພາະວ່າມີແຈັດ ມີເຮລິຄອບເຕີປະຈຳ. ເຈົ້າ. ແຕ່ວ່າເຈົ້າຢາກໄດ້ຫຍັງ ຂ້ອຍກໍຊື້ໃຫ້ ແຕ່ວ່າເຈົ້າເປັນຫຸ່ນໃຫ້ຂ້ອຍ ໃຫ້ ເຈົ້າຕ້ອງເຮັດໃຫ້ຂ້ອຍ. ເຈົ້າ. ຕ້ອງແມ່ນສະໄຕລ໌ນີ້ແບບນີ້. ມັນບໍ່ແມ່ນຊິລວຍແບບເຜົ່າຄຳໄຕ. ເຈົ້າ. ແຕ່ວ່າມັນກໍຜິດໝົດທຸກສິ່ງທຸກຢ່າງ ຖ້າວ່າຄົນລາວເຮົາທີ່ວ່າເສຍເລື່ອງທີ່ວ່ານິມົນເພິ່ນໄປ ບ່ອນໜຶ່ງສອງບ່ອນ ຫຼືວ່າສັດທາທີ່ເອົາໄປນະ ມັນເສຍໝົດທຸກສິ່ງທຸກຢ່າງ. ເຈົ້າ. ແຕ່ວ່າຄົນລາວເຮົາມັນກໍເສຍປຽບ ແບບວ່າບໍ່ຮູ້ສຶກເລີຍ. ຄືສົມມຸດວ່າຄ່າໄຟເພິ່ນດອກມີ 30 ບາດ 40 ບາດ ກະທານໃຫ້ໝົດ ມັນບໍ່ໄດ້ແນວນັ້ນນະ. ເຮົາກໍຕ້ອງໄວ້ກິນເຈົ້າຂອງແດ່ ຊື້ມື້ຊື້ວັນໄປແດ່ ກໍຄືວ່າເຮົາກິນເຂົ້າກິນນ້ຳ ເຮົາກໍດຽວນັ້ນນະ ຢູ່ກິນດ້ວຍມີຊີວິດຢູ່. ເຈົ້າ. ຄືເຮົາທຳງານຢູ່ໃນອາເມລິການີ້ແລ້ວ ເຮົາທຳມາແລ້ວ ເຮົາກໍຕ້ອງໄດ້ ເພິ່ນກໍຕັດແທັກເຮົາໄປ ກໍບໍ່ເປັນຫຍັງດອກ ເຮົາກໍອາໄສວ່າເຮົາເກີດເກນຣີທາຍແລ້ວ ແລ້ວເຮົາກໍຕ້ອງ ເຮົາກໍໄດ້ກິນເງິນສ່ວນນັ້ນ. ເຈົ້າ. ຄືສົມມຸດວ່າພວກກິນເວແຟ ຟູດສະແຕມນັ້ນ ເຂົາກໍບໍ່ຄິດແລ້ວວ່າເຂົາເອົາເງິນອ້າຍແສງບໍ ຄືເອົາເງິນນ້ອງໄປນີ້ ຄືເອົາເງິນຜູ້ທີ່ທຳງານມາຈັກປີ 30-40 ປີ. ເຈົ້າ. ເພິ່ນກໍວ່າເພິ່ນໄດ້ເງິນທຸກ ເງິນເດືອນແລ້ວກໍເຮັດເຊັກມາໂລດ. ເພິ່ນກໍສະບາຍ ເພິ່ນກໍທານໄດ້ສະບາຍ ບໍ່ໄດ້ສົມມຸດເຫັນແລ້ວ ຢູ່ຄາລິຟໍເນຍເຮັດເປັນບ້າ. ເຈົ້າ. ໄປຫາດັອກເຕີ ໃສ່ເກີບສອງສີກໍມີ ຖົ່ມນ້ຳລາຍໃສ່ໜ້າດັອກເຕີກໍມີ. ມີໝົດ. ເອົາ ຂອບໃຈຫຼາຍໆເດີ. ໂອເຄເນາະ ອັນນັ້ນແຫຼະ ທີ່ຕ່າງປະເທດ ທີ່ສື່ຕ່າງປະເທດເຂົາເຈົ້າຕັ້ງຄຳຖາມຂຶ້ນມາ ກໍໝາຍຄວາມວ່າຄວາມລ່ຳລວຍຂອງພະສົງອົງຄະເຈົ້ານັ້ນແຫຼະເນາະ ທີ່ວ່າມັນຜິດປົກກະຕິ ຫັ້ນບໍ່ ຕໍ່ຫຼັກສາສະໜາ ຕໍ່ຄຳສັ່ງສອນຂອງພະພຸດທະເຈົ້າ. ຮັລໂຫຼ ສະບາຍດີ. ສະບາຍດີລຸງແສງ. ເຈົ້າ. ຂໍເວົ້າເລື່ອງທຸງໜ້ອຍໜຶ່ງ. ເຈົ້າ ເຈົ້າ ເຊີນ ເຊີນ. ອັນນ່າ ເວົ້າເລື່ອງທຸງ ອັນນັ້ນນະ ກາວົງເດືອນ ມັນບໍ່ແມ່ນທຸງຂອງລາວເຮົາດອກ ກາຊ້າງສາມຫົວເປັນທຸງຂອງລາວເຮົາ. ເຈົ້າ. ກາຊ້າງ ກາວົງເດືອນນັ້ນ ມັນເປັນອັນນ່າ ທຸງຂອງພວກອັນນັ້ນນະ ບໍ່ມີບ້ານ ບໍ່ມີເຮືອນ ຂອງພວກປ່າເຖື່ອນ ຂອງພວກຢູ່ໃນປ່າ ມັນອອກມາອັນບ້ານເຮົາຫັ້ນນະ. ເຈົ້າ. ມັນ ພວກນີ້ມັນເປັນງູເຫຼື້ອມໃຫຍ່ ພວກນີ້ນະ ພວກອັນບໍ່ມີສາສະໜາ ພວກນີ້ນະ. ພວກກາວົງເດືອນ ທຸງກາວົງເດືອນ ມັນບໍ່ແມ່ນຂອງລາວເຮົາລະ ມັນເປັນງູເຫຼື້ອມໃຫຍ່ ທີ່ວ່າອອກມາຈາກປ່າດຽວນີ້ນະ. ເຈົ້າ. ມັນກຳລັງຊິມາກືນກິນບ້ານກິນເມືອງເຮົາເດ້ ພວກນີ້ນະ. ງູເຫຼື້ອມໃຫຍ່ເນາະ ມັນກິນ ມັນກືນໂລດແຫຼະ ມັນບໍ່ຮູ້ແລ້ວ ແຕ່ວ່າຂ້ານ້ອຍເຫັນໃນໜັງດອກວ່າ ພວກນີ້ມັນກໍອັນດຽວກັນນັ້ນລະ. ໂອເຄ. ທຸງກາວົງເດືອນນີ້ນະ ຢ່າສຸໄປເຊື່ອຫົວມັນ. ໂອເຄ. ພວກຂີ້ຕົວະ ສາສະໜາລະພວກນີ້ນະ. ເຈົ້າ ເຈົ້າ. ເອົາ ຂໍຂອບໃຈເດີລຸງແສງເດີ. ໂອເຄ ໄດ້ລະ. ຮາໂລ ສະບາຍດີ ສະບາຍດີ. ໂອ້ ອັນເນນຄຳນີ້ບໍ່ແມ່ນເພິ່ນຂາຍຢາບ້າບໍ່ ເພິ່ນຈຶ່ງມີຍົນ? ບໍ່ຮູ້ແລ້ວນະ ມີແຕ່ວ່າ ວ່ານີ້ແລ້ວ ບາງເທື່ອມັນກໍບໍ່ເຂົ້າໃຈເລື່ອງພະສົງອົງຄະເຈົ້າເພິ່ນນີ້ ຄືກັນນຳແບບປະເທດໄທນີ້ ສ່ວນມາກເພິ່ນກໍມີແຕ່ເຄື່ອງລາງຂອງຂັງເດ້ ເຫັນບໍ່? ເຈົ້າ. ອາຈານນັ້ນ ຄືອາຈານເພິ່ນວ່າ ເຂົາໄປກວດລົດຢູ່ໃນອັນນັ້ນ ເຫັນມີລົດໂຣລຣອຍ ອັນນັ້ນນະ ກະເກົ່າໆຄັນໜຶ່ງ ອັນເພິ່ນວ່າ ອັນເຂົາໃຫ້ມາຈາກອາເມລິກາ. ອາຈານອົງນັ້ນກະອາຈານນັ້ນນະ ຂອງຂັງໃນລົດຫົກເຈັດຄັນຢູ່ໃນວັດ. ມັນກໍມີຫຼາຍພະອາຈານ ເຫັນບໍ່? ສ່ວນມາກເຫັນບໍ່? ອາຈານນັ້ນເຄື່ອງຂັງອອກ ມາໂຄສະນາຢູ່ໃນທີວີເຮົານີ້ ກໍໃຫ້ພໍ່ແມ່ປະຊາຊົນລາວເຮົານີ້ກໍ ໂອ້ ກໍບໍ່ຄວາມເຊື່ອໝັ້ນຂອງພວກເພິ່ນວ່າ ແຕ່ວ່າຫາກກໍພິຈາລະນາແດ່ ເອື້ອຍນ້ອງ ພໍ່ແມ່ເອື້ອຍນ້ອງທັງຫຼາຍຫັ້ນນະ. ຄັນຊິກິນຊິທານນີ້ກໍຄືຈະຮູ້ພໍ່ແມ່ເຮົາຫັ້ນນະ ເພິ່ນໝົດບຸນໄປແລ້ວ ຫຼືວ່າເພິ່ນບໍ່ທັນໝົດບຸນຫັ້ນນະ ກໍກາບໄຫວ້ເພິ່ນ. ເຈົ້າ. ອັນນີ້ຄູບາອາຈານຢູ່ໃນວັດໃນວາ ບາງເທື່ອຫັ້ນກໍເຫັນວ່າມານີ້ກໍນິດ ເພິ່ນມາກໍບໍ່ໄດ້ມາຕັ້ງໃຈມາເຜີຍແຜ່ສາສະໜາດອກ. ແຕ່ບາງອົງກໍມາຮອດໄດ້ບັດຂຽວແລ້ວກໍສິກ ບັດຂຽວແລ້ວກໍສິກ. ສ່ວນມາກກໍມີແຕ່ເປັນແນວນັ້ນ. ເຈົ້າ. ຕາມທີ່ເຫັນຫັ້ນນະ. ບັດພຸດບັດພະ ອັນເພິ່ນຊິ ອັນມີສິນມີທຳ ສິເຖົ້າໆແກ່ໆແດ່ຫັ້ນ ກໍບໍ່ເຫັນວ່າເພິ່ນຊິໄດ້ມາເດ້ລະ. ກໍມີແຕ່ພະອັນນັ້ນ ອົງໜຸ່ມໆນ້ອຍໆນັ້ນມາ ມາຮອດເທົ່າໃດກໍສິກ. ສ່ຳບໍ່ພໍກໍມາແລ້ວກໍເຮັດເສື່ອມເສຍໃນສາສະໜາ ຖືປືນຖືຜາກໍມີຕາມທີ່ໄດ້ຍິນ. ກໍມັນ